ከለኻ no no ንሳ እከለ እዩ መራሒ ኣብሉካ። ገሊኦም ከዓ እንድዒ እቲ መራሒ ከማን ኣይፈልጦን የብሉካ ኢሉ። ኣብዛ ዓመት ዝሓለፈት ስኒ ውሒድና እንተባሃለ 15 12 ሰባት ዝኾኑ ረኺብና ኣለና። ኩላቶም ነናቱ ዘረብኦም ነናቶም ዝተፈላለየ مختلف آراء مختلفة، توجهات مختلفة، وجهات مختلفة። ሕጂ እዚ ኩሉ ውድባት ወይ እዚ ኩሉ ኣፈኛታት ሒዝኩም ከመይ ጌርኩም ኢኹም ሰብ ክትዛረቡ ትደልዩ ኢሎምኒ ብጣዕሚ sarcastic ብዝኾነ ነገር። ዘይትርስዓኒ እንታይ ይብለኒ ኣሎ? أخطبوط بعشر رؤوس ኢሉኒ። أخطبوط ማለት tentacles፣ እዚ octopus፣ 10 ርእሲ ዘሎ octopus ከመይ ጌርካ ኢኻ ትዛረቦ ኢሉኒ። ሕጫ ስለ ዝነበረት ሓሚማትኒ፣ ግን እቲ ሓቂ ንሳ እያ። ንሕና ከዓ ሕጂ octopus ኮና 10 ርእሲ ዘለና ብሽምና ዝዛረብ የሎ። ጉዳይና ብሕጊ ዘይኮነስ ዋላ ብሞራል ከም ትቕበሎ እንድዩ። መሪሕነት ናይ ውድብ እንድሕር ተቐቢልካዮ ትምእዘዞ ኢኻ። ሕግታት ውፅኢ ከመይ ገይሩ ከም ዝካየድ ብኡ ኢኻ ትኸይድ፣ ስርዓት ይህልወካ at least። ንሕና ዝእክበና ስርዓት የብልናን፣ ዝጣበቐልና ስርዓት የብልናን። በብኣፍና ንዛረብ፣ ንዛረቦ ከዓ መብዛሕትኡ ግዜ ተዋቅዓ ይኸውን። ሓደ ጎኒ ዝዛረቦ ነቲ ካልኣይ ይወቅዖ፣ እቲ ካልኣይ ጎኒ ዝዛረቦ ነቲ ሳልሳይ ጎኒ ይወቅዖ። እዚ ሽግር እዚ ዳርጋ ዘይትፈልጥዎ ሰባት ዘለኹም ኣይመስለንን። ዝሓለፈ 30 ዓመት ቅድሚኡ እውን ነይሩና እዩ፣ ግን ሽዑ ይሓይሽ ነይሩ፣ ክልተ ሰለስተ ውድባት ዝተሓፅረ ነይሩ። ካብ 2000 ጀሚሩ እሞ ከዓ እንድዒ ክንደይ ኣፍ ኣለና፣ 10 ውሒደሙለይ ከማን። እንድዒ octopus ብ30 ርእሲ ምበሉኒ፣ ብ40 ርእሲ እንተዝብሉኒ መጣዕሚ ነይሩ። ከምኡ ኢና ኮይና ዘለና ሕጂስ። እዚ ኩሉ ተራእዩና ከምዚ ኢልካ ሞ ክቅፅል ኣይክእልን እዩ። Just practical ኣይኮነን፣ ፈፂሙ practical ኣይኮነን፣ ክኸይድ ኣይክእልን እዩ። ዳሕራይ ሓደጋ ኣሎ። ፅባሕ ንግሆ እቲ መፍትሒ ባዕልካ እንተዘየለለካዮ፣ ኣብቲ መፍትሒ እንተዘይተኻፈልካ፣ لو انت مش شريك في المفاوضات في رسم خطوات او خطوط عامه او استراتيجيه المنطقه، فمغيب من الاول وحتكون مغيب في الاخر። ድሕሪ ቅድም ዘይተረኸብካ ሳብቲ ድሕሪት እውን ክትካፈል ኣይትኽእልን ኢኻ። ስለዚ ብላዕሊ ብዝመፀካ እዚኣ እታ መፍትሒ ተባሂልካ ፈቲኻ ፀሊእካ ንዓይኻ ትቕበል። ድሕሪ ድሓን ኮይና ተድሕነካ፣ ድሕሪ ሕማቅ መፍትሒ ኮይና ከዓኒ ኣብ ካልእ ምትፍናንን ኣብ ካልእ ሽግርን ከእትወካ ይኽእል እዩ። ስለዚ እዚ ኩነታት እዚ እዩ ነዚ ተበግሶ ከልዕሎ ዝኽኣለ ብሓፂሩ። ሕጂ ነርና እንዲና ቅድሚ ሕጂ ክንደይ ተበግሶታት ተራእዩ እንድዩ። እዚ ናይ መንግስቲ ንገዛእ ርእሱ ሓዲስ ኣይኮነን፣ it's not novel። ብዙሕ ሰብ ይብሎ ነይሩ እዩ፣ ብዙሕ ሰብ ይሓስቦ ነይሩ እዩ። ግን ብገሊኡ እቲ ሓሳብ ዘይበሰለ ነይሩ፣ ኣብ ገሊኡ ከዓኒ ይበሃል ዳኣ እምበር commitment ኣይነበረን። ከም ሓሳብ ኣንቂለ ከም ሓሳብ ክደፍኦ እየ፣ ከካይዶ እየ፣ ክሳብ ኣብ መጨረሽኡ ከብፅሖ እየ ዝበለ ሓይሊ እውን ኣይነበረን። ከም ሓሳብ ይድርበ ነይሩ፣ ግን committed ኮይኑ ኣነ ከተግብሮ እየ ዝበለ ኣካል ዳርጋ ኣይነበረን። ሳልሳይ ከዓኒ እቲ ፖለቲካዊ ሃዋህው ኮይኑ እቲ ካልእ ሃዋህው ህዝባዊ ሃዋህው ምቹእ ኣይነበረን። መንግስቲ ከተقውም ዘይኮነስ ውድባት ከተሕብር ከማ ምቹእ ኣይነበረን። ምክንያቱ ከምዚ ንፋስ ብኩሉ እንዳተዋቃዕካ ስለ ትኸይድ ዳርጋ ብዙሕ ተፈላለዩ ነይሩ፣ ትጋግ እንዳሰፍሐ እዩ ዝኸይድ ነይሩ። እዛ ናይ ሎሚ ግን ንበይና እያ። ናይ ሎሚ ሓደ ናይ urgency ናይ ኣፈርክቡ ባህርያት ኣለዋ። ካልኣይ መብዛሕትኡ ግዜ ንሕና ኣብቲ ናይ ውድብ እንተሰመርና እንተሓበርና እንተገሊ ከምኡ እንዲና ንብል። ዳሕራይ ከዓ contradiction ዘለዎ ዘረባ ከዓ ንዛረብ። Multi party system ከነቀውም ኢና ትብል እሞ multi party ከተቆም ትኾንካ ደኣ ስለምንታይ ኢኻ ነቲ ፓርቲታት ክትሕብሮ ትደሊ ዘለካ? ንኣብነት ሓደ ሰብሲ Republican Party ከም ኣብነት እየ ክወስዶ፣ ኩሉ ዓድታት ከምኡ ኣሎ፣ ወይ Democratic Party ንዑ ሕበሩ እንተልካዮም እንታይ ምበሉካ? ምክንያቱ ነናቶም መርገፂ ኣለዎም። ብስርዓት ተወዳዲሮም ዴሞክራሲ ክንጉሱ ዳኣ እምበር እንድሕሪ ሓቢሮም dictatorship እዩ ዝፍጠር። ስለዚ እቲ ዘሎ ውድባት ጠገለ ስኢኑ ኣርባዓ ሓምሳስ ንናይ 3 ሚልዮን ህዝቢ፣ እሞ ከዓ literacy ናትና ኣብ 60 70% ዝበፅሐስ ክንዲዚ ፓርቲ ክህልወና ብጣዕሚ ዘሰክፍ እዩ። እምበርቲ ምህላው ናይ ፓርቲታት ክህልዋ ወይ ተወዳደርቲ ሓሳባት ሒዘን ክቐርባ ብመጠኑ ቅቡል ዝኾነ ቁፅሪ ዘሎ እሱ ፅቡቅ እዩ። ትምኒትና እውን እዩ። ምክንያቱ ከምኡ እንተዘየሎ ሓደ ዱልዱል ውዳቤ ሓደ እንድሕሪ ጌርናስ ህዝባዊ ግንባር ካልኣይ ኢና ንፈጥር ዘለና። ምክንያቱ ህዝባዊ ግንባር ዝሓበረ እንዲሞ ሓደ ውድብ እዩ። እንተ ደኣ ፈቲኻዮ ትፈትዎ፣ እንተ ዘይፈቲኻዮ ከዓ ዋላ ኣፍንጫኻ ሒዝካ እቲ ዕላማታትካ ደርቢኻ ፃዕዳ ጨርቂ ኢድካ ትህብ ኣብኡ እሱ ፅቡቅ እዩ ማለት እዩ። ግን ንሱ ይኮና ንደሊ። ብኡ እየ ከዓኒ እዚ ናይ ሓደ ፓርቲ እዚ ንስመር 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 ዝብል። ወይ እኳ ሓደ ግዜ ወፈራ ነይሩ፣ እዚ ሚድያ ዘይወፍር ዘይሰምር ዝብሉ ወፈራ ገይሮም ገለ ሰባት ዝግርም ኢሉኒ። ኣንቶም ሰባት ሚድያ እንተወፊሩ እንታይ ተሪፈኩም dictatorship ትፈጥሩ ኣለኹም ማለት እዩ። ሚድያ ኣይውፈር፣ ይወዳደር፣ ግደፎ ይወዳደር፣ ኩልኩም እዩ ክኸውን ዘሎ ገለ ብል ነይረ። ሕጂ እውን ከምኡ እዩ ዘሎ እቲ ሓሳብ። ግን እቲ ተሓሳስባና ኩሉ ግዜ ምስመር ተሓቋቂፍና ሓደ ኮይና ኢድ ንኢድ ኮይና ገለመለ እዚ ዲስኩር ናይ ቀሺ ቁሸት ዝጥዕም ዘረባታት ኣብቲ high politics ከማ ንጥቀመሉ ኮይና ህዝቢ ሓደ ይሰምርን እዩ። ኣብ ፖለቲካ ኣይሰምርን እዩ። ዝሰምር ሰብ የለን ኣብ ፖለቲካ። ኣብ ዕላማ ኣብ ሃገራውነት ይሰምር ሓደ ጥቕሚ ስለ ዘለዎ። ግን ንናይ ፖለቲካ ራእይ ኣስምሮ ማለት dictatorship ፍጠር ማለት እዩ። ስትራቴጂ ናይ ሃገር ክሰምር ፅቡቅ እዩ፣ ሓደ እዩ። ኣብኡ ከዓኒ ዘይሰመረ ኤርትራዊ ዘሎ ይመስለንን። እቶም ሓደ ክልተ ጠገለ ዘይብሎም ሰባት ገዲፍካ ኤርትራስ እንታይ ክትከውን ኣለዋ፣ ነፃነት ወዲ ሰብ እንታይ ክኸውን ኣለዎ፣ እቲ ሃገር ከመይ ክመሓዳደር ኣለዎ፣ ኣብቲ ላዕሊ ላዕሊስ ብኡ ዘይሰማማዕ ሰብ የለን። ክንድፈራ ይንደልና፣ ነፃነትና ክጠፍኣና ይንደልና፣ ክንርገፅ ኣይንደልና፣ ማዕርነት ንደሊ፣ ኩሉ እዚታት ዳርጋ ዘይሰማዓሉ ኤርትራዊ የለን። ኣብዚ ስሙራት ኢና። ግን ከመይ ጌርና ነተግብሮ? እንድሕር ናይ ሓቂ ዴሞክራሲ ክግበር ኮይኑ ፓርቲታት ክህልዋ ኣለዎን። ፓርቲታት ከዓ ስቕ ኢለን ኣይኮናን ዝመፅኣ፣ ምስቲ ሰረት ታሪክ ናይቲ ሃገር ዝተኣሳሰረ እዩ። ሕጂ ከምዚታት ጌርና ክንትንትን ከለና ንሕና እንታይ እዩ ሽግር ናይ ኤርትራ? እንታይ እዩ ሽግር ናይ ኤርትራ? ኩሉ ግዜ ከምዚ እቲ ፖለቲካና ፅፈት ዘይብሉ ዝኸውን ዘይሓበረ ኣይብልን እየ። ምክንያቱ ሓብረ ኣይትብልን። እቲ ፖለቲካታት ድሕሪ ሓቢሩ እቲ multi party ዝበሃል የለን፣ one party dictatorship ኢና ንፈጥር ዘለና ማለት ኮይኑ ስለ ዝረኣየኒ፣ ምናልባት ተጋጊ ኮን ላክኩም ይረኣያ። ስለዚስ እንታይ እቲ ኣመፃፀና እንድሕር ኢና ካብ ኣርባዓታት ጀሚርና ካብቲ ሃገራውነትና ቁርብ ክጎልሕ ዝጀመረሉ ብናይ modern ኣረኣያ ሽግራት ነርና፣ social socio political ሽግራት ነርና። እዚ ሽግራት እዚ ካብ ግዜ ናብ ግዜ መልክዑ እንዳለወጠ መፅእ፣ ብካልእ መልክዕ ይመፅእ እምበር ምስረቱ ንሱ እዩ። እቲ ዜጋ ክትኣማመን እንተዘይክኢሉ፣ ጠርጠራ እንድሕሪ ኣለዎ ኮይኑ፣ እንተ ደኣ በዝን በትን ዝብል ኮይኑ ብገለ manifest ገብሮ እዩ። እቲ ፀጋማቱስ manifest ገብሮ እዩ። በዝን በትን እየ ዝሽገር ከገለ መንፈስ ይረክብ እዩ። ሕጂ ዝክሮ እተኾንኩም ኣብ ኣርባዓታት Bloco Independencia አንድነት ገለ ዝበሃል ኣብኡ manifest ትገብር ነይሩ። ድሕሪኡ ኣብ ግዜ ፌደሬሽን ናይ ማሕበር ሸውዓተ ነገር መፅኡ። ማሕበር ሸውዓተ ከዓኒ ነቲ ዝግበር ዝነበረ ናይ ጎበጣ ናይቲ ፌደሬሽን ክፈርስ እዩ ዝብል እምነት ስለ ዝነበሮ፣ ይረአ ስለ ዝነበረ ከዓ ኣሰሩ ብኡ ዝተለዓለ ከዓኒ ዝያዳ እቲ ናይ ሃገራውነት መንፈስ ክጎልሕ ጀሚሩ። ስለዚ it took another political ከምዚ ዕሙቕ ዝበለ dimension ክወስድ ጀሚሩ። ኣብ 60 ኣብ ተጋድሎ ሓርነት ጀሚሩ ምውቃዕ መፂኡ መንጎ ተጋድሎ ሓርነትን ማሕበር ሸውዓተን ዝነበረ ሰራዊት፣ ካብኡ ናይ ውድባት ናይ ገለ ከምዚታት ክመፅእ ጀሚሩ። ኣብ መጨረሽኡ እንታይ ሓቂቁ? ኣብ ዳርጋ 75 77 ኣቢሉ ኣብ ክልተ ዳርጋ ሓቂቁ። እቲ ጀብሃ ኣብቲ ጀብሃ ሻዕብያ ዝብል ዝነበረ ክልተ ካምፖ ኣብኡ ከይዱ እቲ political school ዝተረኣያ። ሕጂ እቲ ጀብሃ ዝነበረ ናቱ ካድር ነይርዎ፣ ናቱ ዝኣምነሉ መርገፃት ነይርዎ፣ ክሳብ ሕጂ ንሪኦ ኢና ዘለናዮ። እቲ ናይ ህዝባዊ ግንባር ናቱ ራእይ ነይርዎ። እሱ እዩ ወለዶታት ኣልዒሉ ካብ ሰብዓታት ጀሚሩ። ቅድሚኡ ከማ በቲ ብምስጢር ስራሓሉ ዝነበረ እንተሓሲብካ ክሳብ ሕጂ ዝውፈረሉ ዘሎ ነገር እዩ። ስለዚ ክንደይ ካድር፣ ክንደይ ወለዶ ኣጥርዩ ኣሎ ብሓደ ስነ ሓሳብ። School እዩ፣ school of thought እዩ እዚ school of thought ዝበሃል። እቲ ናይ ጀብሃ ከዓኒ ብዓቕምና ንገብሮ ዘለና ከዓኒ ካበይ ዘምፃናይ ካብ ሰማይ ዝመፀ ኣይኮነን። ግን እቲ ንኣምነሉ ነገራት ሕጂ ካብ ሳግም እብል ነይሩ። ሳግም ካበይ እንታይ ሓድሽ ፖለቲካ ምፅኦም? 75 76 ኣብ ጀብሃ ከሎ ዝነበረ ተሓሳስባ ንሱ እዩ። እሱ እቲ ኣተሓሳስባ ሒዝካ ትመፅእ ይምዕብል፣ መልክዓቱ ይቅይር ምስ ገዚኡ፣ ግን እቲ core values ንሱ እዩ። ሕጂ ነዚ ኢና ንሕና ክንገልፆ ዝፈተና። እቲ ፈተነ school of thought። School of thought ክትብል ከለካስ ክልተ ቤት ትምህርቲ እዩ ዘለና፣ ሰለስተ ቤት ትምህርቲ የብልናን። School of thought ሕጂ እቲ ሽም ምናልባት ደንጎላን እምንን ክትብሎ ትኽእል ኢካ፣ ክልቲኡ ሽግር ኣይኮነን። ቁፅሪ 1ን ቁፅሪ 2ን ክትብሎ ትኽእል ኢካ። ግን ምእንቲ historical background ክህልዎ፣ ኣመፃፅኡ ምእንቲ ክርዳእ። ሕጂ ገሊኦም ይብሉ እንታይ እሞ ሕጂ ሞ ዝወለዶ ዝኣኒ እንታይ ብዛዕባ ናይ ጀብሃ ሻዕብያ እንታይ ይፍልጥዎ? ብዛዕባ ሻዕብያ ኣነ ከማ ረሲዐየን። ሽንኳ ሓድሽ ወለዶ ኣበይ ዘለዎ ዓይነሳት ኣምፅኦ እንተተባሃልኩም እኮ ከማን ረሲዕና ኣይትረክቡን ኢኹም። የለዋ እንተን ውድባት፣ everybody knows that። ግን እቲ ስነ ሓሳብ ወይ እቲ school of thought ዝነበረ የሎን ዝብል ድሕሪ ኮይኑ ሰብ እንድዒ። ምክንያቱ እንታይ እቲ ዝፈላለ ዝነበረ ካብ ብቅድም ክሳብ ሕጂ ዝፈላለ ዘሎ? ጉዳይ ናይ constitution፣ ጉዳይ ናይ ተሓሓዛ መሬት፣ ጉዳይ ናይ ባህልን ቋንቋን ካልእ ነገራት ዘሎ። እቲ ጉሉሕ ጉሉሕ ዝበሃል ነገር diametrically 180 ዲግሪ ዝተፈላለየሉ እዩ እዚ ክልተ schools። ኣብዚ እዩ ከዓ እቲ ምትፍናን ዝግበር ክሳብ ሕጂ። እዚ ከዓኒ ኣብ ፓርላማ እዩ ዝፍታሕ። ኣብዚ ተቃውሞ ብደገ ኮንካ ዋዕዋዕዋዕ እንዳበልካ ዝፍታሕ ኣይኮነን። ምናልባት ከም awareness፣ ከም ፖለቲካዊ ክትዕ ትካትዓሉ ትኽእል ኢኻ፣ awareness ክትገብር ትኽእል ኢኻ። ግን ኣብ መሓልኡ ከተብፅሖስ ስርዓት የድልየካ፣ ሕጊ የድልየካ፣ ፓርላማ የድልየካ። ኣብቲ ፓርላማ ኮንካ ሽዑ ቁደት ትብል፣ መዓልቲ ወላ ወርሒ ሙሉእ ትካትዓሉ። ሽዑ እቲ ዝሰዓረ ይስዕር፣ ብኡ ከዓ ትኸይድ። እዚ እቲ ኩላትና ክነምፅኦ ንደሊ ዲሞክራሲ ይመስለኒ። ሕጅስ ንምንታይ እየ ኣነ ሕዚ ዝገልፃ ዘለኹ እዚኣታ? ዝዓበየ ተቃውሞ ዝረአኽዋ እንታይ ጀብሃን ሻዕብያን ኢልኩም ጀብሃን ሻዕብያን ከተምፅኡ ገለመለ ከምዚታት ዝበሃል ዘረባታት ኣሎ እንድዩ። እታ መልሰይ ከዓኒ እዛ ዝበልኩኹም እያ። ጀብሃን ሻዕብያን ከተምፅእ እንተደለካ ከማን ኣይትረኸበንን ኢኻ። ካበይ ኢኻ ከተምፅአን እሞ ዘለዋ ድኣኒ? ግን እቲ school of thought ናተን ኣሎ፣ school of thought ኣሎ፣ እቲ እምነታት ኣሎ፣ እቲ መራግፅ ኣሎ፣ እቲ principles ኣሎ። ሕጂ ሓደ school of thought ከመይ ጌርካ ትፈልጦ? Okay፣ ገሊኦም ከዓ ቀይማቶም እዚኣ ሕጂ ዘረባ። ሓደ ሓደ ግዜ ክትገልፅ ኢልካ ትብሎ ካልእ ሰብ ካሊእ ይወስዶ እንድዩ። ንኣብነት እዛ ባንዴራ ሰማያዊ ዝሕዝዎን እዮም። 90% እቲ ናይ ጀብሃ ዝነበረ ንዓ ሒዙ እዩ ዝኸይድ፣ ምክንያቱ እያ ባንዴራ ኢሉ ስለ ዝኣምን። እቲ ካልእ ከዓኒ ክሳብ ንዝክር ኢና፣ ክሳብ ቀረባ ግዜ ናይ ቶራቦራ ናይ ገለ ናይ ገለ ዝበሃል ዝነበረ እዩ። ሕጂ እዚ school of thought እዩ ንገዛ ርእሱ። እዚኣ ናይ ቶራቦራ በሉስ መን ኢሉ? ናይ ሻዕብያ ዘረባ እዩ፣ ናይቶም ካድራት ናይ ሻዕብያ ዘረባ እዩ። ስለዚ it's school of thought እዩ። መዓኑ ብ91 እቲ ባንዴራ ሒዞሞ ነይሮም ሰብ ከም ኣብነት እየ ዘምፅኦ ዘለኹም። Centralized versus non centralized ኣተሓሕዛ መሬት ንብል ወይ ሕገ መንግስቲ ንብል፣ እቲ school of thought ናይ ህዝባዊ ግንባር unitary state እዩ ዝኣምን፣ unitary state። ኣብቲ ናይ ጀብሃ ግን በብደረጅኡ ብዙሕ ዓይነታት ኣሎ፣ ዝኽኢላታት ኣለው እዚ ጉዳይ እዚ ካባይ ዝያዳ ዝፈልጡ። ግን autonomous፣ ፌደራል፣ ገለ ገለ ዝበሃል ብዙሕ ኣገባባት ኣሎ ክኸውን ዝኽእል። ሕጂስ መብዛሕትኡ እቲ ኣብቲ ናይ ጀብሃ school of thought ዝነበረ ገለ autonomy ዛ central ትበሃል centralized ኣተሓሕዛ ናይ መንግስቲ ኣይቅበላን እዩ። ምክንያቱ መሰለይ ብ center ክግዛእ ኣይደልዮን እየ ዝብል ኣተሓሳስባ ኣሎ። እዚ ሕጂ legitimate እዩ፣ ተሰማምዓሉ ተሰማምዓሉ legitimate political difference እዩ። ናይ መሬት ኣተሓሕዛ እውን መሬት ናይ መን እዩ? ናይቲ ህዝቢ ድዩ ዝኸውን ወይስ ናይ መንግስቲ ክኸውን? ገሊኡ ይብል no መንግስቲ ክትሕዞ ኣለዋ፣ ምክንያቱ ከምድላያ develop ክትገብር ምእንቲ claim counter claim ምስ ዝኾነ ምስ ሓደ ቁሸት፣ ምስ ሓደ ወረዳ፣ ምስ ገለመለ ክትካታዕን negotiate ክትገብርስ ግዜ ክተጥፍእ የብላን። መንግስቲ መሬት ኣብ ትሕቲኣ ኮይኑ ዝኾነ ናይ ልምዓት ፕሮግራም ከተተግብር ክትክእል ኣለዋ ዝብል ዕግበት ኣሎ። በቲ ካልእ ሸነኽ ከዓኒ ሰብ እኮ ድሕሪ መሬቱ ኣሕዲካዮ dispossess ጌርካዮ ማለት እዩ፣ ቅቡል ኣይኮነን ኢሉ ከዓ ዝነፅጎ ነዚ ኣረኣእያ እዚ ኣሎ። Legitimate political difference እዩ እዚ፣ ናይ ፖለቲካ ፍልልይ እዚ እዩ legitimate። ሕጂ ሳብ ከምዚታት ሓደ ዓይነት ሓሳብ ክህልዎ ይክእልን እዩ። እቲ ሰብ ነናቱ ረኣያ ስለ ዘለዎ ብፓርቲ ገይሩ ከዓኒ ይገልፆ። እዚ ሓሳባት እዚ ፓርቲ ገይሩ ይገልፆ፣ ፓርቲ ገይሩ ይቃለሰሉ፣ ፓርቲ ገይሩ የተግብሮ፣ ወይ ተሳዒረ ኢሉ ከዓኒ ግዜኡ ፅበ። እዚ እቲ ባህርያት እዩ። ሕጂ ንዓየ ክገልፅ ዝደለየ እታ ጀብሃ ሻዕብያ ትበሃል ዘላ የለን። እዚ ንፈልጦ ኢና ፀቢቕና። እቲ ውድባት እንታይ ኢና ሒዝና ዘለና? ተዘክሮታት ኢና ሒዝና ዘለና እምበር እቶም ውድባት የለዋን። ሕጂ ሳምፂካ ጀብሃን ሻዕብያን መስርቱ ገለመለ ከምኡ ገይሮም ዘቕርብዎ ሰባት ኣለዉ፣ ግን ቅኑዕ ኣይኮነን። እዚ common sense እዩ። ማንም ሰብ ከምኡ ክሓስብ ኣይክእልን እዩ። ሽም መግለፂ ጥራሕ እዩ ነይሩ። ምናልባት እንታይ ኢና ሞ ክንብላ ካልእ ሽም? እዚ ብሓደ ሸነኽ እዩ። ብካልኣይ ሸነኽ ከዓኒ ጀብሃን ሻዕብያን ዝበሃል ኮ ታሪክና እዩ፣ ንውር እኮ ኣይኮነን። ሎሚ ኣብ ኤረትራ ባንዴራ ኢትዮጵያ ጠቕሊልካ እንዳኸድካስ ጀብሃን ሻዕብያን ኣይትስመ ክትበሃል ከለካ ቁሩብ ከማን ከሕምመና ይግብኦ መስለኒ። ባንዴራ ኢትዮጵያ ኣንበልቢልካ ክትከይድ ንቡር ኮይኑ፣ ግን ጀብሃን ሻዕብያን ኢልካ ክትጠቕሰን ሽመን ጥራሕ ከተልዕል ከማን ከም ነውሪ ይረአ ኣሎ። እዚ ትበፂሕናዮ ዘለና መግለፂ እዩ። ስለዚ challenge እውን እዩ፣ ምክንያቱ ዝኾነ ሰብ ሓደ ዕላማ ወይ ሓደ እምነት ኣለኒ ክብል ከሎ መርገፂ እንተዘይብሉ ስባክ ጠልጠል እዩ ዝብል፣ ኣብ ንፋስ ይጠልጠል ዝብል፣ ተሪር ኣይኮነን። ንሕና ሃገራውነትና እዚ ሕጂ ንፈልጦ modern in modern sense ካብ ድሕሪ ግዝኣት ጥልያን ጀሚሩ ዝመፅእ ናይ ኤርትራውነት ዝበሃል nation building ንዑ ኢና ተቃሊስና። ንሱ እቲ ሳይኪናትና ሃኒፅዎ ዘሎ። ስለዚ ዱብ ኢልና ትማሊ ይኮንና እንተፈጢርና ወይ ዱብ ኢሉ እቲ ፖለቲካ ናትናስ ካብዚ ይኮነን ጀሚሩ፣ መሰረት ኣለዉ። ከምዛ rear view mirror፣ መኪና ክትዝውሩ ከለኹም ሪኦም ኣለኹም። እታ rear view mirror እንድሕሪ ዘየላ ተፀግመካ እያ፣ ድሕሪካ እንታይ ከም ዘሎ ክትፈልጥ ስለ ዘለካ። ሕጂስ እቲ ጀብሃ ሻዕብያ ታሪክና እዩ፣ ታሪክና እዩ። ንዕኡ እንድሕሪ ልጊስካ ካበይ ዳ መፂና ሞኒ ኣቦኻን ኣቦሓጎኻን የለውን ካብ ሎሚ እኒው ብሽምካ ጌርካ ጀምር። ኣቦኻ መን እዩ እንድዒ፣ ኣቦሓጎኻ መን እዩ እንድዒ፣ ከምኡ ዓይነት ትኸውን። Not exactly ግን ተረዲእኩም ኣለዎ ባህላይ። ሕጂ ንዑ ዝፃረሩ ከዓ ብዙሓት እዮም ዘለዉ። ስዋኣት የብልኩምን፣ ሸፋቱ እዩ ዘለኩም፣ ፈጢስ እዮም ዝብልዎም። ፈጢስ ማለት እንታይ እዩ? ዝመሽመሸ ስጋ ማለት እዩ። ስለዚ ሙሽሙሻት ስጋ እዩ ዘለኩም እምበር ስዋኣት የብልኩምን፣ ሰውራ ኣይነበረኩምን፣ ሸፋቱ ኢኹም ነርኩም እዚ ዝበሃል ዘሎ። ስለዚ ቁርብ ዝስማዖ ሰብ ከዓኒ እዚ ከምዚ ነገር እንዳርእየ ከዓኒ ቁርብ ተሓሳስቡ ኣስፍሕ ከብል ኣሎ። እንታይ እዩ ዝድለ ዘሎ? እንታይ እዩ ዝድለ ዘሎ? ዝክሩ እንተኾንኩም ኣብ 2000 ኣይረኖ ክንደይ ገይሩ ከማን ኣይዝክርን ሕጂ ኣንፃር ዓዋተ ወፈራ ግበር ነይሩ። ኣነ ዓዋተ ሓወቦይ ኣይኮነ ብሓጎይ ኣይኮነ ዝጥቀመሉ ነገር የብለይን፣ ግን እታ ትድለ ዝነበረት ዓዋተ ኣይኮነን ዝድለ ዝነበረ፣ እቲ ነፍሲ ተኣማንነት ናይ ኤርትራውያን ንምውቃዕ እዩ ዝድለ ነይሩ። ኣነ ከምኡ እየ ተረዲአ እዮ፣ ብኡ ከዓኒ ሃዊለ ዝተላዓልኩ። ሕጂ እውን እዚ ዝግበር ዘሎ ነገር ቁርብ እቲ ሰብ ክርድኦ እንተዝኽእል ፅቡቅ ነይሩ፣ ምክንያቱ ንሕና ውፅኢት ናይ ታሪክና ኢና። ሓደ ኣብዚ ኣሎ ሕጂ ባእሞ ንዕልል ነርና፣ እንታይ ብሎ ነይረ? Movie ነይሩ Il buono, il brutto, il cattivo ዝብል ናይ ቀደም ናይ cowboy ነይሩ። ሕጂስ እቲ ታሪክና il buono ኣለዎ፣ il brutto ኣለዎ፣ il cattivo ኣለዎ። እቲ ጥዑይን ዘይጥዑይን፣ እቲ ሕማቕን ዘይሕማቕን ኩሉ ኣለዎ። እቲ መስርሕ ናይ ቃልስና ካብ ቃልሲ ንጅምር ክሳብ መዓልቲ ነፃነት መዓት ግፍዕታት ተገይሩ፣ መዓት ጌጋታት ተገይሩ፣ መዓት ቅያን መዓት ፅቡቅ ነገራትን ክንኮርዓሉ ዘለና ከዓ ተገይሩ። ኣሕዋትና ቀቢርና ኣለና። ብዙሕ ተኸፊልዎ እዩ፣ ቀሊል ዋጋ የተኸፍሎን። ሕጂስ እቲ ፅቡቁ ናትና እዩ፣ እቲ ሕማቁ ናትና እዩ፣ እቲ ዘሕፍር ናትና እዩ። ኩሉ ኢና ንውንን። ጀብሃ ትገብሮ፣ ሻዕብያ ትገብሮ፣ ገለ ትገብሮ ብዘየገድስ፣ ምክንያቱ መስርሕ ናይ ሓደ ሃገራዊ ሕቶ ንምፍታሕ ዝተበገሰ ቃልሲ እዩ ነይሩ። እቲ ቃልሲ ከዓኒ ብብዙሕ ሸነኻቱ ኣሽሓት ሰባት የዋስእ ነይሩ፣ ኣሽሓት ስነ ሓሳባት ነይርዎ፣ ኣብዘይ ርጉእ ኩነታት ይቃለስ ነይሩ። ብዙሕ ነገራት ከም ዘሎ ንፈልጥ ኢና። ስለዚ ፅቡቁ ንውንን ንኮርዓሉ፣ ሕማቁ ንውንን ክንእርሞ ንፍትን። ኩሉስ ናትና እዩ። ሕጂስ no ንሕና ኣይኮና እዚኦም ናይ ሻዕብያ ከምኡ ገይሮሞ ክንብለሉ ንኽእል የለን። ምክንያቱ ሓደ እዩ እቲ መስርሕ፣ ሓደ እዩ፣ ኣብ ሓደ ዕላማ ዝኸይድ ዝነበረ እቲ መስርሕ። እቲ ጨናፍር ናቱ ንግደፎ ድሓን፣ ኣነ እቲ ጀነራል ዝዛረብ ዘለኹ። ስለዚ ሰውራ ኤርትራ ንሓደ ዕላማ ተበጊሱ ዝገበሮ ጥዑይን ዘይጥዑይን ዋናታቱ ኢና ንሕና። We claim ብትብዓት ክንውንኖ ክንክእል ኣለና። ኣይናተይኒ ናትካ እዩ ተባሂሉ ከምዚ ጉዚ ነናትና ንወስደሉ ነገር ኣይኮነን። ምክንያቱ እቲ ተመክሮ ናይ ሽዕኡ መብዛሕትኡ ግዜ ብ political ዓይኒ እዩ ክረአ፣ ብ historical ዓይኒ እዩ ክረአ፣ ብ legal ዓይኒ ይረኣይኒ። ንኣብነት ኣብ ውግእ ሕድ ዝተሰውኡ ሰባት ኣለዉ፣ ነንሕድና ኢና። ሕጂስ legal ቤት ፍርዲ ከድካስ መን እዩ ቀቲልዎ ንእከል ክትብሎ ድካ? ውግእ ተሰው እዩ። ኣብቲ መስርሕ ዝጠፍኡ ብዙሕ ክሰራታት ጌርና ኢና። ግን ተቃታ ዝሰሓብካያ ንስኻ ካብታ ውግእ እሞ ንስኻ ተቐፅዓላ የለን። ከምኡ it was civil war። እዚ ከዓ ነቲ መሪር ዋጋ። ስለዚ እቲ legal political ፈሊና ብ political ዓይኒ ንርኣዮም ምእንቲ ቀልጢፍና ኣብ reconciliation፣ ኣብ ልቢ ናይ ምሕዋይ ደረጃ ክንበፅሕ ምእንቲ። ካብኡ ንኔው ዝመፀና ግን እዚ እትሪእዎ ዘለኹም እዩ። ካብ 91 ክሳብ ሕጂ ዘለናዮ ዳርጋ ኩለትና ንፈልጦ ኢና። ሕጂ ከዓኒ እንዳሰገእ ከይድ ኣሎ፣ ኣብ ዓብ ሓደጋ ኢና ዘለና። ብኡ እዩ ከዓኒ እቲ ኩሉ እቲ ፀቢብ ናትና ኣተሓሳስባ ወይ ናትና ጥቕሚ ወይ ናትና ድልየታት ገዲፍና፣ ግዜ ከዓ ስለ ዘይብልና፣ ናይ ኣፈርክቡ ግዜ ስለ ዝኾነ luxury of time የብልናን። ከምኡ ስለ ዝኾነ እዚ ዝግበር ዘሎ ነገር ኩላትና ክንድግፎ ይግባእ። ኩላትና ንጥቕሚ ኩላትና ምኳኑ ክንፈልጥ ይግባእ። ፅባሕ ንግሆ ኣፈኛ ዘይብልና፣ ከላኸለና ዘይክእል 20 30 ኮይንና፣ ንሕና ካብ ትግራይ ንበልፅ ኢና። ብዙሕ ኤርትራዊ ኣሎ ከምዚ ንሕና special breed ኮይኑ ዝስምዖ ኣሎ። ካብ ትግራይ ንበልፅን ኢና። እቲ ትግራይ ዝግበር ዘሎ ኣብ ዓድና ክግበር ይኽእል እዩ። ዝብኡ ዝግበር ዘሎ ምቅትታል ኣብ ሃገርና ክግበር ይኽእል እዩ። We're just same breed፣ ሓደ socio economic background ኣለና፣ ኩሉ ሓደ ኢና። ስለዚ ሳብ ካልእ ዝርከብ ኣባና ክርከብ ከም ዝኽእል ክንዝንግዕ የብልናን። ንሕና safety net የብልናን ኣንፃር እዚ ነገራት እዚ። Human folly ክርከበና ክእል እዩ። እቲ ቅንዕና ኦይ ንሕና መፀናኒ ከምዚ ሓላፍነት ከምኡታት ኣይኮነን። እንታይ ደኣ እንታይ መፀና ከመይ ጌርና ንከላኸሎ፣ ከይመፀና ከመይ ጌርና ኣፅሪና ንፀንሕ መገድና፣ እሱታት ክንዕዘበሉ ዘለና ነገር ኮይኑ ይስምዓኒ። ምክንያቱ ኣብ risk ኢና ዘለና። اعتقد انوحلكم مسلني. شكرا غني. طيب استاذ صالح، ممكن بس تترجم بعض الشيء من المحتوى بالعربي؟ وبعدين كمان ارفع الكاميرا شويه يا استاذ صالح، ارفع الكاميرا شويه. ايوه ممتاز. كده؟ الان ترجمه بالعربيه. Okay، عندي بعض النقاط. طبعا النقاط الاولى ذكرتها، اعتقد ثلاثه واربعه. Okay. هناك طبعا مداولات في الأروقة الدبلوماسية، وكل يريد حماية مصالحه. ما تكلمت المواضيع دي أعتقد رسمي. يعني يا جماعة بالاختصار، الوطن في خطر، وكل ما يحدث في تجراي أو في الأقليم قد يحدث في إريتريا مثلنا مثل غيرنا. طبعا نحن ما عندنا أي جهة مخولة تتحدث باسم المعارضة، ولو حدث أي طارئ في إريتريا لا توجد جهة تتفاوض أو تحاول منع الضرر من إريتريا. قوانا السياسية وإرادتنا السياسية مشتتة، فبالتالي نحتاج إلى حكومة مؤقتة، حكومة وحدة سميها ما شئت، لكن تقوم بواجب قيادة المرحلة القادمة، وهذه هي أسباب المبادرة. علي والله عندي صالح، ما كنت ملخبط يا أخي. لا، لتذكيرك، انت كنت ذكرت لما رحت في احد دول الخليج وقابلت المسؤولين هناك، وحصل في نقاش بيناتكم. okay، هذا ذكرك انا. يا ايوه، قبل فترة، قبل كذا سنين يعني، كنت سافرت الى احدى الدول الخليج ورتبت لقاء مع مسؤولين كبار، ونجحت في تأمين الاجتماع. ولكن أول سؤال اللي كان يصالح إلى أي تنظيم تنتمي، فردي كان لا أنتمي لأي تنظيم، فأنا مستقل، ولكن عضو في المعارضة، جزء من المعارضة الإريترية. فجواب الرئيس كان نوع مليء بالسخرية طبعا. قال لي: فكيف يمكن للمرء أن يتحدث مع أخطبوط وعشر رؤوس؟ وكان يعرض، كان يقصد المعارضة. فطبعا كلامه صحيح، لأن المعارضة ليست بعشر رؤوس، يا أخطبوط ب30 رؤوس أو 40 رأس، فهذا يحتاج إلى ترتيب. برضو هذه النقطة ذكرتها، بحيث أنه حتى الأجانب أو الأصدقاء أو دول المنطقة يهتمون بالموضوع هذا ويريدون أن يتحدثوا مع المعارضة ويفتحوا قنوات، لكن لا يعرفون مع من يتحدثون، لأن هناك كذا جهات، وكل جهة يمثل تنظيم، والتنظيم لوحده ما له أي فعالية. فنحتاج أن يكون لنا جهة رسمية تقوم بإدارة أعمالنا، وفي حالة حدوث أي طارئ تتحرك لدرء الضرر والتفاوض وحماية مصالح إريتريا. وكذلك كنت ذكرت الثغرتين اللي موجودة للجبهة والشعبية. اي نعم. طبعا المبادرة احتوت إلى مفردات مدرسة الجبهة ومدرسة الشعبية، فكثير من الناس فهموا الموضوع وكأنه تنظيم بذاته. لا، المدارس الفكرية، المدارس السياسية الموجودة حاليا في الساحة الإريترية تنتمي إلى خلفية الجبهة أو خلفية الجبهة الشعبية، هذا واقعنا. ومثلا أمور الأرض والثقافة واللغة وطريقة الحكم، سواء كان مركزي أو لا مركزي، هذه الأمور فيها اختلاف جذري بين المدرستين، وهذه لا يعيبنا، لأنه نحتاج إلى multi-party system، اللي هو ايش يسموه بالعربي ال multi-party system؟ تعددية الحزبية. فلو فالتعددية الحزبية هو يعني التعدد أو الاختلافات يكون حول النقاط هذه يعني. فهذه هي اختلافات سياسية، ومنشأها هو طبعا المدرسة. فأي واحد اللي ينتمي إلى مدرسة الجبهة طبعا سيفضل يعني لا يحبذ النظام المركزي أو النظام الغير مركزي. وبالعكس الجبهة الشعبية تؤمن بأن الدولة لازم تكون واحدة، والأرض يكون ملك للدولة، ونظام مركزي تتحكم فيه من العاصمة. فهذه برضو فكر سياسي يختلف مع اختلاف المدرسة الفكرية. طيب، شكرا أستاذ صالح غادي غنيرنا، أهلا بك. فعدل كذي يعني أدا وحفظ دللو حطوطات المحتاج رأينا خنا حجي وناس أبسط تغربو حطو زيادة خبر زلو نقرات مشلو عدل كنهبينا زخونة كومنت ويك عني رئيسو جن دحرنا إن عدل كنهب. إن شاء الله حجي حطو خلوكم زما أداوكم حتى بيلكم زلكم. محمد ناصر، محمد عمر، تفضل. اهلا وسهلا، بشكر وعي المشترك واشكر اخي صالح جوهر. انا بطعمي حقوسة باخا كب قدم كب قديم تقالساي حزب تقالسن إتكا إذن جيب أب أنا سلزي بزعم حقوسة سخات بلو زلا كل جزء سخات زاربو ወይ ስለ ዘሎ ብጣዕሚ ኣብዚ ምምፃእኻ يعني ደስ ይብለኒ። ሕቶይ ንዓኻ ኣብዚ ናይ ወፃኢ መንግስቲ ትብሎ ዘለኻ roadmap ኣለዎ ድዩ? መን መን ክካፈሎ ብውድባት ድዩ ብስብል ብኸመይ ኣጀንዳ እንተለካ ወይ ዘቕረብካዮ እንተለካ ወይ ምስ ካልኦት ውድባት ድዩ ምስ ካልኦት ትዘራረብከሉ እንተሎ ምምክን ትገልፀልና። roadmap ድማ ብኸመይ ዓዲ መእተዊ ክህልወና እንት ሓሲብካ ወይ ተዛሪብካ ትገልፅካልና ይቕኒለይ። شكرا. شكرا محمد ناصر. okay، الاخ دقه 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 تفضل. نسوي mute. السلام عليكم. عليكم السلام ورحمه الله. سلام، تحيه الاخ من الغرفه والاستاذ الكبير الاخ صالح جوهر. لا شك كانت أمسية جميلة ومقدمة جيدة وتنوير ممتاز، يعني كما هو عهد نبيل أخ صالح. فأنا أستاذ صالح اللي عايز أقوله شنو، إنه لا شك يعني كما تقدمت في مقدمتك، الوضع الراهن في منطقة القرن الإفريقي أو في منطقتنا يشير إلى أن هناك كل المحاولات وكل الحبكات السياسية الموجودة والاستراتيجية ترجع للمصالح الدولية، وهذا اللي ما نشك فيه يعني. إذن إحنا في خضم هذه الحالة لما نطرح حكومة المنفى أو زي ما سموها كيفما تشاؤون، يعني إذا ما كان في وجود أو حضور لهذه للجهة اللاعبة في المنطقة، كيف حيكون مسير هذه الفكرة بالدرجة الأولى إذا لم تدعم من قبل هذا؟ وأنا حقيقة السؤال الثاني ويعتبر سؤال واحد وشق يعني من هذا السؤال، يعني ألا ترى أنه كان من الممكن القيام بعمل تمهيد لهذه الفكرة خارجيا قبل ما تكون اريتريا؟ يعني هل هنا يعني fertile soil، ارضية خصبة موجودة مثلا، او مثلا كان من المفترض ايجاد ارضية خصبة لهذا الطرح قبل ان يطرح، او مثلا بوجود هذه الفكرة، يعني عشان ما تكتمل الفكرة، لانه الصراع اللي احنا قاعد نعانيه صراع دولي، هو ما فيها شك صراع دولي مع معاناتنا المحلية، صراع دولي قاعد نعاني من صراع دولي نتيجة لموقعنا الاستراتيجي والجيوسياسي. okay. فهذا هو سؤالي يمكن، وشكرا جزيلا. okay. شكرا. طيب لك. شكرا. اخذ اسئلة اخرى ولا؟ لا لا لا، كفاية كفاية، خير الشاء. ممتاز. اولا مشكورين الاخوة ሕቶ ተርጉመልና በጃኻ። ترجم لهم. መዝጊብካ ተላ ከለካ ትርጉም ራሕ غادي። ኣነ ኣይመዝገብኩን፣ ኣነ ከለኹ ዝክር። No፣ ኣብኡ ከለኹ ዝክራ ትኽኢልካ፣ እታ ዳሕረወይቲ ብዓረብ ዝሓተታ። ብዓረብ ዝሓዛስ ኣብ ቅድም መቀራረቢ ዝኸውን ከምዚ ተምሂዲ ቅድሚ ኣብ ውሽጢ ምኻት soft ከምዚ ደገፍ ናይቲ region ማለት እዩ ብሓፂሩ ከም ዝተረድኣኒ፣ ከምኡስ ምግባር ወይ ንዑ ኣቀዲምካ ከምኡ ዓይነት ምድላው ዶ ይመሓሸን ካብ ተቀዳዲምካ መንግስቲ ትእውጅ ዝብል ዘሎ። okay، تفضل ملس ክልተ። okay ናይ ናስር፣ اولا ኣነ ደጋፊ ናይቲ መሽሩዕ እየ። ኣብቲ መጀመርያ ብምሳሌ ሒንስ መልክዕ article ዝተፃሕፈ ናቱ ሙሉእ ደገፍ ኣለኒ። ድሕሪኡ ግን እቲ ነገር እንዳማዕበለ ከይዱ ሕጂ ሙሉእ task force ኣለዎ፣ ሰባት ኣለዉ ዝሰርሕሉ ዘለዉ። መንግስቲ ናይቲ ዘቁሞ ኣካላት ናቱ ፓርቲ ወይ ናቱ ዕላማታት እዩ ዘተግብር። يعني الحكومة تقوم بتنفيذ سياسات الحزبية، الأحزاب اللي تكون منضوية أو حكومة ائتلاف مثلا، التنظيمات الائتلافية هذه هي اللي بتشكل سياسات الحكومة، لأن الحكومة قد لا تأتي بسياسات خاصة إلا في التنفيذ. فهذه طبعا سؤال يطرح إلى الجهات المكونة للحكومة. في نظرتنا حتى الآن الجهات التي تقوم بتشكيل حكومة ወይ መንግስቲ ከተቁም ትኽእል ፓርቲ ክኸውን ኣለዎ። ፓርቲ እዩ ዝቀውም መንግስቲ፣ ብ civil ብ individual ኣይቀውምን እዩ መንግስቲ። መንግስቲ ብዝወዳደራ እኩል ሓይሊ ዘለዎን እኩል መደብ ዘለዎን ፓርቲታት መን እዩ ዝቀውም መንግስቲ። ድሕሪ ሓንቲ ንበይና ምርጫ ስለ ዘይብልና ብምርጫ እንድሕሪ majority ክትረክብ ክኢላ መንግስቲ ንበይና ተቀውም እያ ፓርቲ። እንተ ደኣ ንበይና ከተቆም ዘይከኣለት ከዓኒ ائتلاف ትገብር ወይ coalition بالاشتراك مع تنظيمات أخرى تشكل عدد معين حتى تتمكن من تشكيل الحكومة. ምስ ካልእ ልፍንቲ ገይራ መንግስቲ ከተቆም ምእንቲ ከምኡ እያ ትገብር። ሕጂ ንሕና ኣብ ዝሓለፍና ኣብ ዝሓለፈ ተመክሮና ነዊሕ ሕንዲ ተራእዩ፣ ኩላትኩም ከም ትፈልጥዎ 1100 ውድባት ኢና ሓሊፍና። 1100 መፅአን ኣበይ ከም ዝኸዳ ዘይትፈልጣ ዝጠፍኣ ኣለዋ፣ ምፅእ ኢለን ይጠፍኣ። ግን እዚ ሕጂ ኣብዚ መንግስቲ ከቀውም ዝዳሎ ዘሎ ስርዓታት ታሪክ ዘለዎ እዩ። ታሪክ ዘለዎ ንኣብነት ሕጂ ኣብ እቲ መጅልስ እቶም ኣብቲ ልፍንቲ ምስቲ ሃገራዊ ባይቶ ዘለዋ ውድባት ይንኣሳ ይዕበያ ነዊሕ ታሪክ ኣለዎ። ከይመፀአ ከይሰልከየ ለይትን መዓልትን ኣብቲ ቃልሲ ዘሎ እዩ። ብሓፂሩ résumé ኣለዎ፣ እቲ ውድብ résumé ኣለዎ። ከምዚ ስራሕ ክትከይድ ከለካ سيرة ذاتية résumé ይሓተካ። ናትካስ ኣይ እዚ ዓቕሚ ይኮነ ፅባሕ ንጎ ክደኽመኒ እንተኢሉ ይቆፅረካን። ኣብዚ سياسة ከማን ከምኡ እዩ። ባይቶ ናይ ነዊሕ ግዜ ቃልሲ ኣሎ። እቶም ኣባላት ኣብቲ ባይቶ ዘለው ውድባት እቶም ምስኦም መላፍንቶምን ከዓ ናይ ነዊሕ ዓመታት ቃልሲ ኣለዎም፣ ከይሰልከዩ ክሳብ ሕጂ ዘለው እዮም። ስለዚ እዚ ንገዛእ ርእሱ ሓደ legitimacy ይህቦም ከም ፓርቲ ክትፈልጦም። ድኹማት ድዮም ገለ ድዮም relative እዩ ኩሉ ግዜ። ካልእ እውን ውድባት ክህሉ ይኽእል እዩ፣ ግን ውድብ ክብል ኣለዎ። ውድብየ እንተዘይበለ ሓደ ምትእኽኻብ no ንስኻ ውድብ ኢኻ ኣይትብሎን ኢኻ፣ ግን political ውድብ ምኳኑ ከፍልጥ ኣለዎ፣ ኣባላቱ ከፍልጥ ኣለዎ፣ ጉባኤ ክገብር ኣለዎ፣ መሪሕነት ክመርፅ ኣለዎ። ኩሉ እቲ ካብ ሓደ ፖለቲካ ውድብ ዝድለ ሽዑ ኣነ ውድብ እየ ምስ በለካ ክውድብ ትቆፅሮ። ንሕና ግን مع الأسف እቲ ጠባይ ናትና ወይ እቲ ባህሊ ናትና እንታይ ኮይኑ፣ ብውድባዊ ተሓሳስባ ዝተፀልወ ኮይኑ፣ ወላ እንታይ ናይ መርዓ ናይ ሕፀ ኣኼባታት ክንገብር ከለና ብከምኡ ሽማግለ ንግበር፣ ኣቦ ወንበር መን እዩ ገለመለ ከምዚ እንዳበልና ኢና ንዛረብ። ምክንያቱ ብጣዕሚ ثقافة ናትና ኣትዩ ثقافة التنظيمات الأداء الحزبي ኣብቲ social life ናትና ኣትዩ ብከምኡ ኢና ንኸይድ። ስነ ስርዓት ግበር፣ ነጥቢ ስነ ስርዓት፣ ርእቶ ቅድሚ ክስቶ እዩ ዝመፅእ ገለመለ ኣምዳሻ ኮፍ ኢልና ከምኡ ንብል። ሕጅስ ዝኾነ ዝተወደበ ከዓኒ political ውድብ ኮይኑ ይረኣዩ ነፍሱ፣ ግን political ውድብ ተዘይኮነ ኣይኮነን። ስለዚ እታ መልስኻ ናይ ናስር ዝምልስ ዘለኹ እተን ዘለዋ ንፈልጠን ንሳተን እየን። ካልእ ውድብ ኣለና ዝብል ሰብ ስለዘየሎ እንተዘየሎ ተዓደመ። ግን ኣለኹ ዝብል እንተሎ ከዓ ኣነ political party ክኸውን ተበለ ከዓኒ ما شاء الله ኣብዚ ባይቶን እቶም መላፍንቱን ሲ ገለ 16 ዝኸውን ውድባት ኣለዉ። እዚ ናይ ህዝባዊ ግንባር ዝነበረ ከዓኒ revival ዝገብርዎ ዘለዉ ከዓኒ ንሱ እውን ድልዱል ህላወ ዘለዎ፣ ድልዱል influence ዘለዎ እዩ። ስለዚ ካብዚ ኩሉ ምስ ሓንቲአን ክትሓብር ተዘይከኣልካ፣ ካብዚ ኩሉ ፕሮግራማት ምስ ሓንቲአን ክትሰማማዕ ተዘይከኣልካ that's problem። ምስ ሓንቲአን ኬድካስ ምስኣ ክትልግብ ክትክእል ኣለካ። ዝኾነ ልፍንቲ ይኹን ገለ ምስምማዕ፣ ምሕባር፣ ምስማር ክትገብር ክትክእል ኣለካ እንተ ደኣ እቲ ፖለቲካ ክሰርሕ ኮንካ። እንተዘይኮነ ናይ ካልእ ሰብ ስራሕ እንታይ እዩ? ሚድያ፣ እዚ ህዝባዊ ምንቅስቃስ፣ እዚ movements ገለመለ ዘሎ lobby ናይ ምግባር ሓላፍነት ፅበዮ፣ ደገፍ ነቲ ስራሕ ዘሎ ስራሕ ክነቅፍ፣ ክካታዕ፣ ብዛዕባ እዚ ጉዳይ እዚ ከፅፍፎ፣ ክርድኦ ክፈልጦን ዓብ ግዜ ይፅበዮ። ፀቕጢ ክገብር እውን ግን ፀቕጢ ሱቅ ኢልካ ክስታይ ዘይኮነ ዝተፀንዐ በቲ ውድባዊ ደረጃ ነቲ ክብደት ናይቲ ውክሎ እየ ዝብል ዘሎ ውድብ ንዕኡ ዝመዛዘን ወይ ንዕኡ ብፅቡቅ ዘንፀባርቕ ኣገባብ ገይሩ ፀቕጢ ክገብርን ካልእ ክገብርን ስራሕ ናይ civil society እዩ። ምክንያቱ civil society ኩሉ ግዜ መንግስቲ civil society ዝቆፃፅሮ እንተዘይብሉ ሓደጋ ስለ ዝኸውን ከድሊ እዩ። ግን ነፍሲ ወከፍ እታ ግዲኡ ክፃወት ኣለዎ። ግዲኡ እንከለዎ እታ ግዲኡ ዘይተማልአት ዘላ ሳብ ናይ ካልእ ግደ ክኸይድ፣ እቲ ናይ ሲቪል ስራሓት ወይ እቲ ናይ movement ስራሓት ሃጓፍ እንከሎ political ውድብ ክኸውን ኢልካ political ውድብ ዘይወሓደ ምኻድ ቁርብ ነቲ ሚዛን ናይቲ ፖለቲካና ከማን ከዘናብሎ ይኽእል እዩ። أخ دقا دقا، سؤالك كان كويس، لكن ذكرني بالمشير حفتر. يعني دول الجوار يا دقا دقا مش كل مرة يعني المساعدات أو الدعم ما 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 قد لا يأتي، قد تهب الرياح ما لا تشتهي السفن زي ما يقول يعني. وال اعتقد نحن لازم نعتمد على شعبنا اولا. هل لنا قبول لدى الشعب؟ هذا المفصل، السؤال المفصلي. لو عندنا قبول من شعبنا ساعتها دول الجوار ودول العالم تتهافت انه تعمل علاقه معك، لكن لو ما عندك قوه في داخل شعبك او قبول داخل شعبك ما حد حيهتم فيك. والا ما احنا شفنا ال 30 40 سنه اللي فاتوا، كنا نتعامل مع اثيوبيا، كنا نتعامل مع السودان، تمام؟ وخاصه في لو ركزنا في ال 20 سنه اللي فاتوا، ايش استفدنا من الدعم الحكومي؟ ولا شيء. فبالتالي اعتقد الاعتماد على النفس هي من نقطتين ጃህራ ከምዚ ርእሰ ምትእማን ከምዚ ናይ ህግደፍ ዘይኮነ بتواضع الواحد يعتمد على نفسه، اللي يستطيع يقدر يعملها بنفسه يعملها بنفسه، دي واحدة. وثانية لو شفنا عواتي لو كان في وضعنا حاليا ولو انتظر دعم من دول ودعم من ده وذاك، يعني عمره ما كان اطلق الشرارة الاولى، لكن اعتمد على نفسه وعلى الامكانية اللي كانت عنده. تمام. فالدعم الخارجي مش اساس، اولا مبدئيا مش اساس يعني، وثانيا المبادرة الذاتية اللي تخلق الدعم الخارجي وليس بالعكس، لانه الدعم الخارجي قد لا يخلق يعني الدعم الداخلي او من داخل الشعب. فهذه الرؤية، ولكن ده متروك للحكومة، طبعا الحكومة لها سياساتها وقد تعمل، لكن حاليا احنا بالسدد نشاطاتنا كلها بتتركز نحو تشكيل الحكومة، حتى الحكومة تكون قائمة وتعمل سياساتها وتخطط وتقوم بما يجب ان تقوم به. okay، شكرا استاذ صالح. عدلني دسبلي محري. unmute ግበር ደስበለ። ኣለኹ። yeah ማላ። ብቀዳምነት ሰላማት ንኩልኹም፣ ቀፂለ ምስጋና ንሳልሕ ጀዋር። ኣነ ሓታ ዝደለኹ ሕቶ ቁሩብ መእተዊ ክገብረላ እየ። እቲ ተላዒሉ ዘሎ ሕቶ መበገሲኡ እቲ ኣብ ኤርትራ ንሪኦ እንሰምዖን ዘለና ብሓቂ ኣሰካፊ ዝኾነ ናይ ሃገርን ናይ ህዝብን ጉዳይ ምኳኑ ሓቂ እዋናዊ ሕቶ እዩ ዝብል ኣረኣያ ኣለኒ። ምክንያቱ ከይተፈለጠና እቲ ሃገር ካብ ኢድና ከተምልጠና ከም ትኽእል ብዙሕ ሓበሬታታት፣ ብዙሕ ዝረአ ዘሎ ተርእዮታት ይሕብረና ኣሎ። ስለዚ ነዚ ኩነታት እዚ ከመይ ኢና ክንገጥሞ ዘለና ዝብል ሓፈሻዊ ሓሳብ ናይ ግድን ኣብ ኩሉ ኩሉና እንዛረበሉን ኩሉ ዝሓተሉን ዘሎ እዩ። ከምኡ ኮይኑ ክብቅዕ ግን ምናልባት እቲ ካብታ ሕጂ እውን ክትምልሳ ዝፀናሕካ ሕቶታት፣ ሕቶ ክትምልሳ ዝፀናሕካ ሕቶ ዝሃብካዮ መግለፂ ክርኢ እንተኮይኑ፣ ኣነ እቲ ነዚ ዝድለ ዘሎ ትካል ንክቀውም እቲ ዘሎ ፖለቲካውን ሓይልታት ካብኡ ወፃኢ ክኸውን ኣይክእልን፣ እቲ ዘሎ ፖለቲካውን ሓይልታት ዝብል መልሲ እየ ተረዲአ። ስለዚ ብካልእ ወገን ክንሪኦ ከለና ድማ ብዙሓት ኣብዚ እዋን እዚ ናይ ሓባር መሪሕነት፣ ዝተዋሃደ መሪሕነት፣ ድምፂ ኮይኑ ከገልግለና ዝኽእል ኣካል ክህልወና ኣለዎ፣ ኣብ እቲ ዘሎ ዲፕሎማስያዊ ሜዳ ብሓደ ድምፂ ብሓደ ሓንጎል ክዛረብ ዝኽእል ኣካል የድልየና ኣሎ ዝብል ብዙሕ ድምፂ ይስማዕ እዩ። ስለዚ እዚ ተበግሶ እዚ ናብዚ ሕቶ እዚ እውን ክሕወስ ዝኽእል ይመስለኒ። ምናልባት እታ ቁሩብ ፀገም ኮይና ተረኣየትና ብወገነይ እቲ school of thought ኢልካ ዝፀዋዕካዮ ናይ ተጋድሎ ሓርነት ኤርትራን ናይ ህዝባዊ ግንባርን ዝተመርኮሰ ንኸውን ከም ታሪክ መጠን ከምቲ ዝበልካዮ ታሪክና ስለ ዝኾነ ሕማቁን ፅቡቁን በቲ ሓደ ገበር በቲ ካልእ ክንቅበሎ ዘለና ከም ታሪክና ክንወስዶ ዘለና ሕቶ ምኳኑ ዘጠራጥር ኣይኮነን። እታ ሕቶይ ግን ኣብ ምንታይ እያ ትመፅእ? ስለምንታይ እዩ ኣብቲ ናይ ድሕሪት ዝነበረ school of thought ኣቲኻ ክስታይ ክግበር ተደልዩ? ኣብዛ እዋን እዚኣ ሲ እቲ ዘሎ ፖለቲካውን ሓይልታት ሓቢሩ ኣብ ሓደ ፖለቲካውን ሓይልታት ሲቪክ ማሕበራት ሓቢሩ ክሰርሓሉን ሓደ ኣካል ኮይኑ ወይ ወካል ወኪል ናይቲ ኩሉ ህዝቢ ኮይኑ፣ ኣፈኛ ናይ ህዝቢ ኮይኑ ንክሰርሕ ዘኽእሎ ባይታ፣ እሞ ምናልባት ግዝያዊ መንግስቲ ወይ ናይ ስደት መንግስቲ ዘይኮነስ ብካልእ ስም ክፅዋዓሉ ዝከኣል ኩነታት፣ እሞ እዚ ሓሳብ ንሳትኩም ዘበገስኩም ሓሳብ ነዚ እውን ዝቕበል ድዩ ወይስ ናይ ግድን ናይ ስደት መንግስቲ ክኸውን ኣለዎ ዝብል ኣረኣእያ እዩ ዘሎ? ምክንያቱ ቁሩብ ምስቲ ዝኸይድ ዘሎ ሓሳባት ክተኣሳሰር ተኮይኑ I think ኣብዚ እዋን እዚ ነቲ እዋን ዝጠልቦ ሓደ Okay፣ ሓው ደስ በለ፣ እታ ሕቶ ዳርጋ ነፂራላ ብርህቴላ መስለኒ፣ ምክንያቱ ነዊሕ ሪጋ ኣሎ። ኣዳው ሓፍ ዝበለ ዝተካእለ ኣሕፅር ኣቢልና ኣብቲ ሕቶታት ክንኣቱ፣ ብዙሕ ትንተና ዘይብሉ። Okay። ክምልሳ ንዓ መስለኒ። ግራስ ደስ በለይ ቀኒየለይ። እንታይ መስለካ፣ ሕጂ እውን እዛ ኩላ ክገልፃ ዝፀናሕኩ፣ እታ ክገልፃ ዝፀናሕኩ ኢኻ ደጊምካ ኣይነበርካን ወይ ሓሊፋትካላ ማለት እዩ። እዚ ንምንታይ ሕጂ ጀብሃን ሻዕብያን ኢልካ ክግለፅ ዝተደልየ? ተደልየ ይኮነን፣ just ሽም እዩ for lack of better names። ደንጎላ እምኒ ንበሎ we don't care፣ ቁፅሪ 1 ቁፅሪ 2 ንበሎ we don't care፣ ግን ክልተ ቤት ትምህርቲ ከም ዘሎ ኣይነረስዕ። እቲ ቤት ትምህርቲ ከዓ ፍልጠትና ደርቢናዮ ማለት ኣይኮነን፣ ንሱ እዩ ዘቆመና። ስለዚ ፍልጠትካ ካበይ ወሲድካዮ፣ ባህልካ ካበይ ወሲድካዮ ክትባል ከለካ፣ ካብ ስድራ ቤትካ፣ ካብ ኣከባቢካ ወሲድካዮ ከተልግሶ ይትኽእልን ካ። Part of you ኣብቲ ሳይኪ ናትካ ዝኣትዎ ስለዝኮነ ኣይለግስን እዩ፣ ይሓልፍ ከማን። ገሊኡ generational ኣይኮነን፣ social እዩ። ስለዚ ካብ ወለዶ ናብ ወለዶ ኣውቶማቲክ ዝሓልፍ ነገራት ኣሎ። ንኣብነት ሓደ ሓረስታይ እንተኮይኑ ኣረኣኢኡ መሬት፣ ሓደ ከዓኒ ነጋዳይ እንተኮይኑ ኣረኣኢኡ መሬት ይፍለ እዩ። ሕጅስ ወዱ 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 ብነፍሲ በዚ ዓይነት ስራሕ ወይ በዚ ዓይነት socio economic ናብራ እንድሕሪ ከይድ ኣሎስ ይወርሶ እዩ ካብቲ ብኡ። ሕጅስ ኦ እዚ ናይ ቀደም ኣተሓሳስባ እዩ፣ ኣረኣያ ኣብ መሬት ክቅይር ኣይብልን እዩ፣ ሓደ ዓይነት እዩ። ስለዚ እቲ school of thought ንብሎ ዘለና እታ ጀብሃ ሻዕብያ እንድሕሪ ኮይና ተፀሊኣ ገሊፀ ነይረ ዓንተቦ፣ ናይ ቀደም ናይ ሕጂ ዝበሃል ኣይኮነን። ሕጂ ሕጂ ሎሚ ኣነ ንስኻን ክንዛረብ ከለና እቲ ሽግራት እዘን ክልተ ቤት ትምህርቲ እዚኣተን ዝኣምናሉ ኣብ ኤርትራ ብኡ ዝነብር ዘሎ ሰብ እዩ። ክሳብ ሕጂ ኣሎ school of thought፣ እቲ ተሓሳስባ ኣሎ። ድላይካ ሽመዮ እታ ጀብሃ ሻዕብያ ደስ ዘይበልኦ ሰብ ክህሉ ክእል እዩ፣ ምክንያቱ ቁርብ እቲ sensitivity እቲ ናይ ቅድም ከም ዝክእሉ ኣፀቢቑ ርዳእኒ እዩ ንሱ። ግን we have to come to overcome that ባህላ እየ ኣነ እምበር ድላይና ክንሰምዮ ንኽእል ኢና፣ ድላይና ድላይና ንሰምዮ። እንታይ ሓደ እንታይ ኢልኒ፣ ፀጋማውያን የማናውያን ኢልኩም ዘይትሰምይዎ ኢልኒ። Okay፣ ከምኡ እውን ክትብሎ ትኽእል ኢኻ፣ ድላይካ በሎ፣ ሽግር ኣይኮነን፣ ብሽም ክንበኣስ ኣይኮናን። ግን እቲ ቤት ትምህርቲ ክገልፆ ዝኽእል እቲ ሽም ከዓኒ ቁኑዕ ክኸውን ኣሎ። እንታይ እዩ፣ ስም ይመርሕ ጥዋፍ የብርህ ዝበሃል፣ እቲ ሽምሲ ነቲ ኩነታት ዝገልፅ ክኸውን ኣሎ፣ ቀልጢፉ ክርዳእካ ዝኽእል፣ እቲ ታሪካዊ background ናቱ ክረዳእካ ዝኽእል ብምባል እዩ እምበር ምስ ዘን ኣስማት እዚአን ዝተመርዓወ የለን። We don't have marriage ክድርበያ ክእላ ካልእ ሽም ናቦ የለዋን እምበር ከዓ ደጋጊመ ኢለያ ነይረ እዛ ዘረባ እዚአ። እቶም ውድባት የለዋን፣ እቶም ኣብኣን ዝነበሩ ሰባት የለውን። ከምዚ ንሕና ዋንነት ናተን ዝሕሰብ የለን። ሕጂ እዚ ኩሉ ኣብ ህግደፍ ዘሎ ኣነ ህዝባዊ ግንባር እየ ድክብለካ ኣይኮነን፣ ግን መቐፀልታ ናይቲ ዝነበረ ቃልሲ እዩ። ግን ንሱ ኣብቲ 70 ወላ ኣብ 80 ነይሩ ማለት ኣይኮነን። እታ ህዝባዊ ግንባር ዘይፈልጥዋ ሰባት ኣለዉ፣ ድሕሪኡ ዝዓበዩ፣ ድሕሪኡ ሰብኡት ኮይኖም ሕጂ ሓላፍነት ኣብ ገለን ዝበፅሑ ሰባት ኣለዉ። ግን እታ መፃፅኦም ሰንሰለት ታሪክ ካብኣ እያ፣ ካብ ሰማይ ኣይነጠቡን፣ ካብቲ ቅድም ዝጀመረ ንዕኡ እንዳቐፀለ ዝመፀ ኣብኣቶም በፂሑ። ስለዚስ እንታይ ማለት እየ፣ ኣብታ ኣስማት ብዙሕ ክስታይ ኣይንኹን፣ ድላዩ ሽም ገብረሉ ክእል። ዳሕራይ ንሕና ፀዊዕናየ ዳ እምበር እቲ ፓርቲ ንገዛእ ርእሶም ንሳቶም ንሕና ከምዚ ኢና ንሕና ከምዚ ኮ ኣይበሉን። ኣብቲ ናይ ህዝባዊ ግንባር ወገን ናይ legitimacy ጉዳይ ገለ ስለ ዘሎ፣ ንሳቶም ኣብቲ ስትራቴጂኦም ዝኣትዎ ስለዝኮነ ናይ ግድነት ነታ ሽም ክጥቀሙሉ ኣለዎም፣ ምክንያቱ ናቶም angle ኣለዎም። እቲ ካልእ ግን ከመይ ኢልኩም ጀብሃ ይኮንና ንሕና ገልመለ የሎምና፣ እንታ እንታይ ዳ ኢና ምኾን ንብለኩም፣ ደንጎላ ክንብለኩም፣ በልቃይ ክንብለኩም፣ we don't care ገለ ምስ በልናዮም ተረዲኦማ they accept። ከም ድላይ no problem። ግን ንዓስኻ ጀብሃ ሕጂስ መዓደ የለዉ፣ ጀብሃ ዘይነበሩ ኣለዉ። ኮብቲ ባይቶ፣ ኣብቲ ባይቶ ምስቶም መላፍንቲ ፈፂሞም እንታይ ጀብሃ ዘይፈልጥዋ ሰባት ኣለዉ። ኣብቲ ሓደ እውን ከምኡ። እዚ እቲ bleeding ኣሎ፣ ካብ ሓደ ናብ ሓደ፣ ካብ ሓደ ናብ ሓደ ዘግልግል። እቲ core values ክገልፆ ዝኽእል ኣየና እቲ ዝበለፀ ገይሩ ክገልፆ ዝኽእል ብምባል እዩ እምበር ከም ድላይካ ክትገልፆ ትኽእል ኢኻ። ከምኡ ጌርና ንውሰዶ። Okay، شكرا استاذ صالح. عفوا. ሚካኤል በየነ ሰምዓኒ ኣለኻ? Unmute. Yeah፣ ሰምዓካ ኣለኹ። Yes. መጀመርያ ሳልሕ ቃዲ ሰላም። መርሓባ ሚካኤል። ማዕርሓን መፅኻ። الله يخليك። ምቅፃል እዋናዊ ዝኾነ ሓሳባት ከም ኤርትራዊ፣ ከም ወዲ ሰብ፣ ከም ካድር ትህቦ ዘለካ ከመስግነካ ደሊ። ኣነ ኣብ ብዙሕ ክኣቱ ይደሊኒ፣ ብዙሕ ነገር ክሕተት ዝግብኦ ነይሩኒ፣ ግን ንዕኡ ሰጊረ ኣብቲ መድረካ እውን ኣብ ዘለናዮ ተሃላልዋን ኣብኡ ኣተኪረ እየ ክሓተካ ዝደሊ። እቲ ዝሓለፈ ካብ ውድባት ናብ ምሕዝነት፣ ናብ ኪዳን፣ ናብ ዋዕላ፣ ናብ ባይቶ ምጥርናፍ ተኻይዱ እዩ። ሓደ ክዕውቶ ዘይከኣለ እንታይ ይመስለካ? ሕጂ ፍሉይ መድረክ ኣቲና ኣለና። ብሓደ ንኸይድ ነበርና ኣካላት በዚ ብፍላይ በዚ ናይ ኢትዮጵያ ውግእ ዘሎ ኣብ ክልተ ተመቒልና ኣለና። ይፍተዎ ይፅላዮ፣ እቲ ሓደ ሸነኽ ንትግራይ ረጋጊፆም ኣምሓራ ዓድና ይተው ዝብል philosophy ኣሎ። እቲ ሓደ ሸነክ ከዓ no፣ ትግራይ ክሰዓር ይብሎምን፣ ምክንያቱ ሓደ ነፃነትና ዝኣምኑ፣ ካልኣይ እውን ሕልሚ ናይ ኣምሓራ ብቃሎም ዝዛረብዎ ስለ ዝኾኑ ሓደጋ እዩ ንቃልስና፣ ዋላ እኳ ወሳኒ እንተዘይኮነ ግደ ኣለዎ ከናውሕ ንቃልስና ዝብል ርእቶ ኣሎ። ኣብዚ ኣይና እዩ ትቁኑዕ ኢልካ ትግምት? ኣነ እኳ ከም ለብዋ ኣይደለይዎም በዓል በዓል ዓብዱናስር እምበር ክልተ ሸነኽ ኣምፂኹም ኣብዚ ኣካትዕዎ ዝብል ለብዋ ቅድሚ ወርሕን ፈረቓን ኢለ ነይረ፣ ግን ዘይደወኒ። That's great። ናይ ቃልሲ ሕቶ እዩ። እንታይ ይመስለካ ዝብል ሕቶ እያ short። Okay ሚካኤል፣ اولا ከመለኻ፣ you look great። እንታይ ይመስለካ እዚ ጉዳይ እዚ? ኣነ ብዛዕባ ተን ፓርቲ ካብ ዝገድፎ ነዊሕ እንደ ገይረ። ይተዓረቃ ኣይተዓረቃ ይበኣሳ ተዓቕመይ ክገብር እየ። ካብኡ ላዕሊ ግን ዝሓመሉ ምክንያት የብለይን፣ ምክንያቱ ላድየ ይኣኽለኒ። ስለዚ ሎሚ ከዓኒ ኣነ ብዛዕባ ውድባት ክዛረባ ይመፃኩም ፈፂመ እንታሽሙ የብለይን። ጥዕና ይሃቦም፣ ልቦና ይሃቦም። ድሕሪ እዚ ኩሉ ግዜስ ይሓልፍ ይኸውን። ሕጂ ናይ ሓቂ ግዜ ናይ ስራሕ መፅእ ስለ ዘሎ እቲ ኩነታት ባዕሉ ከገድዶም እዩ ሓደ ክኾኑ። ስለዚ እሱ ናቶም ጉዳይ ስለዝኮነ ብዛዕባ ውድባት ኣይኮነን ኣርእስተይ ሎሚ፣ ብዛዕባ እቲ መንግስቲ እዩ። ግን ኣብቲ መንግስቲ ስለ ዘለው ምእንቲ ርእሶም፣ ምእንቲ ጥቅሞም ክብሉ ኣብ ሓደ ክኾኑ እዮም። ምክንያቱ ናይ ድምፂ ጉዳይ ክኸውን ስለዝኽእል፣ ናይ ውሳኔ፣ ናይ influence ጉዳይ ስለዝኸውን፣ ልፍንትታትካ እንዳደልደልካ ክትከይድ፣ ክትሓብር፣ ክትሰምር ከገድዶም እዩ። ኣብኡ ዓይነት ክበፅሑ ከም ዝኽእሉ ይተኣማመን። ግን ጥዕና ሃቦም። ሰሙን እንታይ ፅቡቅ ረኪቦም ሓርኮትኮት ዝክሉ ክሳይ። Anyway, sorry፣ ብዛዕባ ብዙሕ ክዛረብ ኣይክእልን እየ። Thank you ሳላሕ። Okay፣ ተስፋ ሚካኤል። ሕቶይ ግን ኣይመለሳን እኮ። No፣ ብዛዕባኡ ክዛረብ ኣይደሊን እየ ይብል። ምክንያቱ ተን ስለምንታይ ገሊኦም ነቲ ናይ ትግራይ ዝድግፉ፣ እቲ ካልእ ከዓ ኣብ ክልተ ዝተፈላለዩ ገለ ዝበልካዮ፣ እቲ ሎሚ ዘምፅኣኒ ብዛዕባኡ ክዛረብ ኣይኮንኩን። ብዛዕባ ዝተሓሲቡ ዘሎ እቲ መንግስቲ ኣብ ወፃኢ ወይ ኣብ ደገ ዝበሃል ዘሎ ኣብኡ ኣተኪረ ክዛረብ እየ መፅአ ኢሉ። እሞ እቲ ፍልልይ ዘሎ እንድሕሪ ዘይፀቢቡ ከመይ ገይሩ እዩ ናይ ሓባር መንግስቲ ወይ ከዓ ናይ ሓባር front ክፍጠር ዝኽእል? ፍልልይ ክወሃሃድ ዘይክእል። ሚካኤል፣ እቲ ፍልልያት ኣብዚ ጥራይ ተመርኮሰ ዘይኮነ ብዙሕ ፍልልያት ፀኒሑን ኣሎን። ኮይኑ ግን እዚ ሓሳብ ሒዝዎ መፂኡ ዘሎ ኣብኡ ኣተኪርና ብዛዕባኡ እንታይ እዩ፣ ብከመይ ንዝኮነ ፍልልያትና ክጣብበልና ክእል፣ እንታይ ኢና ክንጥቀም ንክእል ካብዚ ሒዝዎ ዘሎ ሓሳብ እዚ መንግስቲ ኣብ ደገ ዝብል ዘሎ ኣብኡ እዩ ኣርእስትና ሎሚ። ኣብኡ ኣተኪርና ክንዛረብ ኢና። Thank you. ክቡር ሓው፣ ክማጎት ኣይኮንኩን፣ ግን ኣብ ናይ ሓባር ፅላል ማለት እዩ መንግስቲ ማለት ኣብ ደገ ፅላል ክፈጥር ተኾንካ እቲ ዘሎ ፍልልይካ ኣፅቢብካ ናይ ሓባር ራእይ ክተምፅኣሉ ዘይትኽእል ስትራቴጂ በየናይ መንገዲ ይኾን? ክልተ መንግስቲ እሞ ንግበር እንድሕር ከምኡ ኮይኑ። ምክንያቱ ኣነ ካብ ሳልሕ ክፈርሕ፣ ሳልሕ ካባይ ክፈርሕ እንድሕር ኮይኑ፣ we cannot be in one umbrella። እዚኣ ክንፈልጥ ከማን ኣለና። ምክንያቱ ኣነ እታ ዓይና ቶብ ከብላ ኣለኒ፣ እታ ፍልልየ ምሳልሕ ዘለኒ እንተልዩኒ ንስኻ ቶብ ከብላ ኣለዎ። ዘን compromise ጌርካ ብሓደ ትኸደሉ መንገዲ ስለ ዘሎ የምፅያ እምበር ዘይምለስ ተኮይኑ ድሓን። የቀኒየለይ። ተስፋ ሚካኤል። ሕራይ፣ ብመጀመርያ ሳልሕ የቀኒየልና ስለቲ ዝሃብካዮ ዓሚቕ እዋናውን ትንተና። ቦታን ግዜን ዘኸተሎ ቁሩብ ምዝንጋዕ ኣጥቂዕኒ፣ ሓያሎ እዋን ከየለለኹኻ ከታተለካ ነይረ። ተስፋ ሚካኤል ካብ ባሕሬን፣ ምናልባት ትዝክረኒ ትኸውን። ሕጂ ብዝቐረባ ግዜ ግን ኣብ ባሕሬን ዝፈልጠካ ሓወይ ምዃንካ ኣረጋጊፀ ኣለኹ። ናብቲ ሕቶ ይክኣቱ። ከም ታሪክና እንተዘይኮይኑ፣ ሓው ደስ በለውና ልዕል ኣቢልዋ ነይሩ፣ ከም ታሪክና እንተዘይኮይኑ እቲ school of thought ዝበሃል ዘሎ ክሳብ ክንዲዚ ዝኣክል ክንጥርንፎ ዝግባኣና ወይ ከሕብረና ዝኽእል ዝተፈላለየ፣ ክሳብ ክንዲ ዝተፈላለየ ዝተጋነነ ኣተሓሳስባ ነይርወን ድዩ ስን ክልተ ውድባት ናህና? ልክዕ ጌጋታት ተገይሩ ማዕረ ናብ ደማዊ ኩናት ዘምርሐ ኣብ መንጎ ኣሕዋት፣ ግን school of thought ክንብሎ ንኽእል ክሳብ ክንዲዚ ነይሩ ድዩ? እቲ መሰረታዊ ዕላምአን ክልቲአን ሃገር ካብ ባዕዲ ናፃ ንምውፃእ እዩ ነይሩ። እታ bottom line ሲ እዚኣ እያ ነይራ። ስለዚ ሃገር ናፃ ንምውፃእ ዝተጠቐምናሉ school of thought ክንብሎ እንተኽኢልና፣ መንግስቲ ንምእላይን እዚ ሕጂ ዝዕምፀና ዘሎ መንግስቲ ንምእላይን ሓድሽ ስርዓትን ንምትካልን ክሳብ ክንደይ ክሕግዘና ክእል እዚ school of thought እዚ? ብፍላይ ንዓይን ንዓኻን ትርጉም ክህልዎ ክእል እዩ። ነዞም ንኣሽቱ ደቅና ዘለው ሕጂ እዚ ታሪክ እዚ ዳርጋ ከምዚ ቦታትና ቀደም ናይ ትርቡሊ ናይ ገለ እንዳበሉ ዝነግሩና ዝነበሩ እዩ። ስለዚ ሲ እዚ school of thought ናይዘን ክልተ ውድባትና ክሳብ ክንደይ ነዚ መንግስቲ እዚ ንምእላይን ሓድሽ ስርዓትን ኣብ ምትካል ክሕግዘና ይኽእል? Thank you. Thank you. ካልእ ሕቶ ክወስድ። ሳልሕ፣ ሳልሕ ጀوهر። ايوه. Okay፣ ካልእ ሕቶ ክወስድ። Okay፣ ተስፊት ዮሃንስ፣ ተስፊት ሰምዓ፣ yes. ሰላማት፣ ሰላም ሰላም ብምልእኹም ኣሕዋትን ኣሓትን ኣቦታትን ኣያታትን፣ ከመይ ኣለኹም? ተስፋ ማርያም ገረዝጊሄር ይበሃል፣ ካብ ዓዲ እንግሊዝ ከተማ ኖቲንግሃም። እዚ ዘምሰየ መጀመርያ ነዚ ዝፀንሐ ኣስተምህሮ ከመስግን ይደሊ። ብምቕፃል ናብታ ሕቶይ ክኣቱ። መንግስቲ ኣብ ስደት ክውንነት ክህልዎ እንተኮይኑ ብርግፅ ነቲ ኣብ ደገ ዘሎ ኤርትራዊ ደላይ ፍትሒ ብውሕዱ ዘሳተፈ ክኸውን ኣለዎ ዝብል እምንቶ ኣለኒ። ንሱ እንተኮይኑ ጥራይ ከዓ ውሕስነት ዝህልዎ ወይ ቀፃልነት ዝህልዎ። እዚ ንምግባር ከዓ outreach ማለት ነቲ ህዝቢ ብከመይ እዩ ክብፃሕ ከም ስትራተጂ ተታሒዙ? ብዘይካተን ተጠርኒፈን ብውድባት ዘለዋ ነዚ መንግስቲ እዚ ንምቋም እንታይ እቲ መደብ ዘሎ? ድሓር እዚ መንግስቲ ኣብ ደገ ስጋብ ኣበይ እዩ፣ እንታይ እዩ ክገብር እቲ ክገብሮ ዝኽእልን ደረታቱን? ስጋብቲ ምውዳቅ እቲ ስርዓት ድዩ ወይስ ግዝያዊ መንግስቲ ወይ ምስግጋር መንግስቲ ኮይኑ ኣብ ኤርትራ ከሰጋግር ወይ ናይቲ ናይ ኣብ ምስግጋር ዝገጥም ሃጓፋት ክመልእ ድዩ ዝሓስብ፣ ወይስ ነዚ ስርዓት ንምውዳቅ ውክልናታት ወኪል ናይ ህዝቢ ኮይኑ ዲፕሎማስን ኣብ ካልእን ንክሰርሕ እዩ። ስለዚ እዚኣ ቁሩብ ብንፁር ዝተቐመጠ እንተሎ እንታይ እቲ ራእይ ክትንፅረለ ይደልያ ኣለኹ። እዚኣ ቀዳመይቲ ሕቶይ። ካልአይቲ ሕቶ፣ ጀብሃን ህዝባዊ ግንባርን ናይ ዝሓለፈ 20 ዓመት ኣርእስቲ ኮይኑ ኣሎ። ስለዚ ናይ ብሓቂ ድዩ ናይ ስነ ሓሳብ ፍልልይ ፀኒሕዎስ ወይስ ኣብቲ ኣብ ሰውራ ዝገጠመ ወይ ዝነበረ ተረክቦታት ካብኡ ዝተጠረየ ቅርሕንቲ ሓድሕድ ናይ ምፅልላምን ናይ ምቅንፃልን ስለ ዝፀንሐ፣ ወፅዓ ስለ ዝነበረ፣ ብፍላይ ካብ ጀብሃ መዋእሉ ሃገር ከይኣተወን ክቃለስ ዝፀንሐ ገና እውን ዝቃለስ ብምህላው፣ እቲ ህዝባዊ ግንባር ከዓ ነቲ ዝረከቦ ዕድላት ተረኪቡ ንዕኡ ንምፅላም ብዙሕ ጉዕዞ ከይፀኒሕ እዩ። እዚ ዘብፅኦ ቅርሕንትን ፅልእን ድዩ ዘሎስ ወይስ ናይ ስነ ሓሳብ ናይ ብሓቂ ናይ ideology ፍልልይ ነይሩ እዩ? እቲ ሜዳ ኣነ ናይ ኮሚኒስታዊ ወይ ዴሳዊ ስርዓት ይኽተል ከም ዝነበረ እዩ ዝርዳእኒ እሞ እዚኣ ከዓ ክትበርሃለይ ምደለኹ። የቀኒየለይ። Thank you. የቀኒየልና ተስፊ። تفضل صالح. መጀመርያ ተስፋንክኤል፣ እንታይ surprise ጌርካኒ ከም ዘለካ ካብአ ዝፈልጦ ኢለ ገፅካ ገፅካ ጥምተካ ነይረ። እታ ሽምካ ኣደናጊራትኒ። ከመይ ኣለኻ ሰናይ? ከመይ ኣሎ? ጽቡቅ ኣሎ። ክድውለልካ እየ፣ ክንደዋወል ኢና። Oh, Benny, okay, but this is a very pleasant surprise. Anyway, እታ ናይ ክልቴኹም ዳርጋ ሓንቲ ነይራ። ኣብታ ናይ ተሓኤ ዝበልካያ ተስፋንክኤል፣ እታ ናይ ተሓኤ ስኒ ከምዚ ናይ ቀደም ታሪክ እዩ እሞ ነዚ ሕጅስ እንታይ ኣድለየ ኢልካ። ንሕና እኮ ይፈጠርናዮ፣ ንሱ still exists, still exists። እቲ ዘሎ እዚ ፈታሕ እዚ ደላይ ፍትሒ ዝበሃል ሰብ፣ እዚ ኩሉ ወፃኢ ዘሎ ደገ፣ እቲ ብትእኻባቱ እንድሕር ሪኢኻዮ ንገዛእ ርእሱ along those lines እዩ። እምነታቱ እንተሪኢኻዮ along those lines እዩ። ሕጂ no ንስኹም ከምዚ ተጠመቁ ኣይኮነን ዘሎ እቲ ነገር፣ but that is the reality። እቲ reflect ዝገብርዎ ዘለውስ where does it come from ኢልካ ክትደልዮ ከለካ you source it ኣብቲ ናይ ጀብሃ political ትምህርቲ ወይ እምነታት ዝነበረ፣ ኣብቲ ናይ ሻዕብያ political እምነታት ዝነበረ። ዳሕራይ trivial ኣይኮነን እቲ ፍልሊ። By the way፣ ከምዚ ሕጂ እዚ ካልኣይ ሓውና ክብሎ ፀንሐ trivial ኣይኮነን። ከምዚ ናይ ቅርሕንቲ ዝተላዕለ ኣብ ቅርሕንቲ ኣይኮነን ከምኡ። It's real political differences። ንኣብነት ናይ መሬት ፖሊሲ፣ ናይ መሬት ፖሊሲ ኣብቲ ናይ ህዝባዊ ግንባር ወገንን ኣብቲ ናይ ተጋድሎ ሓርነት ወገንን diametrical differences ኣሎ። እዚ ሕጂ ብቅርሕንቲ ዝመፀ ኣይኮነ፣ ብገለ ይመፀ። ሓረስታይ መዓስ ተፈጢሩ ብኤርትራ? ሽዑ ዝተፈጥረ እዩ እዚ ነገር እዚ። Probably ሓረስታይ ምስ ጠፍአ ክጠፍእ ይኽእል እቲ ነገር፣ but that land issue still exists. Predominant ሽግር ናይ ኤርትራ እዩ። It says እንታይ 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 ክብል par excellence ናይ ፖለቲካ ጉዳይ እዩ። ሕጂ ስሱ ከምዚ ናይ ውግዒት ሕድ ዝመፀ፣ ብቅርሕንቲ ዝመፀ፣ ብገለ መለልካ ከተናእሶ ኣይትኽእልን ኢኻ፣ ምክንያቱ it's real socio economic problem። ኣብዚ ከዓ trace ተገብሮ ዝኾነ ናይ ህግደፍ ደጋፋይ እንድሕር ሓቲትካዮ፣ መንግስቲ ድኣኒ ምስ ንኣሽቱ ቁሸታት ዶ ክወዳደር ኮይኑ ገለ እንድሕር መገዲ ከውፅእ ደልዩ ፀሪጉ መገዲ ከውፅእ ኣለዎ እምበር ምስ መንግስቲ ምስ ገለ መሬት ኣለኩም ዶ ገለ ኢሉ ስኦም negotiate ክገብር የብሉን ኢሎም ዝኣምኑ ሰባት ኣለዉ። ምስ እንታይ ኢኻ ትብሎ local government ስኦም deal ክገብር የብሉን፣ ሓደ strong central government ክሕዞ ኣለዎ ዝብሉ ኣለዉ። እዚ ሕጂ political ረኣይ እዩ፣ not trivial political ረኣይ እዩ። እቲ ናቱ ንፃር ከዓኒ no ንሕና ቁርብ devolve ክገብር ኣለዎ እቲ ስልጣን ኣብቲ municipal ደረጃ፣ ኣብቲ ገለ ደረጃ እንታይ ስልጣን ክህልዎ ኣለዎ፣ anyway ካብቲ central ፍልይ ዝበለ ፌደራል ዝብሉ ኣለዉ፣ autonomous region ዝብሉ ኣለዉ፣ ገለ ዝብሉ ኣረኣያ ኣለዉ። ኣብቲ ናይ ኤርትራዊ ፖለቲካዊ ኣረኣያ ኣሎ እዚ ረኣያት እዚ። ሕጂ ንዕኡ discount ክንገብሮ ይንኽእል ኢና፣ it exists። ሕጂ ቅርሕንቲ ገለመለ ኣይኮነን። ካልኣይ እዚ ኣብዛ ካልኣይ ዝሓታ ኣይኹም መሊሰልካ ተስፋንክኤል፣ ንሰን እየን ነረን ተን ቀንዲ ሕቶካ መስለኒ። እዚ ካልኣይ ሓውና ዝሓተታ ፖለቲካዊ ፍልልይ ስለ ዘሎ ኣብ እሳውን ኣብቲ ቅርሕንቲ ናይ ጀብሃ ዝተመስረተ ድዩ? ከምኡታት ነይራታ ሕቶ እንታይ መስለካ? መጀመርያ ነገር እቲ መንግስቲ executive እዩ፣ legislative ኣይኮነን። መንግስቲ legislative ኣይኮነን። እተን ዘለዋ political ውድባት ዝምስርትኦ legislative ክኸውን እዩ። እዚ እቲ task force ባዕሉ ክዛረበሉ ስለ ዝኾነ ቀረባ፣ I think ኣብዚ ቀረባ ግዜ መግለፂታት ክወፅእ ካብቲ task force። ስለዚ ብዙሕ ካብዚ ፅልግልግ ዝብል ዘሎ ነገር ክበርህ ክኽእል እዩ። ግን መንግስቲ ዝቀውም ካብቶም political party እዩ ዝቀውም። እቲ ዝድለ ዘሎ ከዓኒ፣ እቲ ኩላትና ነተባብዖ ዘለና ከዓኒ government of technocrats ክኸውን፣ ናይ politicians ዘይኮነስ ናይ technocrats ዘተግብሩ ኣብኡ እዩ። ሕጂ እቲ ቴክኖሎጂን እቲ ክእለትን እቲ ዓቕሚ ዘድሊ ኣብኡ እዩ። ግን እቶም political ውድባት ዝውስንኦ ነገር እዩ። ስለዚ ከምቲ ዓንተቦ ዝበልክዋ ጀብሃ school of thought፣ ሻዕብያ school of thought ክንብል ከለና it's for lack of better words። ነዚአን ክልተ reality ክገልፀን ዝኽእል ቃል እንድሕር ኣሎ what would that be? እታ ዝቀረበት ዝረኸብናያ ንዐን ክገልፀን ዝኽእል እዚአን እየን ስለ ዝበልና ንዐን ሒዝና ብዙሕ ናይ ሓሰብና ኣላ፣ ምክንያቱ descriptive እያ። ሕጂ ኣብቲ ባይቶ ንገዛእ ርእሱ ብዙሓት ሰባት ኣነ personal ዝተዛረቡን ኣለው። ጀብሃ ንምንታይ ትብሉና ገለመለ ኢሎም። እንታይ ጀብሃ ይበልናኩም፣ መምፅኢኹም ንሱ እዩ፣ እቲ school of ናትኩም ንሱ ኢና ንብል ዘለና። ኣብቲ ገዛእ ውሽጢ ናይ እዚ ጀብሃ ጀብሃ ዝበሃል ኣብኡ ኣለው ዘይቅበልዎ ሰባት። ሕጅስ እሱ ይኮነን እቲ ነገር፣ ግን እታ ዝቀረበት መግለፂ እትኸውን ንሳ እያ ስለ ዝተባሃለ እዩ። እተን ውድባት ከፍሪ ወይ ውድባት ከጨጭሕ ካልኣይ ግዜ ዝደሊ ዘሎ ሰብ ኣይመስለንን። ዓቕሚ ዘለዎ ሰብ እውን የሎን ከምኡ ክገብር፣ ምክንያቱ they're part of history እዮም። استاذ صالح፣ ካብቲ ሕቶ ዘቕረባ ዕድመ ናይዚ መንግስቲ ኣብ ደገ ዝሕሰብ ዘሎ ክሳብ መዓስ እዩ ትብል ነይራ ነዚ ስርዓት እዚ? Thank you, thank you። እወ፣ ንሱ እንታይ ይመስለካ እቲ፣ sorry፣ ፅቡቅ ኣለኻ። ደይ ሓበርናስ ከመይ ገይሩ ስራሕና ክጣመር ይኽእል ከምኡታት ዓይነት እዩ ነይሩ። እቲ መንግስቲ እኮ ንዕኡ ክእክብ ክጥርንፍ እዩ እቲ ሓሳቡ። ምክንያቱ እተን ውድባት ሕጂ ነንሕደን ይባላዕ ኣለዋ፣ ዳኛ ዘይብለና መንጎ። መንግስቲ እንድሕሪ ጌርካ ግን ኣብ ትሕቲ መንግስቲ እየን ዝጥመራ፣ ምክንያቱ እቲ መንግስቲ legislative ስራሓት እውን ኣለዎ። ፓርቲ ማለት እንታይ ማለት እዩ? Conflict resolution ከድልዮ እዩ። ከመይ ገይሩ conflict resolve ከም ዝገብር authority እዩ ንገዛእ ርእሱ እቲ መንግስቲ ክኸውን ዝኽእል። እዚ ኩሉ ሕጂ ሃጓፍን vacuum ዘለና እቲ መንግስቲ እዩ ዝመልኦ። ሕጂ እኮ ከምዚ ኣብ class እንድሕር መምህር ወፂ monitor ዘይብልካ ኮንካ ዕግርግር እያ ትኸውን። ከምኡ ኢና ኮይና ዘለና ሕጂ። እቲ መንግስቲ ከም monitor ጌርና ንቁፀሮ ወይ ከም class teacher ጌርና ንቁፀሮ፣ ነቲ ስራሕ ነቲ ንገብሮ ዘለና ስራሕና ዘመሓድረልና ኣካል ኢና ንገብር ዘለና። ስለዚ ይፀፍፍ እምበር ዝውሰኸሉ ነበር፣ ግን ይፀፍፍ እቲ ሰራርሓና። መፍትሒ ቦታ ንፈልጥ፣ ሕጊ ንፈልጥ፣ ዝዳንየና ኣለና ማእከል ባይቶ ኣሎ። ብዙሕ እዚ ኣብቲ ናይ task force ስራሕ ክኣትዩ ደሊ ሕጂ ክግለፅ ብቀረባ ግዜ። ግን ሳ ክነግረኩም ደሊ እንተዘይኮነ እቲ መንግስቲ ከምዚ ናይ technocrats ኣካል እዩ ዝቀውም ዘሎ። ንሱ ከዓ ንዝመፅእ ሓደጋ insurance፣ ንኤርትራ insurance ክኸውን ኢለ ኣመን። أستاذ صالح، لأهمية اللقاء أتمنى تترجم الرد على الأسئلة، لأنه كثيرين متابعين ودارين ترجمة، فإذا قدرت حاول ترجم السؤال. يا اخي باللغتين. ما الامين ما يترجم؟ طيب يا اخي، ليش الامين ترجم؟ ما دام انت سامع ومتابع ومقدم ترجم انت كمان واحد. أستاذ من يساعدني. جابر، لو تقدر تساعدنا في المسألة دي. طيب، خلينا من دحين نركز على اساس نترجم السؤال والجواب اللي اعطاه. ممتاز، شكرا لك. Okay، محمد شريف، كنت رفعت ايدك، موجود ولا خلاص؟ يعني محمد شريف. Okay، ماريد زرقوق. الراي ሰላም ሳልሕ። مرحبا مرئد. ናይ ብሓቂ ደስ ኢልኒ፣ እቲ ርእሲ ፅቡቅ ኣሎ ማለት እዩ። ክሳብ ሕጂ እወ ብጣዕሚ ፅቡቅ እዩ። ሳልሕ ሓወይ፣ ኣነ ኣብ 2004 ሓንቲ paper ፅሒፈ ነይረ። Government in Exile ትብል ብትግርኛ መንግስቲ ብስደት እንደገና ከምኡ ኣንፈታት ስእልታት ምንቅስቃሳት ስለ ዝረኣኹ እውን ኣብ 216 እውን ፅሒፈ ነይረ። ሕጂ መንግስቲ ኣብ ስደት ትብል ሕቶ ክትመፅእ ኮላ ኣነ ክልተ ሕቶ እየን ዝመፃኒ። እታ ሓንቲ ሕቶ ሕጋውነት legitimacy እሳ ትመፀኒ፣ እታ ካልኣይቲ ሕቶ ትመፀኒ ከዓ ምንጪ ናይ ስልጣን source of power። እዚአን እየን ዝመፃ። ሕጂ እወ ሓደ መራሒ የድልየና ከም ዘሎ፣ elite ክንፈጥር ከም ዘለና ዘጠራጥር ጉዳይ ኣይኮነን። ብከመይ ንፈጥሮ ከማኻ ወዲ ከማኻ ሓሰብቲ ዘለው እሳቶም ክርእይዎ እዮም ማለት እዩ። እቲ ሕቶ መንግስቲ ግን እንታይ ይኸውን ኣሎ? ሓደ ኣብ ውሽጢ ኤርትራ ኣሎ ብደይ ሕጊ ስልጣን ሒዙ ዘሎ፣ ኣነ መንግስቲ እየ ይብል። The same ናቱ ገፅታ ከዓ ኣብ ደገ ሓደ ከዓ ፈፂምካ ምንጪ ናይቲ ስልጣን መገዲ ዘይብሉ መንግስቲ ብስደት ኢሉ ይእውጅ። ሕጂ እንታይ ንኸውን ኣለና መሲልካ? ከምዚ the same shit ኣብቲ ዘሎ ካብ ሕጊ ይሃድም፣ ንሕና እውን ካብ ሕጊ ንሃድም ዓይነት ኣይከውንን ዶ? ሓንቲ ቀዳመይቲ ሕቶ እዚኣ። እታ ካልኣይቲ ሕቶ እሰማማዕ እንዲ ኣነ ከዓ መዘናኹም እንደ ኣብቲ ጀብሃ ኣብቲ ሻዕብያ ነርና ኢና። No ሕጂ ንዓይ ይውክለኒ ጀብሃ ዋላ ሻዕብያ ተይልካ፣ ሻዕብያ ስለ ዝነበርኩ ይውክለኒ። ግን እንታይ እዩ ዝኸውን መሲልካ? እዚ ወለዶ ንኣብነት ሓንቲ ክስታይ ከምፃልካ፣ ንኣብነት 25% ስኒ ኣብዚ ሕብረተሰብ ኤሪትራ ሕጂ ኣብ መንጎ 18ን 35 ዘሎ ዕድመ እዩ። እዚኦም ክንደይ እዮም መሲልካ? ኣስታት 700,000፣ 800,000። እዚ ኤጅ እዚ ሕጂ እንታይ ኢና ንብል? ንህግደፍ ነቲ ወለዶ ኣራማይስዎ ኣይተክእን ከዓ። ንሕና ከዓ the same ካልኦት ካብዚ ሓድሽ ወለዶ ክንዲ ኣብቲ ክስታት መሰረት ናይቲ ዝመፅእ ምዕባለ ንፈጥር ስኒ፣ ንሕና እቶም ኣስናንና ዝረገፈ ብምርኩስ ጌርና ንኸይድ። Still ታሪክ ስለ ዘለና መፂና ክንመርሖ እዚ እውን ከመይ ይቅበለና ዶ? ይቅበለና ዶ እቲ ሓድሽ ወለዶ? እዚአን ክልተ ሕተን ዘለዋ ንሳልሕ ሓወይ። God bless you። ብሩኽ ምፅእ። Okay, thank you መርድ። ፍልጥ እዛ ዘረባኻ መሳጢት ስለ ዝነበረት ተቀዳመይቲ ሕቶ ርስያ እያ ከማን። እንታይ ነራ ኣልኣሚን ዘክረኒ please? الهروب من القيود ካብቲ ሕጋውነት። እወ okay፣ ኣብዚኣ እንተ ኣሽሙ እንድያ ኮይና ዘርኡ ከመይ ኣለካ? ኣወለን እንታይ መስለካ ሕጂ ኣነ ብዚኣ ኮይነ ዝዛረብ ኣለኹ፣ ንስኻ ትዛረብ ኣለካ፣ ዝበረፀና ሰብ የብልናን እኮ። ጀብሃ ክትምስረት ኮላ ጥይት ክትራገፍ ኮላ፣ ሻዕብያ ብጥይት ክትራገፍን ክትረግፍን ከተረግፍን እንኮላ ዝወከላ ሰብ የለን። ዝኾነ ተጋዳላይ ሜዳ ክኸይድ ከሎ ኣብቲ ቁሸቱ ወላ ኣብ ስድርኡ መፂኡ ንዑዛ ውክልና ወረቐት ፈርሙለይ ክጋደለልኩም ክወፅእ እየ ዝበለ እኮ የለን። ወይ እንካ ፈሪምና ከለና ከይተጋደለልና ዝበልዎ የለን። ኣብ ሃገራዊ ስራሓት ኩሉ ግዜ ሓደ ነገር ይረኣየካ ዶ፣ ነዚ ነገር እዚ ክብድኾ የልካ ናይ ሕልና ውክልና እዩ ዝህልወካ፣ ናይ ሕልና legality እዩ ዝህልወካ። እዚ ኩሉ ሰብራ ኤርትራ ዝፈረመሉ ሰብ የለን፣ by the way ፈፂሙ ዝፈረመሉ ሰብ የለን። ግን ጉባኤታት ገለ እንዳገበረ ሕጋውነት ይለብስ፣ ናቱ ሕጋውነት የምፅእ እዩ። ሕጋውነት ከዓኒ ብዙሕ ኣሎ፣ moral authority፣ religious authority፣ ገለ authority እንዳተባሃለ። ሓደ legalistic ዝኾነ ፀቢብ representation ኣይኮነን። እቲ legality ንገዛእ ርእሱ ብዙሕ ክትሪእየሉ ትኽእል ነገር ኣሎ። Authority ናይ ኣቦኻ ኣብ ቆልዑኡ ኣብ ደቁ ዘለዎ ሕጂ legitimacy እዩ ንቃልሰሉ። ህዝባዊ ግንባር መሰል ናይ ኣቦታት ወይ ናይ ወለዲ ናብ ደቆም ንብል ኣይና እቲ legitimacy መን ይሂብዎም እቲ legitimacy? ሕጅስ በቲ conventional ዓይነት ኣብ ዓንቀፅ ክንዲዚ ኣላ እዛ ሓገ እዚኣ ኣይትበሃልና፣ ግን morally accepted humanity ካብ ዝጅምር ጀሚሩ ዘሎ እዩ። ሕጅስ እቲ ስራሕ ዝስራሕ ስራሕ ኣሎ እሞ ኣነ voluntarily ክዓሞ እየ ነዚ ስራሕ እዚ ክትብል ከለካ፣ that moral authority ንሱ እቲ legitimacy ናትካ። ኣብዚኣ ኣዕተቅድ ብዙሕ references ኣለና ኣብ history ወላ ኣብዚ ንኸዶ ዘለና ነገራት legitimate ምኳኑ ክገልፀልና ዝኽእል ሓደ ንሱ እዩ። ካልኣይ ክልተ ነገራት ኣለዋ። እዚ ናይ generational ወይ social problems ክልተ ነገራት ኣለዋ። እንድሕሪ generational ኮይኑ፣ ንኣብነት example ክምፅእ፣ bell bottom ኣብ 70ታት bell bottom ንገብር ነርና። እቶም ወለድና ይፈትዎን ነይሮም። That's generational issue። ድሕሪ 10 ዓመት፣ ድሕሪ 15 ዓመት ሲ ንዓ bell bottom ኣይተበ ከምቲ ተካል ስሪኡ ጀልፋፍ ገለ ዝብልዎ ዝነበሩ ከምኡ ክትብለ ይደለን። ባዕሉ ንገዛእ ርእሱ will outgrow that fashion፣ ባዕሉ ክድርብዮ እዩ። እዚ generational እዩ፣ right? Generational እዩ። ካልእ ግን እዚ mistrust፣ ንኣብነት ሕጂ ናይ ኣውራጃ mistrust፣ እዚ ናይ socio economic ፍልልይ ዘለና፣ that is not generational, that is social። ናይ social ስለዝኮነ ካብ መዓዝ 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 ጀሚሩ ክሳብ ሕጂ ኣሎ። It's not fashion ኣይኮነን፣ ግን ዝተወልደ እንዳተዋረሰ እዩ ዝኸይድ፣ ምክንያቱ it's social in nature። ሕጂ እቲ ንሪኦ ዘለና ነገር መንግስቲ ናይ ምቋም ስርዓት ናይ ምትካእ፣ እዚ ኩሉ ንሓልመሉ ንቃለሰሉ ዘለና ዕድሜና ነጥፍኣሉ ዘለና ነገር እቲ generational። Generational ተዝኾኑ እሞ እንታይ ኣብዚኣ ዘለኹም ንዓኹም እዚ ኩሉ ዝዘክም ዘለኹ ኣነ for last 20 years I wouldn't do it። ግን ናቱ ከዓኒ opposite side ከዓ እንታይ ኣሎ መስለካ? ምዝክር ትኾንካ ንሕና ኣብቲ ግዜ እቲ ግዜ ክንቃለስ ከለና ብንኣሽቱና እንታይ ንብል ነርና? ነዚ ዝመፅእ ዘሎ ወለዶ እምበር ንሕና እንታይ ተሰዋእቲ ኢና፣ ንሕና ክንከይድ ኢና ገለመለ ገለመለ ንብል ነርና። That is motive። እሱ እቲ ድልየትና ዝነበረ፣ እቲ ንፅዕረሉ ዝነበርና ከዓኒ እዚ ኩሉ ሰብ ዝስዋእ ዝነበረ ከዓ ነቲ ድሕረይ ዘሎ ክጥዕሞ እንዳበለ እንተዘይኮይኑ ንዓ ክጥዕመኒ ኢሉ ዝስዋእ ሰብ የለን። Must be stupid ከምኡ ገይሩ ዝመውት ሰብ። ግን ነቲ ድሕረይ ዘሎስ ክጥዕሞ ምእንቲ እንዳበለ እዩ ነፍሱ ዝውጅ ዝነበረ እዩ። But then we discovered ንነፍስና ይኮና፣ ነቲ ድሕሪና ዘሎ ወለዶ ይኮና። So that is ከሲርና ናብኡ። ሕጂ ድማኒ ቃልሲ ብዕድመ ይውሰንን እዩ። ዝኾነ ሰብ as long as he have something to contribute፣ ገለ ነገር ክገብር እየ ዝብል እንተኮይኑ nobody can stop him፣ ምክንያቱ it's a citizen right, it's a human right። ናይ ሞራል ቃልሲ ከካይድ ጌጋ እንዳሪኢኹ እዚ ጌጋ ኢለ ክቃለስ እንድሕሪ ኮይነ ብዕድመ ይውሰንን እዩ። ንሱ ብሕልና እዩ ዝውሰን። ሕልና ዘይብሉ ወዲ 20 ዓመት ኮይኑ well equipped, well educated ኮይኑ ሕልና ዘይብሉ ኮይኑ ክቃለስ ኣይክእልን እዩ። እንድሕሪ ሕልና ኣለዎ ከዓኒ ብምርኩስ እንዳኸደ ይቃለስ። እዚ ኣብ ተመክሮ ዝርአናዮ እዚ ኣኼባታት ገለገለ ክግበሩ ከሎ ዓበይቲ ሰባት ነይሮም፣ ተደፊኦም ተሳሒቦም ዝመፁ እቲ ኣኼባታት ነይሮም። ሓንቲ ክገብሩ ይክእሉ እዮም physically, but their moral is there። ህላወ ኣለዎም as human beings, I have to be part ስለ ዝበሉ ይመፁ ነይሮም። On the other side ግን መንእሰያት ጠላዓት ነይሮም። ክላ እንታይ ዝኾነ ኣኼባ ኢሎም ከይዶም ኣብቲ ክሰኽሩ ዝውዕሉ ነይሮም። ሰብ ኣብዚ ተገዲሱ ክስታ ክገብር ከሎ ሕጅስ generation ኢልካ ክትፈልዮ ኣይትኽእልን ኢኻ። It's social socio politics ኢና፣ genero politics ኣይንብልን ኢና። Socio political issues እዚ ናይ society ን ናይ ፖለቲካን ባህርያት እዩ። ስለዚ እዛ ናይ generation ነገር ብዙሕ ተዘይፀቐጥናላ ሓይሽ፣ ምክንያቱ very flimsy, weak argument እያ የብላን። ምክንያቱ ዓዋተ ቃልሲ ክጅምር ከሎ he was what, for God sake, 53 ነይሩ ዕድሚኡ። ስለዚ we have to see that also። ሎሚ መብዛሕቶም እቶም dedication ዘለዎም፣ ኣነ ሕጂ my personal testimony, by the way፣ እቶም ሰጋእ ከይበሉ ካብዚ እንታይ እዚኦም ኣብ 70ታት ኣብ 80ያት ዝነበሩ ተጋደልቲ ክሳብ ለይቲ ሎሚ እታ banner ዘይደርበዩ ሰባት ኣለዉ። To this day, 50 60 years እንዳተቃለሱ ዝሓልፉ ሰባት ኣለዉ። ክሳብ ሕጂ ዓይኖም ደኺሙ፣ እግሮም ደኺሙ፣ ኣብ እርጋን በፂሖም in their 60s and 70s ዝቃለሱ ሰባት ትፈልጥ non stop። እዚ energy እዚስ ሕጂ እንታይ ካ ትገብሮ? ትኸድሖ? You're a Kleenex, we use it you, so we throw you away. This is wrong morally። ነቲ ሃገርና እውን ኣብ ፅቡቅ moral ground ደው ኣየብሎን እዩ። ቁሩብ እቲ morality ህግደፍ ኣጥፊእዎ ንብል ዘለና ንዕኡ ክንምልስ እንድሕር ኮይና እዚ ክብርታት እዚ ክንፈልጥ ክንክእል ኣለና። ምክንያቱ እዛ ናይ ወለዶ ገለ ትብል እንታይ ኮይና መስለካ jingoism very opportunistic እያ። ኩለን ተን ውድባት recruit ስለ ዝደልያ ኣብቲ መንእሰይ ክቐርባ ስለ ዝደልያ እዚ መንእሰያት ኮ ስልጣን ክሕዝ ኣለዎ፣ እዞም መንእሰያት፣ እዞም መንእሰያት፣ ካብ መጠን ንላዕሊ እያ ትስመታ መንእሰያት። While this is natural process እዩ፣ natural እዩ። ሓደ ሰብ ንዘለኣለም ዝነብር ሰብ የለን። Generation ይኸይድ፣ generation ይመፅእ። This is natural, we don't need to explain it። ኣብ ኣጣል ንሪኦ፣ ባግዕ ንሪኦ፣ ብሰብ ንሪኦ። ብዕራይ ክዓቢ ከሎ ትሕርሶን ኢኻ፣ retires። So እዚስ natural ኩልና ንፈልጦ ስለ ዝኾነ ኣብዚ political discourse እንዳምፃና ናይ confusion ይፈጥር ኣሎ። ሓቂ ሓይሽ ብዙሕ confusion ይፈጥር ኣሎ። እቶም መንእሰያት ከዓኒ ዘይብሎም ዓቕሚ ረኣዮም ክለ እዞም ዓበይቲ እዚኣቶም ከዓ ከምዚ ዝገብሩ ዘለው ገለ መለ ብሉና። ናይ ኣብቲ 2000 እንድሕሪ ትዝክሩ ኮንኩም ዝኾነ ነገር እንድሕር ኢልካ እዚ ናይ social analysis intellectual address ክትገብሮ እንድሕር ክኢልካ እዚኦም ከዓ እቶም ናይ ቀደም እኳ እዮም ከምዚ ዝገብሩ ዘለው ገለ መለ ብልና። ናይ we didn't wait፣ 2 ዓመት 3 ዓመት ኣይመፃና። Champions ኮይኖም ናይቲ ኣውራጃታትን ናይ ሃይማኖትን ናይ ገለመለን ዘሎ። Tell me፣ ኣጋዝያን ገለመለ ዝበሃል ግዕዘይ ስራሓት ዘሎ are they old people? They're all young። ካበይ ኣምፅኦሞ? It's not generational, it is social. It was somewhere, all they had to do is reach out to the shelf and take it። ስለዚ social issue ን generational issue ን ሲ እንተፈለና ይሓይሽ ይብል I think። Okay, thank you ሳልሕ። ቶማስ አርአያ ብፅሑፍ ገይሩ ኣብ chat ሕቶ ይሓትት ኣሎ። With all respect إيه بالترجمة أولا، ما ترجمتها لمين؟ صلاح. اي مرحبا. حصلت قويتهم ولا كيف؟ قيتهم ما بيقدر. نشوف جمال سنغال موجود معنا، جمال سنغال اذا يقدر يساعد. يا اخوانا محتاجين تعاون في الترجمه يا اخوانا اذا بالامكان. يا ريت يا ريت يا ابو صلاح، بس انا في العربيه وفي الشغل يعني حزعجكم بالصوت من الخلفيه، والا كان كنت احبذ اني اساعد يعني. انا هحاول، حنبهكم لما يكون عندي فرصه. شكرا. خلاص تمام. كمان اذا يقدر استاذ صالح قاعد جوهر اذا يقدر حتى لو باختصار يعني. ايوه والله انا كنت بقول انه في نقمه الشباب والنشء يعني اصبحت نوع من المتاجره السياسيه كما اراها، لانه قاعدين نخلط بين القضايا generational، قضايا جيليه، اجيال يعني تخص اجيال بعينها، وقضايا مجتمعيه. يعني القضايا المجتمعيه يعني حتسل لكل واحد، يعني سواء كان صغير او كبير بلفت النظر، يعني تعم الكل لانه هي مجتمعيه. لكن مثلا كالالبسه والحاجات هذه تعتبر قضايا النشء او اجيال، فبعد سنين الناس حتخلى عنها لانه كانت قضيه جيليه، قضيه جيل مش قضيه مجتمع. لكن لو هي قضيه اجتماعيه، مثلا قضيه الارض، ما فيها كبير وصغير، ما فيها جيل وجيل، لانه قضيه متاصله في المجتمع، فالواحد حيكبر حيورث نفس القضيه وابنه برضه حيورث. لو ما اتحلت حتظل ماشيه للابد، ولكن اذا تم حلها فتتوقف. فكثير من التنظيمات يركزون في عمليه الجيل الصغير ومش عارف ايه وكذا، وهذا كلها هي عمليه انتهازيه، هي لانه عاوزين يكسبوا ود الشباب. هذا شيء طبيعي، الكبير يرحل والصغير replacement يعني. فهذا قضيه طبيعيه وعاديه، فما المفروض الواحد يركز فيها اكثر من اللازم. وبعدين قضيه ان الواحد يناضل في اي عمر كان او شرعيه، شرعيه من اين لك الشرعيه مثلا؟ يعني كل الناس لما كانت تلتحق بالثورات وتستشهد ما حد وقع لها اقرار او ورقه توكيل، لكن اي واحد كان من بمحض ارادته يتطوع ويلتحق في اي جهه، ما كان في واحد اعطاه القانونيه مثلا او الشرعيه. فتعتبر الحكومة هذه كمان اللي نحن في صدد تشكيلها لها شرعية معنوية، لأن الشرعية القانونية يعني متعددة، مش بوجه واحد. ممكن يكون عندك شرعية كأب لأبنائك ما منصوص عليها، لكن معترف بها يعني ومقبولة. الثورات اللي بتنادل من أجل قضية معينة، يعني ما في واحد من الشعب مثلا وقال لا أنا أوكل فلان الفلان أن يروح ويقاوم بالنيابة عني، ما في الكلام ده يعني. لكن اللي إذا رأيتم إيش، إذا رأيتم منكرا من قبيل الكلام ده، يعني الواحد يشوف منكر والله أنا حأعمل حاجة، يروح ويقاتل ولا ينادل ولا يعمل اللي هو شايفه، ما ينتظر لتوكيل أو تفويض من أحد. هذا هو الاختصار أعتقد. okay استاذ صالح، طبعا توماس ارأيا ب chat صحيح له with all respect should you cover the role of constitution in the process of forming a government in exile. The role of what? Of the constitution. Constitution, okay. Yeah. I don't know. انت مثلكم يعني هو بانجليزي كاتب ولا بالعربي ولا بالانجليزي كاتب. okay okay. طبعا عن الدستور هو قاعد يقول، يعني انت على اساس تغطيه مثلا في الموضوع الحكومه في المنفى. والله في في أو في اولويات، يعني اي حاجه ممكن حاليا انا اعتقد، لكن الحكومه اللي تقرر الكلام ده. يعني يمكن الحكومه لما تتشكل لو ترى انه قضيه ال constitution هي الاولويه، ساعتها الامر متروك لها يعني. واذا رات انه في اولويات اخرى تركز في الاولويات. فهذا انا ما اقدر ارد عليها لانه الحكومه ما تم تشكيلها وانا مش عضو في الحكومه اصلا. right ሕቶ طبعا ብዛዕባ እቲ constitution ወይ ከዓ ነቲ ቅዋም ኣብዚ ክምስረት ሓሲቡ ዘሎ ናይ ወፃኢ ኣብ ወፃኢ ኣብ ደገ ዝምስረት መንግስትስ ከመይ ክኸውን እዩ ትብል እያ። ዝሃቦ መልሲ እውን ብሕፅር ዝበለ እቲ መንግስቲ ገና ኣይተመስረተን ኣሎ። ምስ ተመስረተ እቲ መንግስቲ ብከመይ ኣገባብ ገይሩ እዩ ነዚ ጉዳይ ዝክሪኦ ኣብኡ ዝተመርኮሰ እዩ። ኣነ ኣብቲ መንግስቲ እውን ስለዘየለኹ ከምዚ እዚ ክብል እውን ኣይክእልን ይብል ኣሎ ሓውሳ። okay one ቀዳምነት እንድሕር ኢሉ ወይ ቀዳምነት ኣለዎ የብሉን እቲ ዝምልከቶ መንግስቲ ንሱ እዩ ዝውስኖ። ንሱ እዩ ዝውስኖ። yeah, 1 2 3 4 5 6 በኒኻ። لا استاذ جرماي، استاذ جرماي. الصلاح ترى سلا الامين الامين. ايوه. افتكرتها ساعة، حاليا قاعدين نوص يعني قربنا لساعتين، فما ما عندي وقت ترى يعني طيب. انا اديها 10 دقائق يكون احسن يعني. 10 دقيقة okay. لحظة መኒኻ mic ትኸፍት ዘለኻ please ዕፀውዋ። ኣብ ሪጋ ዘለዎ ዕድል ክህብ يعني 1 2 3 4 5 ብቁፅሪ ኣቲኻ ዘለኻ ወይ ኣቲኺ ዘለኺ። ግርማይ ግርማይ استاذ ግርማይ። ግርማይ ዲ እሞ mic ፈታ ሞኒ yeah. okay ብቁፅሪ ዲኣተ ይፈለጥኩን ፀኒሐ። ብመጀመርታ ንገዛ ብዙሕ የመስግን፣ ከምኡ እውን ክቡር ሓወይ ሳልሕ ቃዲ ጀውሃር። ምኳን ብዙሕ ሕቶታት ከማን ክመፅእ ኣይነበረን መስለኒ፣ እታ ነገር ፅቡቅ ጌራ በሪሃ እያ። እሱ ከዓ እንታይ እዩ፣ in fact እታ መብራህትስ ከምዚ ኣብ ጉብጥሽ ዝነበረት እሞ ኣውፂእካ ዘርኤኻኒ ኮይኑ እዩ ንዓይ ተሰሚዑኒ። ምክንያቱ ብዙሕ ክበሃል ሰሚዐ ኣብዚ ጉዳይ እዚ። ሕጂ ግን ብቐጥታ እቲ ከቢቡና ዘሎ ኩነታት እዚ ዘይምሕር ሕብረተሰብ ዓለም ንሕና ኣብ ዘየለናሉ ንሕና ንኹን ንካልኦት ክውስን ተራእዩ ኣምፂእካዮ ኢኻ። ናይ በዓል ቤቪን ስፒሮዛ፣ ቅድሚኡ እውን ናይ በዓል ሳይከስ ቢኮ እውን ክጥቀስ ይከኣል እዩ። ንዑ ዝመስል ኩነታት ይመፅእ ኣሎ። ስለዚ እቲ ዘንፀላልወና ዘሎ ዓብይ እዩ። እሱ ካብ ኮነ ወፃኢ ካብዚ ሳንዱቅ ንሓስቦ ዝነበርና ወይ ወፃኢ ካብኡ ጥራሕ ዘይኮነስ ብዙሕ ርሒቕና ካብኡ ክንሓስብ ዘድልየና ኩነታት ነይሩ እዩ። እዚ ዘምፃእኩሞ ከዓ ብጣዕሚ ፅቡቅ እዩ። ሕጂ ኣነ ናተይ ሕቶ እንታይ ክብል ደልየ፣ ሓደ ብዙሕ ዝሓቶ እዩ፣ ኣፍልጦ እንተዘይረኸበ ካብ ካልኦት ከ እንታይ ይኸውን እዚ መንግስቲ ዝብል ምስቲ ናይ ቀደም ኣተሓሳስባና ምስኡ እተኣሳሰረ ኣሎ። ንዕኡ ከመይ ጌርካ ተብርሃልና ማለት እዩ በዚ ኣጋጣሚ እዚ። ካልኣይ ንገዛእ ርእሱ ብዛዕባ እቲ ሕጋውነት ክበሃል ዝፀንሐ እኹል ደይኮነን ንዓና፣ ወይ ሰውራዊ ሕጋውነት ንበሎ ወይ እውን ኣብ ዓድና ዘሎ ዓመፅ ንምቋም ሕጋውነት ንበሎ። ስለዚ እዚ ሕጋውነት እዚ ኣብቶም እንኸዶም ወይ ኣካላት ይኹን መንግስታት ይኹኑ ቅዋማት ማለት institutions ይኹና እኹል ኣይከውንን እዚ ሕጋውነት እዚ። ካልኣይ ካልአይቲ ሕቶይ እዚ ጉዳይ እዚ ኣብቲ ክንብሎ ዝፀናሕና ኣነ ኣብዚ ብጣዕሚ ተሓጒሰ ብዚ ናይ ሎሚ። ንሱ ከዓ እንታይ እዩ፣ ንሕና ክልተ ቤት ትምህርቲ እየን ዘለዋና፣ ዋላ እንተዘይሰሜናየን ብዓየን ኢና ንዛረብ። ንዓመታት ኮይኑ ብአን ኢና ንዛረብ፣ ካልእ ዘረባ የብልና። ዋላ እቶም ካልኦት ካብአን ወፂኦም ካልእ ዝገበሩ እውን ኣብቲ ውሽጠን ኣብ ዘረባ ክመፅእ እንከሎ፣ ክትዕ ክመፅእ ከሎ ብአን ኢና ንዛረብ። ስለዚ እንተሰመናየን እንተዘይሰመናየን ፀገም ኣይኮነን። ዋላ ኣብቲ እንታይ ይመስለካ ኣብቲ ኤርትራዊ ፖለቲካዊ ባይታ ኣተሓሳስባ ዝተመስረተ መንግስቲ እንተኢልና ንገዛእ ርእሱ እዞም ግንባር ዶ ጀብሃ ዶ ዝብል ቁሩብ ስምዒታት ዝፈልጠልና ወይ ቀጨውጨው ዝፈልጠልና ክስታይ ዶ ይከውን? ኣሕፅር ኣቢልካ ምክንያቱ እታ ሳልሰይቲ ሕቶይ ክልተ እንድየን። እታ ሳልሰይቲ እንታይ ምልሲ ግብሪ ረኪብኩም ካብዘን ፖለቲካዊ ውድባት እያ ብሓፂሩ። باختصار ترجمها بالعربي بنفسك، يلا قرماي، تنحطوا تطري. طبعا سؤالي كان كالتالي: طبعا نحن في وضع يعني سيء موجودين لا نحسد عليه، والمجتمع الدولي القاسي ده ممكن ياخذ اي قرارات دون الرجوع الينا كما حصل من قبل، وكما ذكر الاستاذ يعني سايكوس بيكو الى اخره، I mean بيفن سفورسا. طبعا نحن يعني ما كنا فيه، واليوم ايضا قد لا نكون فيه، فبالتالي ده كان جميل. يعني يجب طيب في هذا الوقت ان نفكر خارج الصندوق. الصندوق يعني اللي كنا نفكر فيه زمان، نعمل وحده، نعمل ايه ونعمل ايه، ما عندنا وقت. فبالتالي هذه كان جميل، والفكره هذه بالنسبه لي كانت يعني نبراس موضوعه في نفق، ولكن اليوم ظهرت لي انا كل شيء. فبالتالي سؤالي كان كالتالي: ايضا الشرعيه الثوريه او الشرعيه معاناه شعبنا الا تعطينا هذه الشرعيه، ونتكلم في امام هيئات دوليه او دول اننا نملك شرعيه ايضا، حتى الحكومه اللي موجوده في الداخل تملك شرعيه امر واقع بحكم سيطرتها على الارض. الشيء السؤال الثاني كان انه انتم هل يعني ما كانت رد فعل الجهات التنظيمات الارتريه او المعارضه ومعسكر المعارضه، ماذا كان رده؟ الشيء الثاني، حتى لو ابعدنا مساله الجبهه لحساسيتها والجبهه الشعبيه، حتى لو قلنا انه تبنى الحكومه على اساس السياسه الارتريه الموجوده على الارض، هي هذه المدرستين اللي موجوده. فهذه كان سؤالي. شكرا اخ جرماي، شكرا شكرا جدا. يعني مع انك انت جاوبت كل اسئلتك جاوبتها بنفسك يعني. شوف اخ، حبدا بالسؤال اللي هو ملح اكثر. اولا ردة فعل من الجهات اللي تواصلنا معاها، مع الاسف مع الاسف، ودي تكون شهاده يمكن للقدامى، ما في واحد من المقاتلين القدامى من ال veterans يعني اخذ مني اكثر من 3 4 دقائق عشان يفهم القصه، لانه في تجارب، فكان سهل التواصل مع الجهات هذه، جدا سهل. يعني في كذا اسئله، طيب والموضوع ده والموضوع ده، اها okay فهمتها، انتهى الموضوع. هو كده كان يعني. فردود فعل كانت جيدة جدا ومشجعة جدا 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 يعني. دي من ناحية اولى. لكن في حاجة برضو انا ما رديت على نفسي كاريتري. بعض الاسئلة كانت: هل هناك دولة بتدعمنا ولا يعني كده حنخاطر؟ ف طبعا سؤال اصله مش منطقي، لانه نحن ما وجاوبت على السؤال ده بالمناسبة يعني في الاسئلة السابقه. نحن نعتمد على شعبنا، واللي عاوز يتكلم معنا ويلتقي بينا لما يكون عندنا دعم الشعب ونتاسس، ساعتها هو اللي حيجري ورانا مش نحن نجري وراهم، او على الاقل يكون الجري من جهتين، يعني مش واحد قاعد ونحن نروح نشحت. هو عنده مصالح ونحن عندنا مصالح، فيكون في لقاء في منطقة في الوسط حيث تحفظ لنا الوجه والكرامه، لانه ግዜ ርኢና عندنا في اثيوبيا، ما كان عندنا مع اثيوبيا لانه ما كان عندنا ما نقدمه والمعاملة ما كانت متساويه. وماذا استفدنا من ال20 سنه اللي كانت اثيوبيا؟ ما استفدنا شيء، يعني في النهاية ما استفدنا شيء. يعني اثيوبيا مثلا فيها 190 مراكز دبلوماسية بين سفارات وبين جهات وكذا، حتى اقل العلاقات ما قدرنا ناسس لانه كان في حجر في التحركات. فمش اي دعم دولي يكون لصالحك، يعني بعض الاحيان الدعم الدولي يكون مضر لك يعني. وكما شفنا في ليبيا برضو، وذكرت حفتر. حفتر جابوه من فين؟ من امريكا، لبسوه بدله عسكرية وكم درون وكم دبابة وكم مليون دولار وهو. فايش الصعوبة في انه واحد زي حفتر يطلع لنا في اريتريا؟ فعشان كده برضو لازم نستعجل، لانه الامر ما يتحمل التاخير. እዚአን ነረን ሕቶታት ግርማ ይመስለኒ። እወ እወ። ኣያ ተመልሲ ብትግርኛ ገይረ ክብለን መስለኒ። እወ ግርማይ እንታይ ዝብል ነይሩ? እቲ ግብረ መልሲ ካብቶም ዝተዛረብኩሞም ሰባት እንታይ ነይሩ ይብል ኣሎ። ኣነ ከዓ ኢለ እዚኣ ናይ ተመክሮ ሕቶ ስለዝኮነት እቶም መብዛሕቶም እቶም ተመክሮ ዘለዎም ኣብዚ ኣብ ከምዚ መስርሓት ኣፍልጦ ዘለዎምን ተመክሮ ሒዞም ዝፀንሑን ንዖም ንኸነረድኦምን ክንዛረብ ምስኣቶም ሲ እቲ proposal ክትነግሮም ዘድክም እውን ኣይኮነን። ክልተ ሰለስተ ሕቶ ኣብ ቁሩብ ደቃይቅ ቀልጢፎም እዮም ዝርድእዎ። እቲ ካልእ ግን ብሕልፊ ብሕልፊ እዚ ንምንታይ ጀብሃን ሻዕብያን ክት ሕጂ ብዚ ሬድዮ ገለ መለ ትርእይዎ ትህሉ ኢኹም፣ እዚ ቲቪ እዚ እንታይ ዝበሃል ኣብዚ ፌስቡክ ኣብ social media ገለ ክዝረብ ዝውዕል፣ ነቶም ናይ ጀብሃን ነቶም ናይ ሻዕብያን ኣምፂናስ መንግስቲ ከነቃቑም ኢና ይብሉ ኣለዉ እዩ። ካበይ ዝመፀ ዘረባ እዚ ኣይርድአንን፣ ግን ከምኡታት ዓይነት ዘይምርዳእ ኣለዎ። እቲ school of thought ክበሃል ከሎ established school of thought ኣይኮነን፣ ግን መግለፂ ተባሂሉ ዝተላዕለ ምኳኑ እዩ። እዚ እቲ ካልኣይ ሕቶ እዩ። ሳልሳይ ዝነበረ ሓገዝ ካብ ህዝብን ካብ መንግስትን፣ እዚ ፃዕሪ ከድልዮ እዩ፣ ፃዕሪ ከድልዮ እዩ። ወላ እዚ ውድባት ክንፈጥር ከለና እውን መዓዝ ሽዑ ንሽዑ ኮይኑ ሓገዝ ወይ ደገፍ ናይ ህዝቢ ዝረክብ ወይ ተቐባልነት ናይ ህዝቢ ሽዑ ንሽዑ ይረክብን እዩ። ክፅዕረሉ ክኽእል ኣለዎ፣ ቀፃልነቱ ክርኢ ክኽእል ኣለዎ፣ ተኣማንነቱ ክርኢ ክኽእል ኣለዎ፣ reliable ምኳኑ ከፍልጥ ኣለዎ። ሽዑ እዩ ሰብ ዝድግፎን ዘይድግፎን። ግን እቲ መንግስቲ ይኮነን ሕጂ ደገፍ ዘድሊ፣ እቲ ውድባት እዩ። Still እቲ ውድባት እዩ ደገፍ ዝደሊ፣ ምክንያቱ እቲ መንግስቲ ውድባት እዩ ዝቀውም ዘለዎ። መንግስቲ መሰረት ናይ ህዝቢ ምስተን ውድባት እዩ ዘሎ፣ ምስ መንግስቲ ይኮነን። እታ መንግስቲ ሰብ መፅያ ንዑ ተሰርዑ ትሕተይ ኩኑ ትብልን እያ፣ እተን ውድባት እየን ክብላ ሕጂ እውን። ምክንያቱ suprastructure ሓደ ዓለዋይ ፀፍሒ ነቲ ዘሎ ፖለቲካዊ ሃሁ ናይ ኤርትራ ዘካይድ እዩ እምበር ተወዳዳሪ ይኮነን። ምስተን political ውድባት ኣባላት ኩኑ ገለ ኩኑ ኣይብልን እዩ። ዲፕሎማሲ ክሰርሕ እዩ፣ ካልእ ነገራት ክሰርሕ እዩ፣ ክፅዕር ከዓ ኣለዎ። ደገፍ ክረክብ እንተኮይኑ ክፅዕር ኣለዎ። እተን ፓርቲ እውን እተን ልፍንቲ ገይረን መንግስቲ ዝቆማ እውን ድፍኢት ክገብራ ኣለዎን pressure ክገብራ ኣለዎን። ክተሓጋገዝ ኣለዎ ናብ ብዙሕ ነገራት ነቲ መንግስቲ ክሰርሕ። ስለዚ ናይ ኩልና ፃዕሪ ስለ ዝኾነ እዩ፣ ናይ ኩልና ፃዕሪ ከድልዮ እዩ። Okay استاذ صالح، طبعا في حوالي 10 اشخاص رافعين ايديهم، وعادة ال seminar 10 حقنا بيكون 3 ساعات. لا، انا خبرت صلاح، قلت له ساعه. بالله؟ اي، خبرت صلاح ساعه. استاذ صالح. مم؟ استاذ صالح، صح احنا ولا ولا لا؟ اقل حاجه 3 ساعات، فمعلش. لا لا لا. حملنا. 3 ساعة ما معلش، اسف، 3 ساعة ما اقدر، 3 ساعة ما اقدر. حنتظر كمان 15 دقيقة من الحين. انا خلاص طيب. ربستين. استاذ امينو. ايوه حبيبي. بس خلي الفرصه الاسئله، و دقيقه دقيقتين بالكثير، اسئله فقط. Okay يا لا، ما انا جماعه. اسف يا جماعه، الحاجات الاجتماعات الطويله دي ما شويه متعبه، معلش. استاذ صالح، الموضوع مهم، والمعاك هنا ده كلهم مناضلين قدام وكوادر وقيادة عمل عام. والله بارك الله فيهم وكذا، لكن الاجتماع، هيئه الامم ما تجتمع 3 ساعات اخ صلاح، يعني لازم الصيغه دي لازم نغير فيها كمان. يعني 3 ساعات، حكومات بتدير ملايين الناس ما تجتمع، برلمان ما يجتمع 3 ساعات، فخلينا نكون كمان احنا على يعني في غلط في طريقه ادارتنا للموضوع، في غلط. Okay، እቲ ዘለና ዓድል ክቡራት 15 ዓድል ሂቡና ኣሎ። ብድሕሪኡ ድሓን ከምቲ ልሙድ ከዓኒ ኣብቲ ናይ discussion ክንከይድ ኢና። እቶም ሰለስተ ኣብ ቅድሚት ዘለኹም ሰለስተኹም ዕድል ክህብ እየ። ኮይኑ ግን ብቐጥታ ኣብቲ ሕቶ እተው፣ ነተን ሕቶኹም ምስ መለሰ ብድሕሪኡ ጋሻና ንፋኑ ማለት እዩ። Okay፣ ምሕረት፣ ድሕሪኡ ሓሰን ኣሕመድ፣ ዳሕራይ ብርሃነ ኪዳነ። ሰለስተኹም ዕድል ክህብ እየ፣ ግን መብራት። በጃኹም ብሕፅር ዝበለ directly ኣብቲ ሕቶ እተው። መብራት። ما شاء الله، መብራት ሽም ጓል ኣንስተይቲ ትሰምዕ ኣለኹ ድሕሪ 2 ሰዓት። يا سلام، ውስናት ኢና ዘለና ኣብዚ። My God. ክልተ ዲና ሰለስተ ኢና ዘለና። Anyway, it's good to be here. Thank you ነዚ መደብ ኣቕሪብኩም። ሳላሕ ከዓ you took the courage to come here and share your idea is great. ሕጂ ኣብቲ ናይ ምቋም መንግስቲ፣ ግዝያዊ መንግስቲ ዝበሃል ብዙሕ እንድዩ ዘረባ ተኸይዱ። ሕጂ እቲ ጀብሃ ሻዕብያ ዝብል እውን ከም ክልተ school of thought ዘይኮነስ ከም in fact ከም መግለፂ ኢልካ maybe ሕፅረት ናይ ቃላት ድዩ ዋላ ናይ ድኽነት ናይ ቋንቋ ስለ ዘሎ ከም መግለፂ ደኣ ኢና ተጠቂምናሉ እምበር clear cut ናይ school of thought ኣይኮነን። ከምኡ እዩ ተረዲኡኒ። Anyway፣ ጌጋ ተለ ትእርመኒ። ሕጂ ካሊእ ነገር ካሊእ ኣሎ። ሕጂ እንታይ ድብል ዘረባ እውን ሰምዕ ነይረ ኣብዚ። ሽግርና ሲ ተጋቢልና እዚኣ ሽግርና እንተልና ፅቡቅ፣ in fact ፅቡቅ እዩ። ሽግርካ ከዓ እንድሕር ተጋቢልካዮ መፍትሒ እውን ትረክበሉ ማለት እዩ። ሕጂ እንታይ ዝበሃል ኣሎ፣ ገለ ሰባት ሕጂ ነዚ ጀብሃ ሻዕብያ ተባሂሉ ዝቐርብ ዘሎ kind like dichotomy ፍሉይ ትርጉም ዝህብዎ ኣለዉ። ንኣብነት ሓፍቲ መብራት፣ እንተ ደኣኒ ኣፍቂድ ክለይ ሕቶ እንተ ደኣ ኣለኪ ሕቶ ሕተቲ፣ ተደይ ኮይኑ እወ ግን ሕቶ ክንቅፅል ኢና። Okay፣ ኣብታ ሕቶይ ኣብታ ክኸይድ እየ ሕቶ እምበረ። እተዊ። እወ። Please. እወ፣ ሕጂ interpretation ኣሎ። እቲ ሓደ ኣብ ሃይማኖታዊ ወይ ኣውራጃዊ ዝኾነ ፍልልያት ኣብ እስላም ኣብ ክርስታን ተባሂሉ ኣረዳድኣ ኣሎ። ሕጂ what do you say about that? እንታይ እዩ ብዛዕባ እዚ interpretation ዘለዎ ሰብሲ እንታይ ርእቶ ኣለካ? ምክንያቱ ሕቡእ ኣይኮነን፣ ዝበሃል ዝዝረብ እዩ። ስለዚ እንታይ ርእቶ ኣለካ ብዛዕባኡ? انا طيب. እንታይ ምብል ወስድ okay. ناخذ الاثنين الثانيين مرة واحدة، تجاوب ولا تجاوب واحد واحد؟ والله واحد واحد اسهل لي انا. تفضل. لأنه عشان تفضل. ما خذ انسى. راحتك، خذ راحتك. Thank بس you. باختصار استاذ صالح، نكسب الزمن، باختصار اذا ممكن. Okay، መብራት፣ እንታይ መስለክ፣ ብሓፂሩ እዚ ኣስላም ክርስቲያን ተኣፋፊ እንዲ ኮይኑ ከም ነውሪ ከም ፀርፊ ጌርና እንዲና treat ንገብሮ ዘለና። እሱ ሽግራት ኣለና ኣይነው፣ ግን እዚ ጀብሃን ሻዕብያን ሃይማኖት ጌርካ ክትፈልዮ ወይ ብሃይማኖት ጌርካ ክትገልፆ improper ጥራሕ ዘይኮነስ is incorrect፣ ሓቂ ኣይኮነን። ጀብሃ ሕጂ ኣብዚ ኣብዛ ገዛ ዘለው ጥራሕ መን እዮም ክርስቲያን፣ መን እዮም ኣስላም መን እዮም ኣብ ጀብሃ ነይሮም መን እዮም ሻዕብያ ነይሮም ኢልክ እንድሕር ሓቲትኪ probably እቶም ክርስትያን ዝበዝሑ ናይ ጀብሃ ዝነበሩ ክትረኽቢ ኢኺ። ፈፂሙ ናይ ክስታይ መግለፂ የብሉን፣ ናይ ሃይማኖት መግለፂ የብሉን፣ fluid እዩ። ግን እቲ ዝመርሕ ዝነበረ እንታይ እዩ? መጀመርያ ነገር እቲ ቃልሲ ክለዓል ከሎ ኣብ በርካ ተላዒሉ፣ ኣብ በርካ ከዓ መብዛሕትኡ እስላማይ ዝቕመጥ። ስለዚ እቲ እስላማይ ክዓስሎ ኣብ መጀመርታ it was natural እዩ ነይሩ። ድሕሪኡ እውን እቲ ባህልታት ናይቲ መብዛሕትኡ ብመጓሰ ዝነብር ሰብ እዩ ብብዝሒ እንድሕሪ ናይ overwhelming እቲ socio economic ኣተሓሳስባ ናቱ እውን ነቲ ናይ ጀብሃ ዝነበረ ቁርብ ኣብ ናይ ሓረስታይ ገፁ፣ ናይ pastoralist ገፁ ዘዘወ ክኸውን it's natural። እንድሕሪ ብከበሳ ነርካ ወይ ናይ ከበሳ ባህሊ እንተፀሊእካ ከዓኒ እንተተፀሊኻ እቲ ናይ sedentary ባህሊ፣ ምክንያቱ መብዛሕትኡ ክርስትያን ወይ ሓበሻ ክስታይ ስለ ዝኾነ፣ ሓረስታይ ስለ ዝኾነ፣ ብኡ ተፀሊኻ ከዓ ንዕኡ ከተንፀባርቕ ባህርያዊ እዩ። እዚ ባህርያዊ ነገራት ኢና ንሕና politicize ንገብሮ ዘለና ክንዲ እቲ ልክዕ መግለፂኡ ሂብና just as it is። ከምዚ de facto ከምዚኣ እያ፣ ከምዚኣ ክትኮን ኣለዋ ኢልና ክንዲ ንገልፃ፣ ከምቲ ንሕና ንምነ ወይ ከም political tools ጌርና ስለ ንጥቀመሉ እዩ መበላሸዊ ኮይኑ ዘሎ እምበር it's our realities, anthropology, it's sociology። ብከምኡታት ጌርና ኢና ክንሪኦ ዘለና ይብላ። شكرا استاذ صالح. okay، حسن احمد، سمعان اللغه حسن احمد. ايوه، مساء الخير يا جماعه، كيف يا حالكم؟ مساء اولا النور. شكرا لمجموعة حوار وعي مشترك لإتاحة هذه الفرصة، وأيضا التحية للأخ صالح قادي، الأخ صالح صديق وأخ. شكرا أخي صالح لطرح هذا الموضوع. أولا لا أشك أننا نعاني من عدم جسم موحد يتحدث ويمثل هذا الشعب ومعارضته. السؤال الأول: هل أنتم تطرحون هذه الفكرة، فكرة إنشاء هذه الحكومة في المنفى، على الشعب الإريتري إيمانا منكم بضرورتها، أم هناك مجموعة سوف تقوم بتحمل هذه المسؤولية وتنفيذها بصرف النظر عن نتائجها؟ السؤال الأول. السؤال الثاني وبسرعة، قبل ما أسأل السؤال، أولا الو، الزهر طلع ولا شيء؟ قطع. قطع، اي، ما موجود شكله. احمد؟ ما موجود، ما موجود. شوف اللي بعده، اذا رجع ندي فرصه ثانيه، مشكله ما في. okay، برهانة كيداني، جالي جالي مايك فتح. unmute. برهانة، okay، ናብቲ ድሕሪ ዘሎ ይዛረብ ኣለኹ፣ ይዛረብ ኣለኹ፣ ኣይሰማዕካ? yeah yeah ስማ፣ انت نحكي ሕጂ ጀምር በል ሕቶ። thank you ኣላሚን፣ የቀኒልና ኸ ሳልሕ። እቲ ሓሳብኩም ከምዚ ኣብ መጋባእያ ወፂኹም ክትዛረብሉ ምኻልኩምን share ምግባርኩም ምስ ኩሉን፣ ኣነ መግለፂ ምሃብኩ ግን ሓፀርቲ ሕቶታት ቅድም ክሓትት። ሓደ፣ ነዚ ኣቕሪብኩሞ ዘለኹም ሓሳብ ኣይመስለንን perfect እዩ፣ absolute እዩ ኢልኩም ትቐርቡ። ስለዚ alternative ሓሳብ፣ ካልእ መተካእታታት ሓሳብ ከም ዘሎ ንዓኻትኩም ውርዱ እዩ፣ ክትቅበሉ ድልው ዲኹም፣ ድልዋት ዲኹም? ሓንቲ። ክልተ፣ task force ኣለና ትብል ኣለካ። Task force ኣለና፣ ነዚ ዝሰርሕ ነዚ ዝዓይ ክመፅእ እዩ፣ publicize ክገብር እዩ ትብል ኣለካ። ካልእ task forces ኣለዉ alternative ካብዚ ናትኩም ነቲ ኣቕሪብኩሞ ዘለኹም ሓሳብ ሲ፣ እዚ ሓሳብ እዚ theoretical and empirical basis የብሉን ዝብሉ እሞ alternative ሓሳብ ዘቕረቡ ናቶም task forces ከ ኣለዎም። Are you ready ምስዞም task forces እዚኣቶም ክትራኸቡ? ሳልሳይ፣ ነታ ዘርኡ ዘልዓላ፣ መርአድ ዘርኡ ዘልዓላ ሕቶ ናይ መንእሰያት እንታይ ኢልካዮ? እቲ መንእሰይ ዝበሃል ነገር ሲ መጃመላ እዩ፣ ኩሉ ከምኡ ይብል ኣሎ ገለ ኢልካዮ። ግን እቲ መንእሰይ ውድብ እዩ። ሕጂ ሳልሕ ዘይረኣኹሞ ዘለኹም ንስኻትኩም፣ እቲ መንእሰይ ተወዲቡ ብከተምኡ ብሃገር ብዓለም ደረጃ ተወዲቡ ዓለም ለኻዊ ባይቶ ይኣክል ኣቂሙ ኣሎ። ዓብይ ሓይሊ እዩ እዚ ሓይሊ እዚ። ስለዚ እዚ ሓይሊ እዚ ተን ካልእ alternative ዝብለካ ዘለኹ ነዚ ከም main force key role ክፃወት ይደልዩ ኣለዋ። ንስኻትኩም ከ? ሳልሰይቲ ሕቶይ ማለት እዩ። Key role ንፃወት ንሕና ኢና፣ we are the main actors, we are the calibers ዝብል ኣረዳድኣ ድዩ ዘለኩም? ምክንያቱ እቲ ዝረአ ዘሎ፣ ራብዒቲ ሕቶይ ማለት እዩ፣ እቲ ዝረአ ዘሎ ክልተ ነገር እዩ፣ ቀዳማይ መድረክን ካልኣይ መድረክን እዩ። እቲ ቀዳማይ መድረክ እቲ ፀረ ሃገርን ፀረ ህዝብን ኮይኑ ዘሎ ጉጅላ ብኤርትራ ምስዓሩ እዩ። ካልኣይ መድረክ እቲ ንሪኦ ን transitional period እዩ። ሕጂ ዘገድሰና ዘሎ ግን እዚ ሕሰም ህዝብና ፈጢሩ ዘሎ ሰይጣናዊ ጉጅለ ምስዓሩ እዩ። ኣብዛ ምስዓር እዚኣ ከዓ ሓደ ብስም ኩላትና ክፍጠር ዝኽእል ሓደ ኣካል የድልየና ኣሎ በልዎ፣ government in exile body በልዎ፣ council በልዎ፣ ሓደ ኣካል ብስም ና ዝዛረብ ሃገርናን ህዝብናን ዘድሕን የድልየና ኣሎ። እዚ ወክል እዚ ክንፈጥር እንተዳ ብርሃነ ግዜ ግዜ ብርሃነ። Okay, ክንፈጥሮ እንተዳ ኮይና ተን ቀዳሞት ዝሓተትኩካ ሕቶታት alternative ትቕበሉ ዲኹም? Task force ናትኩም ምስ ካልእ ክሰርሕ ድልው ድዩ? ንባይቶ ይኣክል ከም main role ክፃወት፣ ከም main actor ክፃወት ከመይ ትሪኦ? የቀኒየለይ። شكرا Thank لك. you, thank you ብርሃነ። Thank you. ብ reverse ክምልስ፣ መጀመርያ ነገር ባይቶ ይኣክል ሓሰን ባይቶ ይኣክል መልሲ political ሰምዖ አንተ ወይ ተቋሪጣቶ። በፅናሕ ክቅፅል ሕጂ ናይ Okay. ብርሃነ ክምልስ። يلا تفضل. ብርሃነ ይቀኒሊ። ብርሃነ በተን ብድሕሪት ክምልስ፣ መጀመርያ ነገር ባይቶ ይኣክል ኣፀቢቐ ፈልጦ እየ። ኣናይ serve at its advisory board ዘገልግል እየ ናብኡ ይፈልጦ እየ ፀቢቐ። ግን ባይቶ ይኣክል political party ክብል ኣይሰማዕክዎን፣ ከምኡ ኢሉ እውን ኣውጆ ኣይፈልጥን እዩ። ስለዚ ኣብ ናይ መንግስቲ ምምስራት that's out of the question እዚ። ካልእ ከይቀፀልካ ከለካ ባይቶ ይኣክል ህዝባዊ ፖለቲካዊ ምንቅስቃስ እዩ፣ ህዝባዊ ፖለቲካዊ ምንቅስቃስ እዩ። ክዳነ ሓቲትካኒ ኮ Please. ሕጂ Please, ክርክር ብርሃነ። ከይንገብራ ምእንቲ let me answer። ትንሰማዕኮን ሰሚዐን ኣለኹ። ፖለቲካዊ ፓርቲ ኣይኮነን፣ ኣነ እሱ እየ ዝፈልጥ። እንድሕር political party ገይሩ ከዓኒ ምስተን ፖለቲካዊ ውድባት እዩ ዝዛረብ። ኣነ by the way I'm part of initiative። መንግስቲ ኮንኩን ትቕበሉ ዲኹም ኣይትቕበሉን ዲኹም ገለ ኢልካ እዛ ኩላ ኣብዛ ሰለፈይ ደርቢኻያ። I have nothing like that. It's just an initiative and I happen to support it. ግን እቲ ዝርዮ ሽግር ከዓ እንታይ እዩ? Task force ተገይሩ ኣሎ፣ ካልእ task force እንተሎ ፅቡቅ ሰዋት ወላ ሓንቲ ሽግር የለን። እቲ ሽግር ናትና ከምዚ ዘለመድናዮ you know it very well. In fact ኩሉ ግዜ እንታይ እዩ፣ ሓደ initiative ደው ይመፅእ፣ እቲ initiative ክለዓል ከሎ okay እንታይ ክንገብር እንታይ ክንሕግዝ ካብ ዝበሃል መብዛሕትኡ ግዜ እንታይ እዩ ዝረአ ነይሩ? ነቲ ዝግበር initiative ተኸንድዶ ዶ ናቱ duplicate ትገብር እሱ በይ ከብፅሓና ክእል ኩላትና ንፈልጦ ኢና። ግን ከዓነ ሓደ ሰብ እንድሕር ሓደ ነገር ክስጉም ጀሚሩ 20 ሰባት ሓደ ሎሚ መፃካ እሞ okay እቲ ዝገበርካዮ ገዲፍካ ድሕሪት ተመሊስካ ከም ብሓድሽ ትጅምር። ሽዑ ትኸይድ ፀንሕ እሞ ሓደ ከዓ መፅእ ኣነ እውን ኣለኹ ብለካ ብድሕሪት ትምለስ። ኣብቲ ቅድም acknowledge ገይረ እዚ ናይ ባይቶ እዚ ናይ መንግስቲ ናይ ምቋም ነገር it's as old as time። ብዙሕ ፈተናታት ተገይሩ እዩ፣ ብዙሕ proposals ነይሩ፣ ሓድሽ ኣይኮነን። It's not novel idea። ግን this is the first time ጥራሕ ከም ሓሳብ ክንድርብዮ ዘይኮነስ ክንሰርሓሉ ኢና፣ ኣብ መጨረሽኡ ከነብፅሖ ኢና ዝበለ ሓይሊ ኣሎ። ከምኡ እንተሎ መርሓባ፣ contact ምስቶም task force ዘለዎ ተዘራሪቡ ኣብዚ ቀረባ ግዜ ኣዋጃቶም ከውፅኡ እዮም፣ ካብኡ ንዮም ምስኦም ተዛሪቡ ክገብር ይኽእል እዩ። ግን ኩሉ እቲ ዝገበርኩሞ ንዑ ውፅሞ ከምዚ 20 30 ዓመት ዝሓለፍናዮ ንዑ ልዝብ ንግበር እሞ ንካታዕ እሞ ቀዳማይ ኣኼባ፣ ሳልሳይ ኣኼባ፣ ራብዓይ ኣኼባ ኣብ ከምኡ ክኸይድ ዝደሊ ቅርብነት ዘለዎ ኣካል ዘሎ ኣይመስለንን ካብ ብሕጂ። ኣነ I don't support it። ኣብኡ ይኮንኩን ግን ከምኡ ክንገብር ንደሊ ኣለና እንተዝብሉኒ ኣንፃሩ ምምዓትኩም ነይረ። ምክንያቱ እቲ same formula እዚ ኩሉ 30 ዓመት ዘንደደልና ፎርሙላ ንዕኡ ክድገም ኣብ መንግስቲ ደረጃ ክድገም ሓደገኛ ኮይኑ ይረኣየኒ፣ ሕማቅ እዩ። እዚ ሓደ እዩ። ካልኣይ ካልእ ክትሰምዑ እሳ ትምልሳ ኣይመስለኒ ነታ ካልእቲ ሕቶ ከዓ። I think that's about it. ንስእወት ናይታ መንእሰያት ገለ መለ ዝበልካያ፣ ናይ መንእሰያት ገለ ዝበልካያ it's analysis። ከምቲ ስኻ ትከታተሉ ኣነ daily ይከታተሉ እንዴ ንፈልጦ ኢና ፀቢቕና ኣበይ ከም ዝኸይድ፣ መን እዩ ከምኡ ዝብል፣ ኣብ ምንታይ ንምብፃሕ እዩ ይርእዮ ነይረ። ሕጂ ስቲ መንእሰይ ከም ይኣክል ጌርካ ክትቕርቦ I don't think it's right። ኩሉ መንእሰይ ይኣክል ኣይኮነን። ይኣክል it's robust ዓብይ ውደባ ከም ዘሎ እፈልጥ እየ። Lately political ከም ዝተባህለ እፈልጥ እየ። ኣብቲ ቦርድ ኣለኹ ኢለካ እየ፣ advisory board ናቶም ኣለኹ፣ ይፈልጦም እየ ኩላቶም። ግን ንሱ እዩ እቲ መንእሰይ ኩሉ ክትብል I don't think it's right። ምክንያቱ መንእሰይ ናይ ኤርትራ ኣብ ኩሉ ቦታ እዩ ዘሎ፣ everywhere in world። ሕጅስ ከምዚ ናይ Cubans ከይመስል እቲ ቃልስና ምእንቲ እሱታት ቁርብ እንዳተገንዘብና እንተተዛረብና ይሓይሽ። እቲ ዝበልክዎ ከዓኒ እንታይ መስለካ፣ ንመሸቀጢ ጥቀምሎም፣ እዎ ንመሸቀጢ ጥቀምሎም መንእሰያት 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 ዝበሃል ዝነበረ it's my judgment። ሕጂ ኣነ I don't have divine ቃል የብለይን። ዝብሎ ዘለኹ ሓቂ ወይ ተቐበሎ ይብለካ ርእቶ እዩ፣ ናተይ ዕግበት እዩ፣ ኣነ ዝበፃሕክዎ እዩ። ኣነ ዝበፃሕክዎ ብዙሓት ሰባት for opportunistic causes ነቲ መንእሰይ ክስሕቡ ስለ ዝደልዩ ዝብልዎ ዝነበሩ gimmick ኢለ ይኣምን እዩ። ብዙሓት ኣለዉ ከምኡ። ስለዚ ንዓኣ defend ክገብራ ይክእል ወላ evidence ክበካ ይክእል፣ ግን ርእቶ እያ። شكرا شكرا اخ صالح. حسن احمد عن ايوه انا رجعت، معلش الكهرباء تفضل قطعت حسن. عندي. في السؤال بس لو سمحت. بسرعة، أيوة. أنا قلت أولا لا شك أننا نعاني من عدم جسم موحد يتحدث ويمثل هذا الشعب ومعارضته. السؤال: هل أنتم تطرحون فكرة إنشاء حكومة في المنفى على الشعب الإريتري إيمانا منكم بضرورتها، أم هناك مجموعة سوف تقوم بتحمل هذه المسؤولية وتنفيذها بصرف النظر عن نتائجها؟ الشيء الثاني، أولا أشكرك على إشادتك بالمناضلين الذين لم يكلوا ولم يملوا من النضال رغم التحديات الصحية والمادية، وعليه هل تواصلكم هو مع المجلس كجسم واحد أو مع تنظيمات وأفراد على حدة؟ توصية في النهاية، أقول من صح الضروري الزمن جدا معلش. okay. الزمن معلش. حنكمل حنكمل احنا يا شكرا اخ حسن. خلاص يلا اولا شكرا. او الجهه ما جهه ما بعرف، مش واضحه ايش المقصود منها، لكن الجهه اللي مناطه لتكوين الحكومه هي جهات اريتريا خالصه، وهي المنظمات السياسيه او التنظيمات السياسيه والاحزاب السياسيه، هي هذه اللي حتقوم بتشكيلها. دي من ناحيه. من ناحيه ثانيه، اتصالنا هو عبر المجلس، ولكن مع كل التنظيمات الموجوده في المنضويه تحت المجلس او حلفائها. فاحنا اتصلنا بكل الجهات المعنيه وفعاليات السياسيه الاريتريه. شكرا. طيب استاذ صالح، ال 15 دقيقة خلصت. ايوه، عتقونا يا جماعه. استاذ صالح، استاذ صالح. يعني معلش. يعني انت قاعد تذكره بدل هو أستاذ صالح. يعتذر. لا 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 لا، متذكر. لا. انا عامل أستاذ يا صالح. إعلان. يا أستاذ صالح قبل نستأذنه جوهر. يا لانه أو ناس ابو راي يجي اخر الليل حسا يسحبنا كمان. أستاذ ابو صالح. راي أستاذ يقول صالح. عنده نصف السؤال. يا جماعه ربع سؤال. يلا انا تفضل. قلت بقول له تفضل. عنده تفضل. نص سؤال بس، خلاص يا استاذ صالح ما مشكله. تفضل. انا تفضل. يا عندي تفضل. ربع تفضل. سؤال. تفضل. دقيقة يا اخواننا، نمشي بالدور. في رضا عيبو في الاول، رضا عيبو. ايوه. سؤال باختصار بالله. مسموع؟ okay. سلامات صالح ከመይ ቀኒኻ? مرحبا. ረድኤ ኣነ ብጌጋ ተረድኦ ነይረ መስለኒ። So እዚ ናይ ወፃኢ ባይቶ ዝበሃል ዘሎ ወይ መንግስቲ ዝበሃል ዘሎ በተን ውድባት ጥራሕ እዩ ክኸውን ማለት እዩ። እዘን ውድባት እዚአን ከዓ ክሳብ ክንደየናይ ደገፍ ናይ ህዝቢ ከም ዘለዎ ናብ ግምት ክኣቱ ይነበሮን ዶ? ማለት ናትና ክንብሎ እንድሕር ኮይንና ነቲ ህዝቢ እውን ዘሳትፍ ክኸውን ኣለዎ። እዞን ውድባት እዚአን ሲ መፅአን ወይ ምረፁና ክብላ ኣለወን ወይ ከዓ ብተወካልነት ክኸውን ኣለዎ። ኣብቲ ባይቶ ክትኣቱ እንድሕር ኮይንካ 1000 ሰብ የድልየካ ወይ 500 ሰብ የድልየካ ክበሃል ኣለዎ እምበር እዚ ተሓስብዎ ዘለኹም ሲ ካብቲ ባይቶ ናይ ኣዋሳ ዝነበረ ካብኡ ዝተሓተ ይኸውን። ምክንያቱ እቲ ብዓቕሙ ሲ civil societies individuals ኣእትዩ ነይሩ። No፣ ሕጂስ እዚኣስ ብከመይ ክተኣሽሞ ክትገብራ ትኽእል? شكرا لك. شكرا. استاذ محمد. لحظة صلاح. ድምፂ ናይ ጓንሰይት ካልኣይ ክነስምዖ ንትርሓስ ዕድል ክንባ። ትርሓስ ሰምዕኒ ተለኺ? okay፣ ይሰማዓካ ኣለኹ። Yeah ትርሓስ። بس سؤال ترحس، سؤال بس فقط سريع. سؤال بس. ኣነ ብዙሕ እንዲ ተኸታተልኩን ኣብ መንጎ ኣትየ፣ ግን ይቐኒልና ከምዚ ኢልካ። እዚ ኩሉ መግለፂ ክትህብ ነብሳይካ ሰላሕ ቃዲ። ግን ኣነ እንታይ ክሓተካ ደልየ ነይረ መስለካ? ድሓን ነቶም መንእሰያት እኳ ዳርጋ ኣይ ኣይክርክ ኣይድልዩን እዮም ዝብል ዝዓይነት ዘረባ ዘለካ ኮይኑ ይስማዓኒ ዘሎ ካብቲ ኣገላልፃኻ። ተሳትፎ ጓል ኣንስተይቲ ኣብኡ ከ እንታይ ኢኹም ክትገብሩ? ግዲኣ ጓል ኣንስተይቲ ከ እንታይ ክኸውን? ይቐኒየለይ። شكرا لك ብናይ محمد። ሳራ ክጅምር። ሳራ ጌጋ ፅንሒ፣ ጌጋ ጌጋ ስለ ዘላ ንዓኣ ከይኣረምኩ ክኸይድ ኣይደልን። መንእሰይ ክህሉ የብሉን ዝብል መርገፅ የብለይን። ብጣዕሚ ብሩህ እዩ ነይሩ። ኣነ ነቲ መንእሰይ ኣብ ጌጋ መገዲ እንዳወሰድካ ክትብለፀሉ ጌጋ እዩ እየ ዝበልኩ። መንእሰይ ከም ዓብይ ሓላፍነት ይፀውር። መንእሰይ መንእሰይ እንዳበልካ ከምዚ ዓቕሚ ዘይብሉ ክትገብሮ ኣይድግፍን እየ። 18 እንተበፂሑ ሓደ ሰብ ሰብኣይ እዩ፣ ስለዚ you have to treat him like an adult እየ ዝብል ዘለኹ። እዚ መንእሰይ መንእሰይ ከምዚ እንታይ ክኸውን፣ ጓል ኣንስተይቲ ክርዳእኪ ይፀቢቅ፣ ከምዚ affirmative action ደቂ ኣንስትዮ ደቂ ኣንስትዮ ደቂ ኣንስትዮ ይበሃል፣ ግን ነተን ደቂ ኣንስትዮ ዋላ ሓንቲ ዝግበረለን ነገር የለን፣ ብዙሕ ዝጥቀማሉ ነገር የለን። ሕጂስ ከምኡ ከይከውን እየ ዝብል ዘለኹ። ኣይድግፎን እዩ ንዑ ከዓኒ እዚ ናይ ሸፈጥ ዘረባ፣ self serving ዘረባ ኣይድግፎን እየ። እንተዘይኮነ ኣነ መብዛሕትኡ ግዜ ኣብ መንእሰይ ዘጥፍኦ እዚ ቪድዮ፣ ሕጂ እቲ ዝበዝሐ ግዜ ዝወስደለይ ቪድዮታት እዩ። እቲ ቪድዮ ከዓኒ ንመንእሰይ ዝዓለመ እዩ። እሶም እዮም ከዓ እቶም ሰማዕተይን ተኸተልተይን ካብ ሙሉእ ዓለም። ስለዚ ከምኡ ይኮንኩን ዝበልኩ፣ ንዓ ክትእርመለይ ጥራሕ ደልታ ተረድኡኺ። እቲ መንግስቲ ብፓርቲታት ክቀውም ካብ ሃለወ፣ እቲ ክብረታት ወይ እቲ ባህሊ ናይቲ ውድባት እዩ ክቅየር ዘለዎ። መንግስቲ ናይ technocrats እዩ። ናይ technocrats ስለዝኮነ ኣብቲ ፖለቲካዊ ጉዳይ ክሰርዕ ኣይኮነን፣ ኣባላት ክእክብ ኣይኮነን። እንተ ደኣ reform ክኸውን ኮይኑ ክመሓየሽ ዝግብኦ እቲ ውደባታትና እዩ። ውደባትና ፅፉፍ ክኸውን ኣለዎ። ሎሚ እቲ ንሪኦ ዘለና ውደባታት ንኤርትራ ዘይመስል ይኸውን ወይ ነቲ ጥሙሕ ናይ ኤርትራ ክውክል ዘይክእል ይኸውን። እዚ እቲ ክእረም ዘለዎ እምበር እቲ መንግስቲ ኣይኮነን። መንግስቲ ውፅኢት ናይተን political party እዩን። ህግደፍ ጥዑይ ተዝኸውን ኮ ጥዑይ መንግስቲ ምሃለወና ነይሩ። ስለዚ ከምኡ ጌርኪ ረኣዮ፣ እቶም ውደባታት ክጥዕያ እንተኽኢለን እቲ መንግስቲ ክጥዒ እዩ። ቅድሚኣ ዝነበረት፣ ቅድሚ ትርሓስ ዝነበረ ረድኢ ረድኢ፣ እዛ ዝበልኳታ መልሲ ናትካ ንስኣ እንታይ መስለካ? Perfection ፅቡቅ እዩ፣ ግን ኣብ ሓደ ሓደ ግዜ ከዓኒ ኣብ emergency ክትመፅእ ከለካ ከዓኒ ዘለካ ኢካ ትወስድ። እቲ ዘሎ ከዓኒ ከማልእ ኣለዎ፣ at least minimum relatively ስ ከማልእ ክኽእል ኣለዎ። Political ውድብ እንተኮይኑ እንታይ እዩ እቲ ታሪኩ ክትፈልጥ ኣለካ። ሕጂ እዚ ኣብ ኣዋሳ ዘይኮነስ ኣብ ባይቶ ዘሎ፣ ሕጂ ENCDC ባይቶ ዘሎ፣ እቲ ባይቶ ኣሎ፣ ምስኡ ከዓኒ መላፍንቲ ኣለዎ፣ allies ኣለዎ፣ ብዙሓት ውድባት ኣለዎ ኣብኡ። እዚ ሕጂ ከም ሓደ ኣካል ክንሪኦ ከለና ኩሉ ታሪክ ዘለዎ እዩ። እዘን ውድባት እዚኣተን ታሪክ ዘለወን ውድባት፣ ፍሉጣት ውድባት እየን። ትማሊ መፅአን ፅባሕ ዝጠፍኣ ኣይኮናን ወይ ሓደስቲ ትካል ኣይኮናን፣ history ኣለወን። ስለዚ resume ኣለወን ብሓፂሩ። እቲ ካልኣይ ሸነኽ ከዓኒ ናይ እቲ ብህዝባዊ ግንባር ዝለዓል ዘሎ እሱ ካልእ implications ኣለዎ፣ ካልእ ምክንያታት ኣሎ። But still ንሱ እውን እኩል ተመክሮን እኩል ድሕረ ባይታን ኣለዎ፣ ቀፃልነት እውን ኣለዎ። ሕጂ እቲ qualifiers እንታይ ምኳኑ እንድሕር ፈሊጥና ክርዳእና ይኽእል እዩ። ምክንያቱ ሎሚ ኣብ ሙሉእ ዓለም ብሽም ኤርትራውያን ዝንቀሳቀሳ ውድባት ኮይነን፣ civil society ኮይነን፣ ገለ ኮይነን ሊስታ እንተገይረልካ ካብ 300 ዘይውሕድ ኣለዋ። እዚ 300 መጀመርያ logistical nightmare እዩ፣ ካልኣይ ከዓኒ security nightmare እዩ። ምክንያቱ ኣይንፈልጦምን ከማን፣ መን ምኳኖም ኣይትፈልጦምን ኢኻ። ኣዋሳ ኢልካ ነርካ and you know what happened ድሕሪ ኣዋሳ። ምክንያቱ እቲ ናይ security vetting ኣይነበረን፣ background check ዝበሃል ኣይነበረን። ክንደይ ተሰሪኹ፣ ክንደይ ሽግር መፅኡ እዩ። ስለዚ ኣብኡታት ሕጂ እንተዘይተመለስና ሓይሽ። ግን እዘን ውድባት ባይቶን ምስ ባይቶ ዘለዋ ውድባትን እቲ ናይ ህዝባዊ ግንባርን እዚ እሙን ሃገራዊ ውድባት እዩ፣ ታሪክ ዘለዎ። background ዘለዎ እዩ። ዳሕራይ ከኣ ሞንጎ እቲ ካልእ መን ይመጽእ እቲ መንግስቲ ባዕሉ ወይ እቲ ባይቶ ባዕሉ ዝውስኖ እዩ። ኣነ that's why ብዙሕ ዘረባ ክዛረቦ ዘይደሊ ዘለኹ ምኽንያቱ I'm not sure ከም ሓሳባት እንታይ ይበሃል እንታይ ይድርበ ሰምዖ ኣለኹ ግን ሱቕ ኢለ ክዛረብ ኣይደሊን። ንሳቶም ወጺኦም ባዕሎም መግለጺ ክህቡ ስለ ዝኾኑ ክቕድሞም ኣይደልን እምበር ናይ dignitaries ከመይ ኢልካ ይሕሰብ ዋላ እቲ presence ናይቲ ካልእ ኣብቲ political party ዘሎ ከመይ ጌርካ ይሕሰብ ብዙሓት እዚ ነገራት ዝሓስብሉ ነገራት ኣለዉ። I'm sure they will come with an answer, if not a solution, at least they will come with an answer። ከምኡ ይመስለኒ። ሕጂስ ንዕኡ እንተተፀበና ሓይሽ። I just want build tempo። ንዕኡ ንፀበ ምክንያቱ ካብዚ ዝሰፍሐ መግለፂ ክገብሩ ስለ ዝኾኑ። That's it ረድኢ። Okay. محمد. Thank you ሳልሕ። محمد ባህታ፣ ባህታ ሃይለ መርያም። صلاح ابو راي። الو، السلام عليكم استاذ صالح. اهلا. محمد مين يا اعتقنا يا ابو راي. يا انا كل انا اعتقنا. يا منتظرين. اهلا وسهلا، انا يلا. سعيد والله اشوفك يا استاذ صالح، طبعا الله متابعك يخليك. لحد 126 الله نقاريد. يخليك، الله اشهد يخليك. لنضالك وعدم راحتك، بس انا عندي ملاحظات استاذ صالح ارجو ان تاخذوها في الاعتبار. يعني صلاح ابو راي، بس سؤال معلش، سؤال باختصار. سؤال سؤال هو سؤال هو يعني سؤال هو يا ريت، انا ما دار اقول ليش ما تسموا حزب او تنظيم سياسي بدل حكومه، لانه الحزب او التنظيم السياسي على الاقل شيء الزفت يا استاذ صالح. الحكومه كانها تشبه تعالي على التنظيمات السياسيه، ولذلك حيكون في حساسيه انتم بتقترحوها مسبقا. السؤال الثاني، اذا كانت حكومه، يعني الحكومه دي لاي اعتبار ثاني، اذا قالت يا اخواننا نحن نتحاور، او سقطت الحكومه دي بحكومه من داخل اريتريا وتشكلت حكومه ثانيه، موقف الحكومه في المنفى تبقى شنو؟ ما ممكن تبقى حكومتين في بلد يعني. okay. ولذلك ماشي. انا بعتقد بس عايزه خذوا معاكم الاعتبارات دي ماشي. وجزيل ماشي. الشكر والامتنان لك يا okay. استاذ. شكرا لك محمد. ناخذ ابدا سؤال بالسؤال ثاني معلش. الثاني اخ ابو راي، ببدا بالسؤال الثاني. انت قاعد تقول لي لما تتشكل الحكومه لو جاء ازمه حتعمل ايش؟ ده السؤال تقريبا. لو جاء ازمه، لو واجهت ازمه ايش حتعمل؟ والحكومه بيواجه ازمه بتواجهه، فما ما قدرت ما اقدر اتنبا كيف حتتصرف الحكومه في حاله حدوث ازمات مثل ذلك. هذه متروك لمقدره وكفاءه الحكومه. انه الحكومه تكون في تعالي على الاحزاب، ما هي الحكومه الاحزاب اللي قاعد توظفها في الاساس، يعني الاحزاب اللي قاعده تكونها في الاساس، مش الحكومه اللي قاعده تكون الاحزاب. الحكومه حيكون اعتبر الحكومه زي الاحزاب السياسيه، اعتبرها زي برلمان، واي ترشيح للمنصب حكومي لازم موافقه البرلمان، تمام؟ فبالتالي الحكومات الائتلافيه المؤتلفه او ال coalition government عندها صلاحيه في الحكومه. ممتاز، شكرا جزيلا، that's good. نعم. شكرا لك محمد. محمد حسين، لا محمد حسن. okay، محمد ريساي. اعتقد محمد ريساي حيكون اخر. هم ثلاثه موجودين الان، اخر ثلاثه انفار: باهتا هيلي مريم ومحمد حسين، محمد حسن ما عارف، وفي محمد ادريسي. باهتا تفضل. okay. انت طيب. ኣነ እንታይ እሺ ኣነ እንታይ ክሓቶ ደልየ፣ እዚ ብዛዕባ እዚ ናይ መንእሰይ ጉዳይ ዝዛረብ ንፈልጦም እንዲና። ኣነ ብዘለኒ ንስኻ እውን ኣብኡ ስለ ዘለኻ፣ ኣበይናይ ዓለም እዩ ወዲ 30 ወይ ወዲ 25 ዓመት ዝመርሕ? ንኣብነት ኣሜሪካ ወዲ 70 ገለን ኮይኑ ኣሎ። እዚ ናይ እስራኤል ዝነበረ ፔሬስ ክሳብ ወዲ 92 ዓመት ኣብ ስልጣን ነይሩ። ሕጂ ኣብ ጀርመን ዘለው ናይ ዝተፈላለያ ናይ ኣባላት ባይቶ 20 30 ዓመት ዝገበሩ ኣብ ስልጣን ደቂ 70 ደቂ 80 እዮም። እዘን ሃገራት እዚኣተን ምሁር መንእሰይ ፈላጥ መንእሰይ ስለ ዘይብለን ድየን መንእሰይ ናብ ስልጣን ከየምፅኣ ዝከኣላ? ድሓር ኣብዚ ናይ ኣክል ኣነ ሕቶ ሓበሬታ ካብ ሕቶ يا باهتا ዘለኒ ሕቶ ጥራይ معلش. okay. ኣብዚ okay. ዘለኽዎ ኩሎም ዓበይቲ ከማና ደቂ 70 ደቂ 60 ኣለው። ስለዚ እዚ ከመይ ትሪኦ? شكرا لك محمد ريساي. okay، شكرا ابو ناصر. معلش لانه انا ما تابعت، لانه بدخل واطلع وبعدين كانت قفلتني. على كل، اولا تحية للاخ صالح قادي اذا مسموع صوتي. مسموع. انا بس يعني كنت عايز اسال الاخ مناظر صالح قادي انه في ثلاثة جهات هي اللي اصدرت موضوع بتاع حكومة المنفى، اللي هو اخونا صالح وبتاع الثوابت، ومحدد لها انه تكون من السفراء، أستاذ إبراهيم جبيل. وكذلك ايوه ابراهيم جبيل تكون، وكذلك ثلاثة جهات على كل. هل دي جهة واحدة ولا في تنسيق فيما بيناتهم؟ ده سؤال. الشيء الثاني، من هي التنظيمات التي تم التواصل فيها؟ لأنه ما سمعته من خلال كلام الأخ صالح قادي قاعد يقول إنه والله يا أخي يعني في مناضلين وكذا وكذا، هل بشكل فردي أم بتنظيمات أم بالمجلس؟ السؤال الثاني. الثالث والأخير، ومعلش يتحملوني، إنه هل يعني في ظل الانقسام الحادث بما يخص موضوع الحرب الإثيوبية الإثيوبية، يعني كيف حيتم التوفيق؟ ايش هو موقف الناس من هذه القضية؟ هذه التنظيمات هي ذاتها مختلفة، سواء كان في مجلس، سواء كان في برا وخارجة، وفي تنظيمات مصنوعة صناعة من إثيوبيا، فكيف حتى حيكون المسألة هذه؟ ده ما أحب. وشكرا على الأستاذ صالح قاضي على تكرمك شكرا لك. بالإجابة. شكرا لك. ባህታ ባህታ ክምልስ ንባህታ ብዛዕባ ዕድመ ነዊሕ ተዛሪብካ ናይ ጀርመን ናይ ገለ ምልክታት ኣምፂእካ፣ እሱ ኩሉ ኣየድልየናን እዩ። ባህታ እንታይ መስለካ፣ እታ መልሲ ናታ ጀርመን እንታይ ገይራ እስራኤል እንታይ ገይራ ከይኮነ፣ ምክንያቱ ቀዛፊ ወዲ 28 ዓመት እዩ ነይሩ ክቅይር ከሎ፣ መንግስቱ እውን ወዲ 35 እዩ ነይሩ መንግስቲ ክግልብጥ ከሎ። ደቂ 80 ደቂ 40 ከዓኒ ብዙሕ ክነምፅእ ንኽእል ኢና። ደቂ ሰብዓታት ብዙሓት ኣለዉ። ሕጂ ናይ ቱኒዝያ ንኣብነት 70 ዝተገማገመ እዩ። እሱ ክስታይ ኣይኮነን። ከመይ ኢና ክንሪኦ ዘለና መስለካ፣ ኣብ ፖለቲካ ክዋሳእ ዝኽእል ዜጋ እዩ። እቲ ዜጋ ወዲ 18 ይዋሳእ፣ ወዲ 20 ይዋስእን ወዲ 80 ይዋሳእ ከምኡ ዝብል የለን። ዜጋ እንድሕር ኮይኑ ክዋሳእ ይኽእል እዩ። ዓቕሚ እንተለዎ ይዋሳእ። ብምርጫ እንተኮይኑ እንተተመሪፁ ወዲ 80 ይትምረፁ ኣይበሃልን እዩ፣ ወዲ 20 ይትምረፁ ኣይበሃልን እዩ። እዚ መሰል ናይ ዜጋ ስለዝኮነ ምስ ዕድመ ዝመፅእ መሰል ኣይኮነን፣ ምስ ዜግነት ዝመፅእ እዩ። ስለዚ ኣብኡ ብኡ እየ ዘይድግፎ ኣነ፣ ምክንያቱ ናይ ዜጋ ነገር ስለዝኮነ ከምዚ ናይ ዕድመ ጌርና ብዕድመ ኣይኮነን qualification ዝመፅእ፣ skill ብዕድመ ኣይኮነን ናይ ግድነት። እንድሕሪ ሓደ ወላ ወዲ 80 ኮይኑ ዓቕሚ እንድሕር ኣለዎ ኮይኑ ክወዳደር መሰል ኣለዎ። እቲ ሃገር እውን እንድሕሪ ጥቕሚ ዝረክበሉ ኮይኑ ንዑ ክምድቦ እውን መሰል ኣለዎ። እንተ ደኣ ወዲ 20 ወዲ 30 ከምኡ እንድሕር ኣለዎ ዓቕሚ እንተለዎ ከዓኒ ከምኡ። ሕጅስ ብዕድመ ኣይኮነን ዝርአ። ምናልባት እንድሕር ናይ ጉልበት ስራሕ ቦክስ ክፃወት ተኮይኑ ወዲ 80 ኣይክእልን ይበሃል፣ ግን ኣብ ፖለቲካ ምውሳእ ናይ ሃገር ብዕድመ ዝውሰን ነገር ኣይኮነ፣ unless እቲ ሓኪም ንሳ ዓቕሚ የብልካን ኢሉ ሰርቲፊኬት ሂቦ ኣይተገልግልንካ እንድሕር ዘይበሎ፣ ካልእ ማንም ሰብ ክዓግቶ ዝኽእል ወይ ኣንፃር መሰሉ ደው ክብል ሰብ ዝኽእል ዘሎ ኮይኑ ኣይስምዓንን። እዚኣ ናይ ገርያ ጀማዓት الخير ወረቐት ሒዘ ይነበርኩም ጋሽ፣ آسف يا جماعة። ሓሰን ዝሓተተን ሕቶ ነይረን፣ ሓሰን ዝሓተተን ሕቶ ፅሒፈ ነይረ። ኣበይ ከም ዝኸደት እዛ ወረቐት ከምዛ ትርኢኒ ተለዓልኩን ካብዛኒ። Anyway፣ ሓሰን እንታይ ይብላ ኣሎ? ምስ መን ተራኺብኩም፣ ምስ መን ተንዚማ ትብል ኣሎ። አንተ እውን መሊሰያ ነይረ። መጀመርያ ምስቲ መጅልስ ተራኺብና ኢና፣ መጅልስ ብመሪሕነት ምስተን ውድባት እውን ምስ ኩሎም እቶም መራሕቲ። ارفع الكاميرا في الصالح، ارفع الكاميرا شوية. Oh sorry. مستن ውድባት ተዛሪብና። نحن تكلمنا مع التنظيمات، مع إدارة التنظيمات، مع قيادات التنظيمات، الفعاليات. يعني قد لا نكون تكلمنا مع 200 نفر، لكن على الأقل تكلمنا مع 70 80 نفر يعني، فعلى أساس يكون عندهم علم. لكن رسميا نحن الاتصال تبعنا كان عبر المجلس، لأنه هو ده القيادة اللي موحدة اللي هم مشكلينه، فعبره تواصلنا مستمر. لكن برضو عشان يعني توسع المعرفة، تكلمنا مع رؤساء التنظيمات تقريبا كلهم يعني. شكرا لك محمد. الو، السلام عليكم. عليكم السلام. سؤال بس لو سمحت. الاسئلة البقية والله يا أول حاجة- استاذ ابو ناصر. ايوه، ايش كانت الاسئلة؟ معلش، ما انا ضيعت الورقة، ما قاعد. ذكروا استاذ ندريسي. أيوة. معلش. ها. ذكروا باقي الاسئلة، معلش. اسئلتي. ايوه. okay، السؤال الاول، في ثلاثة اتجاهات هم اللي okay، مداعين اخذتها اخذتها، استمر بالحكومة استمر. في بتاع المنفى. ايوه. الحزب، حزب النهضة وانتو وقبيل، وقبيل محدد من السفراء، بس يقول سفراء ومنظمات دي واحدة. okay. الشيء okay. الثاني okay. قاعد السؤال تقول الثاني. انتو، الثاني هو okay. هل اخذت تم السؤال الثاني. الاتصال؟ السؤال الثاني. السؤال الثاني، هل تم السؤال الاتصال الثاني. السؤال معك، هل تم الاتصال بالتنظيمات السياسية أم بالمجلس؟ وإذا تم بالتنظيمات، من هي دي هذه جاوبت التنظيمات عليها. اللي تم بها؟ okay. ده جاوبت ده دي. جاوبت لك، جاوبت عليه، لكن ما على كل ما ادخل. الشيء الثاني، في حاله من الانقسام بما يخص هذه التنظيمات السياسية في الوضع بما يتعلق بالحرب الاثيوبيه، وفي تنظيمات مصنوعة من التجراي، وفي موقف في شرخ في المجتمع الاريتري والتنظيمات الاريتريه. فكيف المسالة دي حتتم مع الحكومة المرتقبه اللي قاعد تدعو لها يعني؟ okay. شكرا. okay. شكرا سيدي. شكرا التنظيمات لك. مع الاسف شكرا. يعني ما حقدر اسرد لك 18 اسم من التنظيمات كلها، لكن خذها مني تقريبا كل التنظيمات الرئيسية على الاقل يعني والغير رئيسية تكلمنا معهم كلهم يعني، انا شخصيا تكلمت معهم يعني، ومع كتنظيمات يا استاذ صالح؟ ايوه، مثلا الحركة كتنظيمات. الحركة لا، الفدرالية كتنظيمات ما كتنظيم. يعني هي انا دوري هو انه اوصل المعلومة، المعلومة وصلت للمجلس ووصلت للتنظيمات. هذا اعتقد ترد على السؤال بتاعك. الثلاثة اتجاهات، اربع اتجاهات اللي قلت لي، طبعا قد يكون هناك اكثر من جهة ثانية كمان يعني بنفس الوضع يعني، احنا ما عندنا طريقه نحصر بها. لو في يعني حس قاعد اسمع منك انه في ثلاثة، انا سمعت عن ثلاثة بس مش هم دول يعني، ما بعرف انه والله ربنا يقدرهم لو يقدروا يشكلوا لنا حكومة بكره، ما ربنا معاهم يعني، يكونوا سهلوا لنا امور كثيرة يعني. فالواحد يسعى لكن بيعمل اللي هو يعمله يعني، ما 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 ما, ما يعني من دون ما يكون في تداخل في العمل بحيث انه الواحد يقدر يستمر يعني. وهم لو قدروا والله كله امنيات معاهم وربنا يقدرهم يعني. الانقسامات حول موضوع اثيوبيا بين المعارضة الاريتريه وكذا، والله دي ما اقدر اقول فيها اي حاجة، لانه اول قضايا شخصية وسياسية بالنسبة لاي واحد يكون عنده موقف. ما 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 بعرف، بعرف انه في اختلافات في مواضيع حول مين يأيد مين، قاعد اشوف، لكن انا كمان عندي وجهه نظر في الموضوع ده، لكن ده ما له اي دخل مع الحكومة يعني في الموضوع اللي قاعدين نتكلم فيه، ما له، ما اشوف اي دخل فيه، لان الانقسامات حتستمر، تشكلت حكومة ما تشكلت حكومة، الاحزاب حيكون في مواضيع كثيرة يختلفوا فيه ويتفقوا على حول يعني طبيعي. شكرا استاذ محمد. محمد. الو، السلام استاذ عليكم. محمد، عليكم السلام. الو، السلام عليكم. عليكم اول السلام. حاجة اشكر المجموعة اللي اتاحت الفرصة دي، واشكر الضيف، واتمنى انه بس يتسع صدره شوية لبعض الكلام انا حاوجهه. معلش بس وجه سؤال، بس سؤال. كويس. ما معلش، تعطي. اول حاجة نحن ما معلش استاذ صلاح، نحن ما في مدرسه يعني الواحد يوجه السؤال ما الزمن ويتلقى الزمن اجابه. ضيق استاذ محمد. ما عشان كده يفترض من البداية الاخ المستضاف يتهيأ، وبالذات اذا عايز يناقش يعني الموضوع زي ده، ساعة ساعة لموضوع زي ده ما كافيه، موضوع مش حيوي. 3 ساعات، انا قاعد 3 ساعات اخ محمد، وما مستعد اقعد من 3 ساعات في اي اجتماع يعني، ده عملية مبدا. وما ما ما اقدر. لكن يا استاذ صالح، استاذ صالح، 3 ساعة يا لا، ده عمي، موضوع اكثر من حيوي. 3 ساعات ما ده وخذ تساعد معاه يعني. الترجمة، وخذ معاه الترجمة، انت كنت اخذت ساعة واحدة يعني، خذ الترجمة يعني، انت حتتكلم في كم وحت بعد ذاك معليش يعني يا محمد، مع كل احترامي معلش انا جيت معلش لساعة لانه ده وقتي وده صحتي، ما وانا ساعة ما انا ما انا كفاية بعرف استاذ كيف ادير صالح، ما امري انت يعني، اذا في انا عندي موضوع شغل جاد ثاني زي ده كمان يعني. مفروض، ايوه اذا عفوا انت عفوا اذا في استاذ موضوع جاد محمد، زي ده بس المفروض اذا تدي عندك تدي سؤال وقت كده. استاذ محمد، اذا عندك سؤال ممكن تسال. والله يا اخي انا كان عندي اسئله، لكن ما انا شايف الوقت ما كافي وما متاح يا ما الزمن كده ما وحتى كافي، لانه حتى ضيعنا 3 دقائق 4 دقائق. يعني يا ريت لو سالت سؤال كنا سمعنا سؤالك. استاذ يا محمد احمد، اطرح السؤال باختصار معلش اذا في امكانيه. استاذ محمد والله احمد يا اخي انا ما سامعني؟ حاسب، انا ما حاسب، بس انا حكتفي بكده وشكرا جزيلا. شكرا لك. السلام استاذ محمد عليكم. علي، استاذ محمد علي. السلام عليكم. عليكم السلام. السؤال بس معلش. شكرا، شكرا لكم كلكم وبالذات استاذ صلاح. انا بس موضوع الحكومه في المنفى، صحيح في الحرب العالميه الاولى في يعني Belgium كان عندها هناك حكومه في المنفى. بعد في الحرب العالميه الثانيه برضو كتار من دول اوروبا يعني كان عندهم حكومه في المنفى. حتى في افريقيا برضو انغولا كان يعني كان عندهم في كونغو. يعني حسي يعني ده حسي الحكومات اللي شفناهم كلهم كانوا مدعومين من بعض الدول يعني. اما وضعنا دي حسي يعني ما عندنا حسي دوله واضحه كده اللي بتدعمنا، فحسي في الحاله دي يعني انا مع الموقف مع تكوين الحكومه، لكن عشان ذات نستفيد كتجربه، يعني هل في هناك يعني حسي الواقع اللي قاعد اشوفه هنا هو يعني formal possibility، هو يعني مش حاجه قبل ده اللي ما حصل، يعني يعني حكومه غير مدعومه من دول معناته formal، it is not real possibility يعني. فلذلك يعني عشان نحن نستفيد، هل في هناك انا اللي ما بعرفه يعني ثوره غير مدعومه من دوله واللي انتصرت، اذا في عشان نحن ذاتنا ناخذ يعني تجربه، مع انه انا مع موقفي مع تكوين الحكومه في المنفى يعني، لكن تجربه عشان نستفيد، هل في هناك ثوره؟ طيب، واضح السؤال محمد علي. اللي انتصرت؟ وشكرا. شكرا لك استاذ صالح. انت في الاول قلت نحن جماعه مختلفه في الافكار والتباينات. طيب، انتم مين عليك كاشخاص؟ انتم مين اللي قاعد تدعوا لحكومه المنفى؟ انتم كاشخاص مين انتم؟ انت قلت احنا مجموعه متباينه الافكار والمدارس السياسيه، عليك كاشخاص ها؟ المبادره مبادره صالح يونس، انت عارفها. okay. صح؟ شخص واحد يعني؟ الناس مش شخص واحد يعني. شوف يا سيدي، نحن في الموضوع الجماعي ده صار لنا سنين ودنين نشتغل مع بعض. تمام؟ يعني الاراء بتيجي حتى ما تطرح، يكون في مداولات، يكون مناقشات في بيناتها، في النهايه تنتج وتطلع، طلعت الى الملا، فخلينا نسميها مبادره صالح يونس. okay، ساعتها التف ناس حواليها وتكونت مجموعه، وقلت لك بعد اسبوع كده يعني حتطلع ال task force، جهه العمل اللي قاعده تاسس للمؤتمر الثاني، وبعدها حتطلع اللجنه الخاصه بالجهه المدرسه الثانيه. فده اللي التنسيق اللي قاعد يمشي. فانا ما قاعد اسبق الحوادث على اساس اقول لك فلان وفلان وفلان، يعني ما هم حيطلعوا بنفسهم ويعلنوا عن نفسهم. الاخ محمد علي، سؤالك جيد جدا، لكن يعني ما نشترط قيام اي نشاط اريتري بدعم دوله خارجيه، لان ده مش قرار جيد. يعني الحكومات بعد ما تاسس الحكومه عندها نشاط دبلوماسي جيد، بامكانها تكتسب الاعترافات والدعم المطلوب اللي هي عاوزاه، لكن من دون ما نبدا ولا خطوه واحده نشترط ان يكون عندنا دوله تساعدنا، يعني معناه يعني الا الواحد لما يكون عميل هو اللي يحصل ده. دوله تقول لك يا اخي انا حدعمك، روح اسس كده، انت ضامن الدعم، ضامن كل حاجه، بيو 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 24 اللي ما عجبه. يعني ده الكلام ده بيحصل في وقت انه الحكومه حكومه اخرى تسيطر على اعمالك، لكن لو انت تسيطر على عملك تعمل على مهلك على الطريقه اللي انت تعجبك، يعني تكون مستقل، وساعتها لما الحكومه تتاسس هي اللي تقوم بالمبادره تقنع الناس. وهنا كل الواحد لازم الكل يتعاون مع الحكومه الجايه بحيث انه نستغل علاقاتنا وكل شيء حتى عملها يكون سهل او نسهل لها العمل في ايجاد علاقات مع جهات اخرى. Okay ብርሃነ ኪዳነ recommendation ኣለኒ ክብለካ ዝደሊ ብል ኣሎ ጃለ። Okay. Thank you ሳልሕ። ሓፃር recommendation ክበካ፣ ሓደ እቲ ርእቶታት ኣቕሪብኩሞ ዘለኹም I think መልስታት እንዳተዋህበሎ ትሪኦ ትህሉ፣ ብፅሑፍ ርእቶ ተዋሂቡሉ እዩ። ካልኣይ ሕጂ እንታይ ከም ዝሪኦ ዝፀናሕኩ፣ ዋላ ኣብዛ ኣኼባ እውን እቲ ሓሳብኩም ሲ inclusive የለን፣ exclude ዝገበርኩሞ ኣሎ፣ ካልእ ሓይልታት ዘይረኣኹሞ ኣሎ እዩ። ንኣብነት እዚ ናይ መንእሰያት ድዩ፣ ናይ ኣክል ድዩ፣ ናይ ደቂ ኣንስትዮ ድዩ ክመፀካ ፀንሐ። ተኸለይቲ ሓንቲ ነገር recommend ክገብረካ ደሊ፣ ናብቲ task force ክትወስዳ very vital ዝኾነት፣ ነቲ integration ናይዚ ክልተ thoughts ኢልኩሞ ዘለኹም ክትፍንጥሕዎ ትደልዩ ኣለኹም። ሓንፃር ኣብነት ክበካ እየ። ስሙር ዲሞክራሲያዊ ግንባር ውሰዶ፣ እዚ ብሪገደር ጀነራል ተኸስተ ሃይለ ዝምራሕ፣ ንሱ ኣቦ ወንበሩ እዩ ነቲ ውድብ፣ ምክትሉ ከዓ ተስፋንኪኤል ቀሺ ዝበሃል ተጋዳሊ ናይ ተጋድሎ ሓንቲ ኤርትራ ዝነበረ እዩ። ሕጂ እዚ no no ንሕናስ integrated ኮይና ንሰርሕ ኣለና እንዳበልኹም ከለዉ፣ no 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 no፣ ክልቲኹም different thoughts of school of thoughts ስለ ዝኾንኩም ንስኻ ናብ ህዝባዊ ግንባርካ ኺድ፣ ንስኻ ከዓ ናብ ጀብሃኻ ኺድ ትብልዎ ኣለኹም። No፣ ከምዚ ይሰርሕ ኢልካ ተሓስቦ? ን integrated ዝኾነ ሲ no no ትፈንጥሑ። ንሕና ክልተ school of thoughts ኢና ንሪኦኩም፣ እስኻ ኣብቲ ጉባኤ ናይ ጀብሃ ኺድ፣ እትኻ ከዓ ናብ ጉባኤ ናይ ህዝባዊ ግንባር ኪድ፣ ኣብኡ ጉባኤ ጌርኩም ደው ከብለካ እንደገና ደው ከብለካ፣ ደው ከብለካ። Nobody ስለዚ said that። ነዚ እዚኣ ሒዝካ ኣሎ ናትካ እያ። No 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 ብርሃነ ናትካ እዛ No እብለካ ኣለኹ፣ ብርሃነ ከምኡ ዲኹም ትሪኡ? እንታይ ይሓተካ ይብለካ ኣሎ? ኣለኹ፣ ከምኡ ዲኹም No no ትሪኡ ሕቶ ዘለኹም? ኣይኮነን። Come on, we have lived enough። ብርሃኔ፣ ከም ሕቶ ምሲልካ ድላይካ ትብል ኣለኻ። It's not like that። ከምኡ ዝበለ ሰብ የሎን። እስኻ ኣብዚ ኺድ ኣብቲ ኺድ ዝብል የሎን። ነፍሲ ወከፍ ኣብቲ ዝጥዕሞ ይኺድ፣ ኣብ ዝጥዕሞ ይኺድ። Tell me ዘሎ ክልተ thoughts of የለን። thoughts ከምኡ እዮም ትብል ዝተባህለ ኣለኻ። የለን። ጌጋ ኣለኻ ጥራሕ ክብለካ፣ ካብኡ ዝያዳ ክኸይድ ኣይክእልን። እዚ ትብሎ ክልቲኦ ዘለካ ጌጋ እዩ። ከምኡ ዝሓሰበ ሰብ የለን፣ ፈፂሙ ከምኡ ዝሓሰበ ሰብ የለን። In fact እቲ ክልተ ውድባት ሲ already bleed ይገብር ይብል ነይረ። Bleed ይገብር ማለት ካብቲ ናብቲ ዝኸደ፣ ካብቲ ናብቲ ዝኸደ ኣሎ። ፅቡቅ። ብዙሕ ገሊፀያ፣ more than enough ገሊፀያ። እዚ እቲ ሳይክ ዘሎ፣ እዚ እቲ historical ኣመፃፅኣ እዩ። For lack of better words, for lack of better terms፣ 10 ግዜ ገሊፃ እዚኣ። ኣኒ እስኻ ብርሃነ ካብ ሰብካ ንላዕሊ ክትርዳእ ትኽእል ኢኻ። ግን demarcation ትገብር ኣለኻ፣ school of thoughts ክልተ ኣሎ ትብል ኣለኻ፣ ክልተ thoughts of ክልተ school of thoughts ኣሎ ሕጂ ትብለኒ ክርክር ኣለኻ። ኣይኮነን። ኣነ ንክርክር ኣይመፃእኩም፣ ክምልስ እየ Thank መፅአ። you. ግን እቲ ዝበልካዮ ጌጋ ድሓን ምዃኑ ከም recommendation ናብታ task force ውሰደለይ፣ እዚ ዲ ተሓሳስባ ኢልካ። ድሓን ምስ Thank you. መፅአት በዓላት Thank you. ናይ Thank you. መልእኽታ ገለ ክትገብር ስለ ዝኾነ direct ክትረኽባ ትኽእል ኢኻ። Okay جوهرة، جوهرة محمد. ኣኪለ መስለኒ آخر, ኣነ። آخر واحدة خلاص، جوهرة محمد الله، آخر واحدة جوهرة. ሰላም፣ ከመይ ኣምሲኹም? ናተይ vanguard፣ ናተይ መሪሕ ሳልሕ ቃዲ፣ የቐኒየለይ፣ የቐኒየልና። ቀዳማይ ነገር ነዞም ዕድሜና ሙሉእ ኣብ ቃልሲ ዘሕለፍናዮ ደቂ ከምቲኦም መንእሰያት ዝበሃሉ ዘለው፣ ንሕና እውን መንእሰያት ደቂ 15 16 ተቃሊስና ኢና። ተመክሮና ድማ ቀፃሊ እዩ ክሰርሕ እዩ ከምቲ ክበሃል ዝፀንሐ ማለት እዩ። ግን ኣነ ሓንቲ ሳልሕ ክብላ ዝደሊ ኣብዚኣ እንታይ ኣላ መስልካ፣ እኩል ግዜ ሒዝካ ዘይምምፃእካ ብደቂቁ እውን ክትምልሶ ኣይከኣልካን። ግን ሕጂ እውን እንተኾነ ነቲ ተሪፉ ዘሎ ሓይልታት፣ ነቲ ተሪፉ ዘሎ ብመንእሰይ ዝግለፅ፣ መንእሰይ እኳ ኣይኮነን ከምቲ ዝበልካዮ እዩ፣ ኣነ ኣባል ይኣክል እየ፣ ባዕለይ ኣባል ውድብ እየ፣ ኣባል ባይቶ እየ፣ ኣባል ይኣክል እየ። ስለዚ ንሕና እውን ኣለና ኣብቲ ዝተፈላለየ ቃልሲ። ስለዚ ነዚ እውን ክትጥምትዎ ኣለኩም ከም ለበዋዕያ። ትጥምትዎ ዲኹም ትስ ዋላ ኣብተን ውድባት ተባሂሉ ተሓፂሩ ዝተርፍ ጉዳይ እዩ ክብል ዝደሊ ማ። የቀኒየለይ ሰላሓወይ፣ ኣጆኹም ንዕወት ኢና። شكرا شكرا جوهرة، تفضل صالح. Well ለብዋ ኢላ ጀሃረ ፅቡቅ ኣላ። እቲ I don't know እቲ ዝበለቶ እንታይ እዩ እኩል ግዜ ኢላ። እዛ ናይ ግዜ እዚኣ I don't know ከመይ ጌርኩም ከም ትርእይዋ ዘለኹም ኣይፈልጥን እየ። ግን ካብ 3 ሰዓት ንላዕሊ እንታይ ግዜ እሞ ክወሃብ? 3 ሰዓት ጌርና ኣለና ሕጂ። ካብ 3 ሰዓት ንላዕሊ مش معقول يا جماعة الخير، فكروا في الأمر። يعني 3 ሰዓት it's just ربع መዓልቲ ማለት እዩ። It's just too much። ሕጂ 3 ስለዚ ሰዓት ከዓ ሓፂሩ ድገመና ድገመና እሞ ክንፀግብ No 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 no። ምስ معقول ዳሕራይ ከዓ እንታይ መስለክ እዚኣ ጥራሕ ኣይኮነትን ካልእ ስራሓት ከ ኣለኒ ናብራ ኣለኒ ክምሳሕ ደሊ ክድረር ደሊ ደገ ክወፅእ ደሊ ቆፀራ ኣለኒ ብዙሕ። استاذ صالح افتح المايك، بالغلط انا سكرت عليه. عطي والله sorry. يا افتح المايك استاذ صالح. استاذ استاذ صالح صالح افتح المايك. افتح المايك. عطي الله مايك. oh sorry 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 sorry. ድሓን እንታይ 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 ክብል ደልየ ጀዋህራ 3 ሰዓት 3 ሰዓት ከዓ ሓፂሩ ትብለኒ ኣላ። ኣብዚ ኣነ ኮፍ ኢሎም ምሳኹም ክሓድርስ ደስ ምበለኒ ነይሩ፣ ላኪን ካብ 3 ሰዓት ንንየው يا جماعة الخير ወላ ጓይላ ናይ መርዓ ከማ 3 ሰዓት ክውዳእ ገዛኹም ክድበሃል። ከቢድ ሕጅስ ኣርእስቲ ስለ ዝኾነ ሲ ከቢድ እወ ኣርእስቲ በስ እዩ ሞ ከቢድ ስለ ዝኾነ እሞ ቀሊል 3 ቀሊል ሰዓት ካብ ቀሊል ስለ 3 ሰዓት ዘይኮነ ንላዕሊ ሲ ግን no no ደጊምና ካልእ ሓፃር። መዓልቲ እውን ክንዛረበሉ ኣለና ማለት እዩ። ካልእ ኣይኮነ ኣነ እኳ ድሓነ ይውከል እየ፣ ወላ ሓንቲ ኣይኮነን ንዓይ፣ ግን ነቲ ካልእ እውን ከም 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 ግቡእ ምእንቲ ክንዲዚ ዝኣክል ኣርእስቲ እንድሕር ኮይኑ ደጊምና እውን ክንዛረበሉ ዘይንኽእል እወ ምክንያት እሞ ዘሎ ካልእ ከኣል ከሎ ይመስለኒ። ዝዛረብ ጀውሃራ ኣነ ጥራሕ ኣይኮንኩም፣ ብዙሓት ኣለዉ ዝዛረቡ፣ ብዙሓት ይዓፅዎ ኣለዉ፣ ብዙሓት ይሽፍንዎ ኣለዉ። ኣነ ብዝከኣለኒ ጥራሕ መዓት ተዛሪበ ኣለኹ ብዛዕባ እዚ ጉዳይ እዚ። ሕጅስ ክደጋገም ይኽእል እዩ፣ መቐረቱ ይስእን፣ ዳሕራይ ከዓ ካልእ ታሽታት ክኣትዎ ስለ ዝኽእል ካብ 3 ሰዓት ንላዕሊ ዝያዳ ክውስኾ ዝኽእል ነገር የለን። እዋ በስ ኣነ ሕቶ ነይራትኒ መለስካያ። جوهرة ሳልሐዊ እታ ሕቶ። السلام عليكم يا جماعة. እታ ሕቶ عليكم ናተይ السلام استاذ እንታይ እያ ابراهيم ነይራ قدم መስለካ? الأستاذ صالح تفضلي. جوهر. ሕቶይ ኣይመለስካያን። ትፈደሊ እንታይ ሕቶ? እቲ ተሪፉ ዘሎ ሓይሊ ወይ ከዓ እቲ ተሪፉ ዘሎ ዝበሃል ደሎ ሲ ናይ ብድሕሪ ሕጂ እውን ናይ ምድላዩ መደብ ኣለኩም ድዩ ወላ በሰን ውድባት ባይቶ ኢልካስ ክውዳእ እዩ እቲ ነገር እየ ኣነ እዚኣ ሕቶ እያ። استاذ ابراهيم قدم. መንግስቲ እኮ ብንታሽሙ أيوة أنا بس عاوز أقول للأستاذ صالح جوهر أولا تحية لنضالاتك اللي بالذات في نقاريت اللي قاعد تعملها، لأنه دي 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 ذات مدرسة لوحدها للشباب اللي أو اللي ما عاشوا الثورة الإريترية بكل التفاصيل. بس أنا اللي عاوز أقول هو أخ صالح أنت من الأول قلت بس ساعة، عشان كده الناس دلوقتي مركزة على المسألة بتاع الزمن. أنت لو بس واصلت ال3 ساعات بدون ما تقول حاجة هم ذاتهم كانوا حيقولوا لك يا أخي شكرا بارك الله فيك، لكن أنت حددت الناس ماسكة في النقطة ديك يعني. فأرجو ايوه بس أرجو شكرا. اللي بعد كده أنت لما تجي يا مع الإدارة تقول والله الأستاذ صالح وقته هو ساعة عشان الناس ذاتها تكون عارفة، يا كمان الناس متعودة تجي هنا وتواصل إلى ما شاء الله يعني. وشكرا أستاذ صالح. شكرا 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 شكرا. اخي ابراهيم ابو حيوت. والله تصدقوا يا جماعه الخير انا قاعد اشوف الساعه لانه ساعه 3 يعني ساعه 1 من عندنا عند موعد دكتور عشان تكونوا عارفين يعني، وكنت عاوز اتخلص بسرعه عشان حاسه ما بعرف حلحق ما حلحق ما بعرف يعني. ف يعني في ظروف كمان الواحد لما يستعجل في حاجات بعد الاحيان في ظروف يعني، واكثر من 3 ساعات ما اعتقدت انه حتاخذ اكثر من 3 ساعات، فهذا كان السبب يعني. بس على العموم اهو قضينا 3 ساعات يعني مش مشكله على احبه. بارك الله أمين. فيكم. شكرا شكرا استاذ صالح جوهر يا أمين. يا صحيبي. እኹል እዩ እቲ ሳልሕ ዝተዛረቦ 3 ሰዓት ኣዝዩ ብዙሕ እዩ ብዙሕ እዩ። ስለዚ የቀኒልና ክንፈልጥ ኣለና ሓደ ሓደ ግዜ። يا نبقى يا أنا ونحجك أقاريت كان نمبر يغني لنا فعلا إتا ساعات لازم برسي 5 ساعات وسيخلا እቲ ልሙድ ናይ 3 ሰዓት ግዜ እውን ሂቡና እዩ ማለት እዩ። ናይ ብሓቂ ብልብና መስጊነካ ሓው ሳልሕ ጀውሃር። امينو ዝኾነ ዕድል ረኪብና እውን ኣብ ዝመፅእ ግዜ ان ክትወሰና شاء እሞ الله ان شاء ገለ الله ሓድሽ ሓበሬታታት ክትስንቀና እውን ተስፋ امينو ንገብር ማለት እዩ። ايوه بكل سرور قبل بكل الختام سرور. اتمنى كلمه اخيره استاذ صالح، كلمه على الاقل يطمن فيها الناس المتخوفين من موضوع حكومه في المنفى، تطمين للناس الخايفه والمشككه في المشروع ده. لأنه في ناس ايوه معترضه، في ناس لا، مختلفه، نقطة في ناس جيدة خايفه، نقطة جيدة في ناس نقطة مشككه. جيدة مم. نقطة جيدة نقطة جيدة. شوف يا جماعة الخير، الواحد يعني أهم شيء هو انه هل الموضوع ده معقول غير معقول؟ ده اي واحد يفكر فيه. لو مقتنع انه الفكرة جيدة، دي نقطة واحدة، فتحلت المشكلة هذه. الشكوك هي ايش؟ بعد الشكوك اللي جاني ايش؟ مين الحكومة اللي قايمة وراها؟ يعني الواحد ما عنده غير كلمته يعني. تمام؟ نحن تعودنا على الحاجات هذه، فما نكون كمان اسيرين البارانويا والشكوك الغير لازمه. انا قاعد اقول، وده طبعا انا يعني لما اقول انا شهادة، الناس اللي بيعرفوني على 20 30 سنة، لو حصل انه حجبت منكم معلومة او كذا، يعني على التاريخ الواحد يعتمد على كلمتي. لو كلمتي مسموعه، الكلام ده ما موجود منه لا من بعيد ولا من قريب. وانا عندي سجل، لو اشوف فيها حاجات زي دي يد ما احط فيها، مش يد ما احط فيها، اول من يهاجم اكون انا. دي من ناحية. فدي اصله الشكوك دي عجزتنا، خلتنا يعني اسيرين، paralysis، يعني كثرة التخوف الواحد ما قادر يعمل اي حاجه. فيا ريت لو نحن من الهواجس دي والشكوك لو نتخلص منها يكون افضل. بس الواحد يعمل صمام امان، يعني لو حصل كذا ده ال ال يعني ردة فعل اللي حاخدها، يعني كون جاهز. لكن ما يكون اي حاجة لا دي فيها كذا ما تعمل، ودي ما فيها كذا، فما حيكون في شيء. لو نحن ما لو, لو, لو ما تخلينا من العادة دي ما حنقدر نخطو ولا خطوة واحده، لان اي واحد في شكلك ده يا اخي انت عامل سماس، ده مش انت. اقدر اقول لك كده، يعني ممكن العملية توصل الى درجه نوع من ال ما ادري، ما اقدر اسميها مرض، لكن نحن كاريتريين عندنا المرض ده، يعني لازم نعترف فيه. عندنا المرض بتاع الشكوك غير لازم واكر، يعني فايت حده. دي اللي اقدر اطمنهم عليها. ثالثه، يا جماعة عندنا خطر، الوطن بيواجه خطر. الوضع اللي نحن فيه مش وضع عادي، وضع غير عادي، ونحن زي ما انتم شايفين متشتتين، لا عندنا كلمة واحدة ولا عندنا شيء بيجمعنا، مقسومين، ووضعنا مش جيد يعني. فالمبادرة دي ممكن حتحفظ لنا ماء الوجه وتخلينا جاهزين حتى نواجه أي طارئ قد يطرأ. فرجاء خلينا نفكر بإيجابية، واللي ما عنده شيء إيجابي يتحفز بالشيء السلبي، لأن الشيء السلبي ما له أي نتيجة. فالسلبيات الواحد يحتفظ بالسلبيات. عندك شيء إيجابي كلها طلع، لكن ما عندك شيء إيجابي بلاش يعني. فدي دي دي التوصية الأخيرة. وتفائلوا، ايش؟ تفائلوا بالخير تجدونه. طيب ترجم الكلمة بالتقرينيا لو سمحت. አይ እንታይ እዚ መጨረሻስ እንታይ ክትብል ደሊ፣ እዚ ጥርጥራታት ኩሉ ግዜ ብጥርጥራ እንዲና ሙሉእ ሂወትና። እዚ ብሕልፊ እዚ ናይ ፖለቲካዊ ኣሰራርሓና ኩሉ ግዜ ብጥርጥራ ዝተመርኮሰ እዩ። ካብ ብዙሕ ነገራት ሪፉና እዩ። ዘየድሊ ባእሲ፣ ዘየድሊ ምፍልላይ እውን ፈጢሩልና እዩ። ስለዚ እዛ ሕማም እዚኣ ባዕልና እንተዘይተፈወስና ካልእ ክፍውሰና ዝኽእል ሰብ የሎን። ምጥንቃቅ ፅቡቅ እዩ፣ ግን እቲ ምጥንቃቅ ክሳብ ኣብ ሸለል ዘምፃልካ እንድሕር ኮይኑ፣ paralysis ዝገብረልካ እንተኮይኑ ከዓኒ ኣንፃር ጥቕምካ ኢካ ትኸይድ ዘለካ። ሕጂስ እንታይ በልኩ፣ ቁሩብ እዚ ናይ ብዙሕ ጠርጠራታት ካብኡ ቁሩብ እንተጉደልና ይሓይሽ። ካልኣይ ከዓኒ ኣነ ብነፍሰይ እንደ ዝዛረብ ዘለኹ፣ ኣነ ዝዛረብ ዘለኹ ሕጂ ካልእ መፅእ ተዛረበ የለን። ንዓይ ከዓ ዝብለኩም እንድሕሪ ቅድሚ ሕጂ ከምኡ ምጥፍፋእ ትፈልጡለይ እንተኾንኩም ኣይትእመኑኒ። እንተደኣ ከምኡ ዘይትፈልጡለይ ኮንኩም based on my record ብኡ ጌርኩም ምዘንዎ። እቲ ዝብሎ ዘለኹ ዘረባስ ካብ ልበይ ድዩ ወይስ ከታለኩም እየ ከምዚ ዝብል ዘለኹስ፣ እዚ ባዕልኩም ትመዝንዎ ነገር ስለ ዝኾነ ብዙሕ ኣይካትዕን እዩ። እቲ ሳልሳይ ነገርን ናይ መወዳእታን ከዓኒ ሓደጋ ኣሎ። ሃገርና ከምዚ ሎሚ ትርእዮ ዘላ ሓደጋ ሪኣ ኣይትፈልጥን እያ። ብጣዕሚ ኣብ ሕማቅ ኩነታት ኢና ዘለና። ስለዚ ኣብ ሓደ ከጣዕሰና ዝኽእል ደረጃ ከይበፃሕና ብሽምና ዝዛረብ at least ኣፈኛ ዝኾነልና ሓደ ኣካል ክህልወናስ ናይ ግድነት ኮይኑ ስለ ዝስምዓና ብኡ ኢና ንጎይ ዘለና ነዚ ነገር እዚ። ስለዚስ በጃኹም ኣፀቢቕኩም ጠምትዎ፣ እዚ ነገር እዚ ቀሊል ኣይኮነን። هذا هو. okay. شكرا شكرا استاذ صالح جوهر የቐንየልና ናይ ብሓቂ ፅቡቅ ምሸት ኣምሲና ብዙሕ ክንመሃር እውን ክኢልና ማለት እዩ። ብልቢ ከዓ ነመስግነካ። Thank you very much. ንኩልኩም ነቶም ሎሚ ምሸት ኣብዚ ምሳና ዘምስኹም እውን ብልቢ ነመስግነኩም። ከምቲ ልሙድ እቲ ናይ ደርደሻ ናይ እንካን ሃባን ርእቶታት ምምያጥ ዕድል ከዓኒ ክቅፅል እዩ። ንኡስታዝ ሳልሕ ጀውሃር ከዓኒ شكرا جزيلا لك. بارك الله ونشكرك. فيك. تسلم. يا جماعة آسف لو حدا انت تጋግየ እንተ ኢለ ኣስፍ። እዞም ምሳና ዘውዓልኩም ቅሬታ ግበሩለይ። ካብቲ ዘረባ ዝወፅእ እምበር ካብ ربنا ልቢ يديك ይኮነን። الصحة والعافية حبيبي. ስለዚ جزاك الشر. شكرا شكرا، بارك الله فيكم، مع السلامة. شكرا استاذ، شكرا لك. مع السلامة. شكرا والله. ابو صلاح. صلاح احمد، تفضل. كيفك؟ طبعا خارج ال record بعد كده، مش كده ولا؟ في خارج خارج عادي ال record خلاص. عشان ما يعني ادبيا عشان ما تكون مع ال لا لا، خارج مع ال record. مع